ܫܠܡܐ ܥܠܝܟܘ ܘܒܪܝܟ ܪܡܫܐ ܡܦܪ̈ܓܢܐ ܡܝܩܪ̈ܐ، ܚܙܘܝ ܪܚܝܡܐ، ܒܫܝܢܐ ܘܒܫܠܡܐ ܟܡܝܢܢ ܟܠ ܬܚܪܙܬܐ ܕܫܘܐܠ̈ܐ ܐܘܠܨܝ̈ܐ. ܫܘܐܠ̈ܐ ܥܠ ܐܝ ܦܘܠܝܛܝܩܝ، ܫܘܐܠ̈ܐ ܥܠ ܐܝ ܣܝܣܐ، ܡܢ ܟܘܐ ܒܡܠܟܘܬܐ ܕܣܘܝܕ. ܡܩܡ ܡܘܥܕܐ ܒ3 ܝܪ̈ܚܐ ܪܟܝ ܗܘܐ ܐܝ ܫܘܠܛܢܘܬܐ ܕܣܘܝܕ، ܥܡ ܐܘ ܓܒܐ ܕܣܝܡܠܝܐ، ܒܣ ܥܡ ܚܒܠ ܐܬܡܠ ܒܘ ܦܣܩܢܐ ܕܡܕܠܐ ܥܠ ܐܝ ܫܘܠܛܢܘܬܐ ܕܣܘܝܕ، ܐܝ ܚܟܘܡܐ ܘܐܝ ܫܘܠܛܢܘܬܐ ܕܣܘܝܕ ܢܦܝܠܐ. ܠܐ ܡܕܠܐ ܙܘܓܘܬܐ ܒܐܝ ܫܘܠܛܢܘܬܐ ܒܘ ܦܪܠܡܢܬܐ ܕܣܘܝܕ، ܥܠ ܕܡܩܕܡ ܠܗ ܐܝ ܒܘܕܓܐ ܕܝܕܗ ܕܘ ܡܡܘܢܐ، ܐܝ ܐܝܟܢܝܘܬܐ ܕܘ ܡܡܘܢܐ ܠܐܝ ܫܢܬܐ ܕܩܘܕܡܐ. ܥܠ ܕܠܐ ܡܕܠܐ ܣܬܐ ܐܝ ܙܘܓܘܬܐ ܕܝܕܗ ܕܓܠܙܡ، ܓܒܝܪܐ ܐܝ ܚܟܘܡܐ، ܐܝ ܫܘܠܛܢܘܬܐ ܕܣܘܝܕ، ܐܘ ܪܫ ܘܙܝܪܐ ܣܬܝܦܢ ܠܘܒܝܢ، ܕܒܐ ܐܝ استعفاء ܘܕܐܝ ܚܟܘܡܐ ܟܠܗ ܝܬܘ. ܡܢ ܓܕ ܗܘܐ ܪܡܚܠ، ܡܢ ܓܕ ܗܘܐ ܒܥܬܝܕܘܬܐ، ܐܫ ܫܘܐܠܢ̈ܐ ܕܝ ܦܘܠܝܛܝܩܝܢ̈ܐ ܐܕܝܘܡܐ ܓܕ ܕܪܫܝܢܢ ܒܬܚܪܙܬܝܕܢ. ܠܐܝ ܬܚܪܙܬܬܐ ܗܘܐ ܠܢ ܣܬܐ ܙܡܝܢܘܬܐ ܐܚܢܢ ܟܕ ܡܕܝܐ ܣܘܪܝܝܬܐ، ܠܘ ܡܝܩܪܐ ܕܐܒܪܗܝܡ ܐܒܪܗܡ ܒܝܠܢ ܘܥܡܢܘܐܝܠ ܐܘܙ ܡܘ ܓܒܐ ܕܣܝܡܠܝܐ، ܒܣ ܥܡ ܚܒܠ ܡܐ ܣܒܒ̈ܐ ܡܫܚܠܦ̈ܐ ܠܐܬܢ ܘܠܐ ܚܕܝܪܝ ܒܬܚܪܙܬܬܐ. ܐܝ ܙܡܝܢܘܬܐ ܒܥܝܢܝ ܙܒܢܐ ܣܬܐ ܐܙܠܐ ܠܘ ܬܚܠܘܦܐ ܣܘܪܝܝܐ ܐܘ ܡܝܩܪܐ ܕܪܘܒܪܬ ܚܠܦ، ܕܟܬܝܐ ܒܘ ܓܒܐ ܝܡܝܢܝܐ ܕܡܫܝܚܝܐ ܕܝܡܘܩܪܛܝܐ، ܘܐܝ ܙܡܝܢܘܬܐ ܐܙܠܐ ܣܬܐ ܠܘ ܣܢܝܓܪܐ ܣܘܪܝܝܐ ܐܘ ܡܝܩܪܐ ܕܟܘܣܛܢܛܝܢ ܫܒܘ. ܒܫܝܢܐ ܘܒܫܠܡܐ ܟܘܡܢܐ ܠܘ ܟܘܣܛܢܛܝܢ، ܒܫܝܢܐ ܘܒܫܠܡܐ ܟܘܡܢܐ ܠܘ ܬܚܠܘܦܝܕܢ ܐܘ ܣܘܪܝܝܐ ܡܝܩܪܐ ܪܘܒܪܬ ܚܠܦ. ܡܫܪܝܢܐ ܥܡܘܟ ܡܝܩܪܐ ܪܘܒܪܬ، ܗܬ ܒܘ ܦܪܠܡܢܬܐ ܗܬ، ܗܬ ܒܐܝ ܫܘܠܛܢܘܬܐ ܗܬ، ܗܬ ܬܚܠܘܦܐ ܣܘܪܝܝܐ ܗܬ، ܟܘ ܚܘܙܬ ܟܠ ܡܕܐ ܘܟܠ ܕܘܣܐ ܘܟܠ ܩܛܢܬܐ ܡܢ ܟܘܐ ܒܓܘܐ ܕܝ ܫܘܠܛܢܘܬܐ ܕܘ ܦܪܠܡܢܬܐ، ܡܢ ܗܘܝ ܒܝܘܡܢ̈ܝ ܐܚܪ̈ܝܐ؟ ܡܢ ܗܘܝ، ܬܘܕܝ ܣܠܝܡܢ، ܫܠܡܐ ܠܡ ܦܪ̈ܓܢܐ ܣܘܪ̈ܝܝܐ ܣܬ، ܐܘ ܡܕܐ ܕܗܘܝ ܚܕ ܡܠܘܟ، ܐܕܝܘܡ ܐܝܢܐ ܩܕ ܦܝܬܝ ܐܓܘ ܒܝܪܚܐ ܕ9، 19 ܒܝܪܚܐ ܕ9. ܟܝܒܢ ܕܡܝܢܐ ܝܥܢܝ ܐܘ ܗܢܐ ܐܝ ܚܟܘܡܐ ܕܐܬܝܐ ܠܐܝ ܐܕܪܐ ܠܬܠܗ ܣܓܝܘܬܐ ܒܓܘ ܕܘ ܦܪܠܡܢܬܐ، ܝܥܢܝ ܠܬܠܗ ܩܝܘܡܐ ܒܐܝ ܣܓܝܘܬܐ. ܡܘ ܣܒܒܢܐ، ܡܘ ܝܘܡܐ ܕܪܟܝ ܗܘܐ ܐܝ ܚܟܘܡܐ ܠܟܘ ܕܡܬ، ܬܡ، ܠܟܘ ܪܟܘܬܐ، ܠܟܘ ܪܟܘܬܐ ܠܗ. ܗܢܘ ܚܡܐ ܣܒܒ̈ܐ ܝܥܢܝ، ܠܝܢܘ ܗܢܐ، ܐܕܝܘܡܐ ܐܝ ܚܟܘܡܐ ܫܬܐܣܬܐ ܝܘ ܒ138 ܡܐ ܦܪܣܢܬܐ ܕܩܝܘܡܐ ܕܓܘ ܕܘ ܦܪܠܡܢܬܐ، ܘܟܝܬ ܥܡܬܐ ܣܬܐ ܟܡܣܢܘܕܝ ܡܘ ܓܒܐ ܕܣܝܡܠܝܐ، ܝܥܢܝ ܟܒܢܐ ܣܬܘܕ ܒܣ ܗܢܐ ܠܬܢܐ ܒܐܝ ܚܟܘܡܐ، ܝܥܢܝ ܐܝ ܚܟܘܡܐ ܪܟܘܬܐ ܝܘ ܡܘ ܓܒܐ ܕܣܘܨܝܠ ܕܝܡܘܩܪܛ، ܘܕܡܝܢܐ ܕܝܪܘܩܐ ܕܟܡܢܐ ܠܗ Miljöpartiet. ܐܢܐ ܩܐ ܐܝ ܚܟܘܡܐ ܥܒܕܘ ܡܩܕܡ ܠܗ ܫܒܬܝ ܝܘܡܐ ܕܐܪܒܥܐ ܐܝ ܒܘܕܓܐ ܟܡܢܐ ܠܗ ܕܝ ܫܢܬܐ ܕܠܩܕܡ. ܠܐ ܡܕܠܗ ܣܓܝܘܬܐ ܒܘ ܦܪܠܡܢܬܐ. ܐܝܢܐ ܩܐ ܐܝ ܒܘܕܓܐ ܕܝ ܚܟܘܡܐ ܕܠܐ ܡܣܟܘ ܣܓܝܘܬܐ ܒܡܥܢܐ ܕܐ، ܐܝ ܦܝܫܝ ܒܐܝ ܚܟܘܡܐ، ܥܒܕܘ ܗܢܐ ܕܟܚܟܡܝ، ܒܣ ܟܚܟܡܝ ܒܐܝ ܒܘܕܓܐ ܬܪܘܝܐ ܕܝܕܢ. ܝܥܢܝ، ܕܪܚܡܐ ܣܝܣܬܡܐ ܟܝܒܝ ܕܒܝܢܘ ܚܙܝܬܘ، ܐܘ ܝܘܡܐ ܕܬܝܡܝ ܐܓܘ ܒܘܝܐ. ܟܬܠܢ ܐܚܢܢ ܐܪܟܐ ܣܝܣܬܡ ܒܣܘܝܕ parlamentarisk styrsystem ܟܡܝܢܐ ܠܗ، ܐܘ ܦܪܠܡܢܬܐ ܕܡܝܢܐ ܟܡܢܩܐ ܡܘ ܥܡܐ، ܘܒܬܪ ܟܐ ܐܘ ܦܪܠܡܢܬܐ ܟܡܢܩܐ ܪܫ ܘܙܝܪ̈ܐ، ܘܒܬܪ ܐܘ ܪܫܐ ܕܘܙܝܪ̈ܐ ܟܡܢܬܐ، ܟܡܩܕܡ ܣܬܐ ܠܘ ܦܪܠܡܢܬܐ ܕܡܝܢܐ ܡܢܝ ܕܓܕܘ ܘܙܝܪ̈ܐ. ܠܘ ܬܩܡܢܐ ܕܝܕܗ ܕܓܚܟܡܝ ܥܡ ܚܕܘܕܐ ܕܡܝܢܐ، ܟܬܠܢ 24 ܘܙܝܪ̈ܐ ܕܡܝܢܐ. ܐܝܢܐ ܩܕ ܣܝܡ ܪܫܐ، ܐܚܢܢ ܡܩܡ ܐܓܘ ܒܘܝܐ ܐܘ ܓܒܝܕܢ ܟܡܝܢܐ ܠܗ ܕܘ Allians. ܡܠܢ ܠܝ ܚܣܪܐ ܕܣܝܡܠܝܐ، ܡܠܢ ܐܘ ܗܢܐ ܟܡܝܢܐ ܠܗ ܐܘ block، ܐܘ Allians ܕܓܕܘܐ ܪܒܐ ܒܬܪ ܡܐܓܘ ܒܘܝܐ، ܝܥܢܝ ܕܓܡܘܕܝ ܣܓܝܘܬܐ ܕܩܘܠܐ، ܡܝܬ ܗܘܐ ܠܗ ܐܡܟܢܐ ܣܝܡ ܚܟܘܡܐ. ܡܝܬ ܗܘܐ ܠܗ ܐܡܟܢܐ ܕܘܐ ܪܫܐ ܕܝ ܕܘܠܐ. ܐܢܘ ܐܚܢܢ ܐܘ ܣܘܙ ܘܥܕܢܐ ܕܝܕܢ ܟܠܝܢܐ ܠܗ. ܒܣ ܡܩܡ ܐܓܘ ܒܘܝܐ ܣܬܐ ܡܠܢ ܠܘ ܥܡܐ ܕܣܘܝܕ، ܘܠܐܢܝ ܕܟܬܢܐ ܒܐܝ ܣܩܒܠܝܘܬܐ ܒܐܝ ܘܩܬܐ ܗܘ، ܡܢ ܕܘ ܦܣܘܚܘܢ ܘܝܐ. ܡܪܠܢ ܣܬܐ ܝܥܢܝ، ܐܝܢܐ ܩܕ ܕܘܬܐ ܕܬܝܢܐ ܠܝ ܚܟܘܡܐ ܕܡܝܢܐ ܠܘ ܘܩܬ ܕܓܕܘܬܐ ܐܘ ܦܪܠܡܢܬܐ ܕܓܥܒܪ ܒܐܝ فعالية، ܐܚܢܢ ܐܩܘܠܝܕܢ ܓܕ ܒܝܢܢ ܠܝ ܒܘܕܓܐ ܕܝܕܢ، ܠܝܢܘ ܐܝ ܒܘܕܓܐ ܕܝܕܢ ܣܬܐ ܡܚܬܘ ܝܘ ܥܠܘ ܡܢܝܦܣܬܘ، ܐܚܢܢ ܢܦܩܝܢܐ ܒܝܢܘ ܥܡܐ ܕܛܠܒܢ ܩܘܠܐ ܝܥܢܝ ܡܘ ܥܡܐ. ܟܘ ܩܨܕܬ ܬܘ ܫܘܕܐ ܕܗܘܟܘ ܒܐܓܘ ܒܘܝܐ، ܕܛܠܒܟܘ ܡܘ ܥܡܐ ܐܩܘܠܐ، ܓܠܙܡ ܗܘ ܡܗܠܟܝܬܘ ܥܠܗ. ܗܘܟܐ ܝܘ، ܗܘܟܐ ܝܘ، حتى ܣܬܐ ܡܠܢ ܝܥܢܝ، ܟܡܟܚܢ ܐܘ ܩܘܣܛܢܛܝܢ ܣܬܐ ܟܝܒܝ ܕܐܡܪ ܐܘ ܡܕܢܐ ܣܘܕܐ ܠܗ، ܝܥܢܝ ܡܩܡ ܐܓܘ ܒܘܝܐ ܡܠܢ، ܐܚܢܢ ܓܕ ܒܝܢܐ ܐܩܘܠܝܕܢ ܠܝ ܒܘܕܓܐ ܕܝܕܢ ܕܟܬܫܘ ܡܚܬܘ ܥܠܘ ܡܢܝܦܣܬ، ܥܠ ܐܝ ܫܬܐܣܬܐ ܕܘ ܡܢܝܦܣܬ. ܫܪܘܠܗ، ܗܘܟܐ ܢܦܩܐ ܒܛܝ ܒܣ ܫܪܘܠܗ. ܘܗܘ ܠܢ ܡܪܘܠܢ ܠܐܢܝ ܕܟܬܘܝ ܒܐܝ ܣܩܒܠܝܘܬܐ، ܡܠܢ ܟܒܝܢܐ ܗܬܘ ܣܬܐ ܕܒܝܬܘ ܣܘܙܬ ܒܥܕܬ ܒܘܫ ܟܠܢܘ، ܗܢܐ ܡܪܐ ܠܗ. ܐܚܢܢ ܩܡܝܬܘ ܓܡܬܡܝܢܐ ܐܓܘ ܒܘܝܐ، ܒܬܪ ܟܐ ܡܐܓܘ ܒܘܝܐ ܚܙܝܢܐ ܡܢ نتيجة ܓܕܘܐ ܐܒܙܪܐ ܒܬܪ ܓܒܘܕܢ. ܫܪܠܐ. ܗܢܘܣܐ ܗܬܐ ܬܪܦܠܬܐ ܗܘܐ، ܝܥܢܝ، ܠܐܢܘ ܐܝ ܚܟܘܡܐ ܕܡܩܡ ܕܡܢܐ ܐܘ ܓܒܐ ܕܣܘܨܝܠ ܕܝܡܘܩܪܛ ܡܩܡ ܥܘܕܘ، ܒܫܬܐ ܕ2010، ܐܝ ܪܝܫܘܬܐ ܡܘܢܐ ܣܠܝܢ ܗܘܐ، ܡܩܡ ܐܓܘܒܘܝ ܣܡܘܠܢ ܐܘܝܘܬܐ ܥܡ ܚܕܘܕܐ، ܐܚܢܐ ܘܗܢܐ، ܡܠܢ ܗܢܝ ܕܓܡܣܟܝ ܣܓܝܘܬܐ ܒܓܘ ܕܘ ܦܪܠܡܢܬܘ، ܒܚܕ ܒܠܘܟ، ܝܥܢܝ ܐܚܢܐ ܐܠܝܢܣ ܘܗܢܐ ܚܕ ܣܩܒܠܘܝܐ، ܗܢܝ ܓܡܝܬܗܘܠܗ ܐܡܟܢܘ ܕܚܟܡܝ. ܬܡܐ ܗܝܐ ܡܩܒܠܐ، ܡܩܡ ܐܓܘܒܘܝܐ، ܒܬܪ ܐܬܢ ܐܓܘܒܘܝܐ، ܐܚܢܐ ܡܕܠܢ ܙܕ ܡܢܝܗܝ ܘܡܪܠܗ ܣܬܐ ܗܬܘ ܣܘܡܘ ܚܟܘܡܐ. ܐܢܐ ܩܐ ܥܘܕܘ ܒܬܪ ܡܢܐ ܕܡܫܚܠܦܘ ܪܝܫܐ ܕܘ ܦܪܬܝ ܕܣܘܨܝܠ ܕܝܡܘܩܪܛ ܟܟܘ ܠܘܒܢ، ܣܬܝܦܢ ܠܘܒܢ، ܥܝܢܝ ܡܕܐ ܡܪܠܢ ܠܘܒܐ، ܡܠܢܘ ܝܥܢܝ ܠܟ ܣܡܢܘ ܚܕ ܐܘܝܘܬܐ، ܬܘܪܦܝܬܝ ܐܓܘܒܘܝܐ، ܒܬܪ ܟܐ ܚܙܢܐ ܒܙܪܐ ܡܫܟܠ ܓܬܝܡܝ. ܐܢܐ ܩܐ ܥܘܕܘ ܐܝ ܢܬܝܓܐ ܕܗܘܝ، ܐܘ ܦܪܬܝ ܕܣܩܒܠܘܝܐ ܕܟܝܡܪܐ ܠܗ ܣܘܪܝܐ ܕܝܡܘܩܪܛܢܐ، ܕܣܘܝܕܝܐ، ܕܬܚܡܘܢܘܝܐ، ܙܝܕܝ ܗܘܢ ܒ113. ܟܬܐ 49 ܩܝܘܡܐ ܒܘ ܦܪܠܡܢܬܘ. ܗܘܢ ܡܝܙܢ ܙܕ ܡܢ ܡܩܡ. ܫܪܠܐ. ܘܐܬ ܚܘܠܘ ܕܡܝܢܐ، ܐܝܢܐ ܩܕ ܡܢܩܠܢ ܪܝܫܐ ܕܝ ܕܘܠܐ، ܒܬܪ ܡܓܘܒܘܝܐ، ܐܝܢܐ ܩܐ ܐ ܣܘܨܝܠ ܕܝܡܘܩܪܛ ܡܩܕܡܫ ܡܢ ܕܘ ܦܪܬܝ ܕܠܘܒܢ، ܐܚܢܐ ܐ ܩܘܠܐ ܕܢ ܡܢܚܬܝܠܢ. ܠܘܠܢ ܕܓܢ ܗܘܝܕ ܡܚܝܨܠ. ܡܚܬܝܢܐ ܘ ܟܢܕܝܕܬ ܡܩܒܠ ܕܝܕܗ، ܟܝܒܢ ܘܣܟܝܢܐ ܘ ܐܝ ܪܝܫܘܬܐ ܕܝ ܕܘܠܐ ܣܬܐ. ܒܣ ܐܘ ܣܘܙ ܕܗܘܠܢ، ܡܠܢ، ܗܢܘ ܐܘ ܓܒܐ ܕܓܕܘܝܐ ܐܘ ܒܠܘܟ ܪܒܘ، ܗܘ ܟܚܩܠܗ ܕܗܘܐ ܪܝܫܐ ܕܝ ܕܘܠܐ. ܐܘ، ܡܘܚܣܐ ܠܐ ܡܪܫܚ ܢܘܫܐ. ܠܐ ܡܪܫܚ ܠܢ ܢܘܫܐ، ܬܪܝܘܠܢ ܚܕܐ ܣܘܙܐ ܕܒܥܕܐ ܕܗܘܠܢ، ܘܒܬܪ ܟܐ ܣܬܐ ܛܒܝܥܝ ܥܘܕܘ ܩܕܡ ܠܢ ܐܝ ܒܘܟܐ ܐܚܢܐ ܕܝܕܢ ܘܗܢܐ ܕܬܗ، ܕܬܗ ܠܐ ܡܚܝܨܠܐ. ܝܐ. ܘܥܠܘ ܚܣܬܐ ܢܦܝܠܘ ܕܡܝܢܐ ܐܝ ܚܟܘܡܐ. ܐܝ ܚܟܘܡܐ ܢܦܝܠܘ، ܟܐ ܒܓܕܡܬ ܟܠܝܬܐ ܝܘ. ܬܘܕܝ، ܬܘܕܝ. ܩܘܣܛܢܛܝܢ ܫܒܘ ܕܡܝܢܐ، ܣܢܝܓܪܘ ܗܬ، ܢܗܝܪܘ ܗܬ، ܩܪܐ ܠܘܟ ܒܝܬ ܨܘܒܐ، ܟܬܠܘܟ ܐܘ ܚܕ ܝܕܥܬܐ ܪܘܚܬܐ ܥܠ ܐܘ ܟܢܫܐ ܣܘܝܕܝܐ، ܥܠ ܐܝ ܦܘܠܝܛܝܩܝ، ܥܠ ܐܝ ܣܝܣܐ ܡܢ ܟܘܐ ܡܢ ܠܟܘܐ، ܗܬ ܕܪܒܐ ܟܘ ܚܘܙܬ ܐܘ ܡܕܐ ܕܐܕܝܘܡ ܟܘܐ ܒܫܘܠܛܢܘܬܐ ܕܣܘܝܕ. ܬܘܕܝ، ܗܘܐ ܒܣ ܒܩܡܝܬܐ ܡܩܡ ܚܕ ܡܫܪܐ ܕܡܫܓܠ ܥܠ ܐܘ ܡܕܐ. ܗܪܟܐ ܐܕܝܘܡ ܐܢܘ، ܚܕ ܡܝܢܐ ܣܘܪܝܝܐ ܫܪܝܐ ܡܓܒܐ. ܗܘ ܚܝܐ. ܐܢܘ ܕܡܝܢܐ ܐܝ ܚܝܪܬܐ ܕܐ ܥܠ ܐܘ ܟܢܫܐ ܐܝ ܕܪܒܐ ܟܠܙܡ ܝܬܪܟܘ، ܟܠܙܡ ܝܬܪܟܘ ܕܡܝܢܐ ܥܠ ܚܝܪܬܐ ܡܫܝܚܝܬܐ. ܕܡܝܢܐ ܗܪܟܐ ܘܐܢܐ ܠܘܣܝܕܝ، ܕܡܝܢܐ ܡܘ ܐܣܣܢܘ ܐܢܘ ܟܚܙܢܘ ܒܘ ܟܢܫܐ، ܐܝ ܕܪܒܐ ܟܒܥܢܘ ܟܢܫܐ ܕܗܘܐ. ܐܘܟܝ، ܥܒܕܢܘ ܚܕ ܣܢܝܓܪܐ، ܒܣ ܐܕܝܘܡ ܛܥܝܢܐ ܒܕܐܘ. ܗܘ ܚܝܐ. ܗܘܐ، ܡܪܘܠܝ ܠܘܟ ܣܠܝܡܐ ܢܩܕ ܡܫܓܠܝܢܐ، ܡܘܕܝ ܠܘܟ ܪܝܫܝ ܓܠܒܐ ܟܘܝܘܟ ܠܝ ܒܘܓܪܝܒ، ܒܣ ܟܘܕܥܬ ܡܕܚܪܢܘ ܙܕ ܟܡܟܘ ܪܝܫܝ ܡܢܝܘ، ܐܕܘܓܠܐ، ܡܢ طرف ܕܦܘܠܝܛܝܩܘܝܐ ܕܣܘܝܕܝܐ. لأنه ܐܕܝܘܡ ܐܚܢܐ ܟܡ ܬܚܩܒܝܢܐ ܥܠ ܐܘ ܦܘܠܝܛܝܩ ܕܟܘܐ ܒܘ ܣܘܝܕ، ܚܙܝܢܐ ܐܝܢܐ ܩܕ ܓܢܦܩܝ ܒܘ ܬܠܦܙܝܘܢ ܟܠܝܗܝ ܟܡܝ ܐ ܣܘܪܝ ܕܝܡܘܩܪܛ ܪܣܝܣܬ، ܢܐܨܝܣܬ ܘܦܫܝܣܬ. ܐܬ ܬܚܡܘܢܘܝܐ، ܐܝ. ܟܡܢܗ ܬܚܡܘܢܘܝܐ. ܒܣ طبعاً ܐܘ ܡܕܢܘ ܟܡܝܠܗ ܡܣܒܒ ܡܫܚܠܦܐ، ܒܣ ܐܝ أغلبية ܕܟܠܝܗܝ ܟܡܝܠܗ لأنه ܦܩܝܪܐ ܕܝܘܠܦܢܘܢܐ. ܠܟܘܕܥܝ ܐ ܣܘܪܝ ܕܝܡܘܩܪܛ ܕܡܝܢܐ ܐܘ ܦܪܬܝ ܦܪܘܓܪܡ ܕܬܗ، ܟܐ ܒܕ ܡܢܘܟ ܕܝܡܘܩܪܛܝܐ، ܚܕܐ ܣܘܨܝܠ ܕܝܡܘܩܪܛ ܐܕܝܘܡܐ، ܕܟܘܕܐ، et cetera. ܕܝܡܘܩܪܛܝܣ ܦܪܬܝ، ܒܣ ܐܝܙܐ ܟܝܬܘ ܓܒܘ ܒܘ ܣܘܝܕ، ܕܐܕܝܘܡܐ ܟܠܙܡ ܡܪܚܩ ܪܘܚܗ ܓܠܒܐ، ܒܕ ܡܚܬ ܕܡܝܢܐ ܣܘܓܬ ܒܩܬܠ ܢܘܫܐ ܚܪܢܘ ܐ ܣܘܨܝܠ ܕܝܡܘܩܪܛܢܐ. ܐ ܣܘܨܝܠ ܕܝܡܘܩܪܛ، ܒܠܟܐ ܓܠܒܐ ܢܩܘܨܐ ܡܢ ܦܪܓܘܢܐ ܠܟܘܕܥܝ ܡܕܢܘ، ܒܣ ܐܚܢܐ ܟܚܕ، ܝܐ، ܡܢܘܟ ܕܡܝܢܐ ܚܕ ܗܪܟܐ ܚܡܘ ܦܠܩܘ ܕܘ ܟܢܫܐ، ܐܝ. ܐܚܢܐ ܚܕ ܣܘܪܝܝܐ ܟܠܙܡ ܡܘܕܥܝܢܐ ܚܕܘܕܐ ܐܘ ܡܕܢܘ. ܐܘ ܣܘܨܝܠ ܕܝܡܘܩܪܛܝ ܗܘܐ ܡܫܬܣ ܥܠ ܐܘ ܢܐܨܝܙܡ، ܥܠ ܐܘ ܦܫܝܙܡ، ܘܥܠ ܐܘ ܪܣܝܙܡ. ܐܘ ܡܕܢܘ ܓܠܒܐ ܢܩܘܨܐ ܥܡܘ ܟܘܕܥܠܗ. ܟܘܕܥܝܢܐ ܐܘ ܣܘܨܝܠ ܕܝܡܘܩܪܛܝ. ܐܘ ܓܒܘ ܥܠ ܐܝ ܕܝܡܘܩܪܛܝܘܬܐ ܣܬܐ ܡܫܬܣܘ. ܐܕܝܘܡܐ. ܐܕܝܘܡܐ، ܒܣ ܕܡܝܢܐ ܐܝܢܐ ܩܕ ܡܫܪܐ ܠܢ ܒܚܪܝܬܐ ܕ1800، ܘܒܢ1900 ܗܘܠ 1060. ܕܡܝܢܐ ܐܘ ܪܝܫ ܘܙܝܪܐ ܕܘ ܣܘܝܕ، ܒܘ ܚܪܒ ܕܒܪܝܬܐ ܕܬܪܝ، ܬܐܓ ܐܠܢܕܪ، ܗܘܐ ܡܥܒܪ ܗܘܐ ܠܗ ܕܡܝܢܐ ܐܘ ܓܝܣܐ ܕܗܝܬܠܪ. ܠܐ ܡܕ ܕܡܝܢܐ ܟܙܝܥܐ ܗܘܐ ܗܝܬܠܪ ܓܕ ܐܬܐ ܗܘܓܡ ܥܠ ܐܘ ܣܘܝܕ، ܘܓܕ ܣܝܡ ܐܢܒܚܘ ܡܘ ܣܘܝܕ، ܠܐ، لأنه ܗܘܐ ܟܬܘܐ ܠܗ ܗܘ ܚܕ ܣܝܡܦܬܝܪ. ܐܘ ܡܕܢܘ ܢܩܘܨܐ ܟܘܕܥܝܢܐ ܠܗ. ܟܝܬܘ ܓܠܒܐ ܠܐ ܥܕܢ ܕܣܘܨܝܠ ܕܝܡܘܩܪܛ ܒܘ ܡܟܬܒ ܙܡܢܘ ܟܬܘܒܐ ܟܬܘܒܐ. ܟܬܘܒܐ ܟܬܘܒܐ، ܐܝ ܕܪܒܐ ܐܘ ܪܐܣ ܐܝܕܝܘܠܘܓܝ ܟܠܙܡ ܕܗܘܐ ܐܣܣ ܠܘ ܟܢܫܐ. ܗܘܚܐ ܟܠܙܡ ܡܪܟܘܝܢܐ ܕܡܝܢܐ ܐܘ ܟܢܫܐ. ܕܘܬܝܢܐ ܠܐܕܝܘܡܐ. ܒܣ ܡܟܡܢܘ. ܡܪܟܘܐ ܪܐܣ ܐܝܢܣܬܝܬܘܬܣܬܐ. ܝܥܢܝ، ܐܘ ܡܕܐ ܕܟܒܥܢܘ ܕܡܢܘ ܚܐ ܟܠܙܡ ܕܗܘܐ ܓܠܒܐ ܡܘܪܘ، ܡܩܡ ܚܕ ܬܘܗܡ ܐܘ ܚܪܢܘ. ܡܚܝܣܘ. ܡܚܝܣܘ ܕܗܕ ܟܬܐ ܕܪܣܝܣܬ، ܢܐܨܝܣܬ ܘܦܫܝܣܬ. ܐ ܬܠܘܬ ܡܕܢܢܝ ܐܘ ܣܘܨܝܠ ܕܝܡܘܩܪܛܝ ܪܟܘܐ ܥܠ ܐܘ ܡܕܢܘ. ܝܥܢܝ، ܗܘܠ ܐܦܬܘܡ ܬܢܟ ܐܚܪܒܬܪ ܐܦܣܬܪ ܡܐ ܬܚܡܘܢܐ؟ ܡܩܡ ܡܢ 60. ܗܘܠ ܐܦܬܘܡ ܒܠܕܬ ܕܟܝܬ ܓܠܒܐ ܣܘܪܝܝܐ ܩܘܪܠܗ ܐܕܝܘܡܐ، ܕܕܥܝܘܐ ܒܘ ܚܪܒ ܕܒܪܝܬܐ ܕܬܪܝ، ܣܢܕܬܐ ܗܘܐ ܕܘ ܢܐܨܝܙܡ، ܐܕܝܘܡ ܓܡܝܢܐ ܟܦܝܘܬ ܩܘܪܠܐ. ܐܦ ܕܡܠܕܬ. ܗܩܐ ܝܣ ܕܟܣܝܡܝ ܪܘܚܝܐ ܡܘܪܠܢ ܣܒܝܟܬܐ. ܕܘܬܢܐ ܠܐܕܝܘܡ، ܐܘ ܣܘܨܝܠ ܕܝܡܘܩܪܛܝ ܡܟܣܝܡ ܐܕܝܘܡ. ܡܫܪܝܢܐ ܒܘ ܣܘܨܝܠ ܕܝܡܘܩܪܛܝ، ܕܘܬܢܐ ܠܘ ܐܠܝܢܣܬܐ. ܟܚܙܝܢܐ ܐܘ ܣܘܨܝܠ ܕܝܡܘܩܪܛܝ ܕܩܬܬܘ ܣܢܘܕܘ ܝܘ ܕܘܟܐ ܪܢܝܐ، ܕܡܝܢܐ ܟܡܥܒܪܝ ܫܚܨܐ ܩܕ ܡܚܡܕ ܩܦܠܢ ܣܢܘܕܘ ܕܘ ܬܪܘܪܝܙܡ. ܗܢܘ ܟܝܒ ܕܡܢܘܠܘܟ ܦܬܚ ܠܗ ܟܢܠ ܕܝܪܟܬ ܕIS ܕܗܘܐ ܠܢ ܐܣܘܪܐ ܥܡ ܚܟܘܡܐ ܕܘܣܘܝܕ. ܟܚܙܝܢܐ ܟܒܥܝܘ ܕܡܥܒܪܝ ܘܠܘܟ ܗܢܘ ܡܨܛܦܐ ܥܘܡܪ ܠܥܘܡܪ ܡܨܛܦܐ، ܗܢܘ ܣܢܘܕܘ ܕܘ ܐܢܬܝܣܝܡܝܬܝܙܡ. ܝܥܢܝ، ܐܡ ܕܘܢܢܝ ܟܠܝܗܝ ܚܟܠܘܙܢ ܕܗܘܐ ܠܗ ܕܥܬܘ ܐܘ ܣܘܨܝܠ ܕܝܡܘܩܪܛܝ، ܩܝ ܗܘܟܐ دائماً ܟܡܐܫܪܝ ܥܠ SD. SD ܗܢܝ ܢܐܨܝܣܬ، ܦܫܝܣܬ، et cetera ܢܐ. ܟܙܝܥܝ ܡܢܝܗܝ. ܐܢܐ ܩܐ ܐܕܝܘܡ ܐܘ ܡܕܐ ܕܗܘܝ، ܟܝܬ غلبة ܕܡܝܢܐ ܡܐ ܦܘܠܝܛܝܩܘܪܐ، ܟܡܝ ܐܘ ܦܘܕܐ ܕܝܕܘܟ ܝܘ. ܗܘ ܡܕܥܪ ܠܗ ܐܘ ܦܘܕܐ ܕܝܕܘܟ ܝܘ. ܟܝܬ ܚܕ ܒܪܢܫܐ، ܗܢܘ ܐܘ ܦܘܕܐ ܕܝܕܐ ܝܘ، ܐܫܡܗ ܣܬܝܦܢ ܠܘܦܝܢ. ܕܩܘܪܝܢܐ ܐܘ ܩܢܘܢ ܕܘܣܘܝܕ، ܡܢ ܝܘ ܪܫ ܘܙܝܪܐ ܕܘܣܘܝܕ، ܐܘ statsminister ܕܘܣܘܝܕ. ܗܢܘ ܡܕܠܗ ܘܠܝܬܐ ܥܠ ܪܘܚܗ، ܕܓܡܦܬ ܐܘ ܒܘܕܝܬ. ܐܝ ܡܫܬܐܠܢܘܬܐ ܕܝܕܐ ܝܘ، ܐܝ. ܐܝ ܡܫܬܐܠܢܘܬܐ ܕܝܕܐ، ܠܐ ܒܡܚܬ ܐܘ ܣܘܓ ܒܢܫ̈ܐ ܚܪ̈ܢܐ. ܟܠܙܡ ܗܘ ܕܡܦܬ ܐܘ ܒܘܕܝܬ ܗܢܘ. ܗܬܐ ܐܝ ܘܠܝܬܐ ܕܝܕܐ. ܐܝܢܐ ܩܕ ܩܐܝܬ ܠܗ ܘܠܝܬܐ، ܗܘ ܒܦܬܝܚܘ ܦܬܝܚܘ، ܐܢܐ ܓܕ ܡܦܬܢܐ ܐܘ ܒܘܕܝܬ، ܝܥܢܝ بشكل ܡܕܐ ܡܚܬ ܠܗ ܦܪܣ غلبة ܝܩܘܪܐ ܥܠ ܐܘ ܐܠܝܢܣ. ܐܘܟܝ؟ ܗܘܠܝܘ ܡܘܚܪܘܣܬܐ ܣܡ ܠܗ ܝܬܘ، ܣܡ ܠܗ ܢܘܩܘܫܐ ܘܕܘܪܫܐ ܥܡܝܗܝ. ܠܐ ܬܝܘ ܡܝܩܪܘ. ܗܝܣ ܟܝܒܢ ܬܢܐ ܠܐ ܟܘܠܐ ܫܪܘܠܘ، ܒܣ ܡܟܡܢ، ܒܣ ܡܟܡܢ. ܐܘ ܙܠܡܢܐ ܚܕ ܕܦܗܡܣܬܐ ܩܝ ܗܘܟܐ ܩܫܝܐ ܐܙܝܘ، ܐܘ ܙܠܡܢܐ ܟܬ ܠܗ bakgrund ܚܕ Metallordförande. ܗܢܘ، ܕܡܝܢܐ ܪܫܐ ܕܘ ܚܘܝܕܐ ܕܫܓܘܠܐ ܕܦܠܘܚܐ، ܐܝܢܐ ܩܕ ܕܙܢܘ ܕܡܝܢܐ ܠܐ ܟܢܫܝ ܥܡ ܡܘܪܐ ܕܫܘܓܠܢ̈ܐ، ܓܙܝܓ ܡܚܬ ܘܪܩܐ ܩܘܡܐ، حر، ܟܬܘܝ ܘܪܩܬܐ، ܘܠܐ، 10000 ܕܟܬܢܐ ܕܡܝܢܐ ܗܕܡ̈ܐ ܒܘ ܚܘܝܕܐ ܕܝܕܝ، ܓܙܢ ܒܘ ܣܬܪܝܟ. ܗܢܘ ܠܐ ܬܝܐ ܕܡܝܢܐ ܕܘܒܬ ܘܫܩܠܬ. ܗܢܘ utpressning ܚܕ ܟܡܝܠܗ. ܓܒܪܐ ܛܘܚܪܢ. ܥܝܢܝ ܡܕܐ ܡܓܪܒ ܠܗ ܐܕܝܘܡ ܕܣܘܝܡ ܕܡܝܢܐ ܥܡ ܦܪܬܝܬ ܚܪ̈ܢܐ، ܘܠܐ ܢܦܩ ܒܝܕܗ. ܝܥܢܝ ܟܚܙܝܢܐ ܡܢ ܗܘܝ resultat. ܣܘܓ ܐܘ ܪܒܐ ܕܟܬ ܠܗ ܣܬܝܦܢ ܠܘܦܝܢ. ܒܣ طبعاً ܐܚܪܢܣܬܐ ܘܐܠܝܢܣܬܐ ܟܬ ܠܗ ܣܘܓ ܪܒܐ. ܒܣ ܗܝ ܓܕ ܬܢܐ ܠܗ. ܓܡܠܬ. ܪܘܒܪܬ. ܣܠܝܡܢ، ܐܘ ܡܕܐ ܕܟܐܡܪ ܩܘܣܛܢܛܝܢ، ܐܕܝܘܡ ܟܬ ܠܢ ܣܝܣܬܡ ܒܣܘܝܕ، ܗܢܘ ܐܘ talman، ܗܢܘ ܕܟܦܘܬܚ ܫܓܠܝܐ ܒܘ ܪܫܐ ܕܘ ܦܪܠܡܢܬܘ، ܪܫܐ ܕܘ ܦܪܠܡܢܬܘ. ܐܘ ܡܕܒܪܢܘܣܐ ܕܘ ܦܪܠܡܢܬܘ ܝܘ. ܩܡܝܬܘ ܟܡܢܩܐ ܗܘ. ܒܬܪ ܡܕ ܡܢܩܐ ܗܘ، ܟܚܘܙܐ ܕܡܝܢܐ ܐܘ ܒܠܘܟ ܪܒܐ ܕܘ ܦܪܠܡܢܬܘ ܕܡܝܢܐ إذا ܐܚܢܢ ܝܡܝܢܘܝܐ ܝܢܐ ܘܝܟܬܐ ܣܡܘܠܘܝܐ ܝܢܐ، ܟܙܝܘ ܠܘ ܒܠܘܟ ܪܒܐ ܟܐܡܪ ܟܡܫܓܠ ܥܡ ܐܘ ܪܫܬܐ ܟܐܡܪ ܟܝܒܘܟ ܣܝܡܬ ܚܟܘܡܐ ܠܐ ܝܒܘܟ ܣܝܡܬ ܚܟܘܡܐ. ܐܝܢܐ ܩܕ ܟܐܡܪ ܟܝܒܝ ܣܡܢܘ ܚܟܘܡܐ، ܒܣ ܒܬܪ ܟܡܠܣܬܐ، ܝܥܢܝ ܗܬ، ܐܝܢܐ ܩܕ ܓܣܝܡܬ ܚܟܘܡܐ، ܐܝ ܒܘܟܐ ܕܓܡܚܬܬ، ܝܥܢܝ ܟܝܒܘܟ ܒܬܠܝ garanti ܕܓܥܒܪܘ، ܟܐܡܪ ܐܝ ܓܕ ܒܝܢܘ ܠܘ garanti ܕܓܥܒܪܘ. ܘܕܠܘ ܠܟܒܠ ܐܝ ܘܠܝܬܐ ܝܘ. ܐܘ ܡܕ ܟܐܡܪ ܩܘܣܛܢܛܝܢ ܫܪܘܠܘ، ܝܥܢܝ ܒܘ ܢܡܘܣܐ ܕܣܘܝܕ ܟܝܬܘ ܡܝܕܢܘ. ܗܢܘ ܠܘܦܝܢ، ܝܬܘ ܥܡ ܐܘ ܪܫܐ ܕܘ ܦܪܠܡܢܬܘ ܕܟܡܝܢܐ ܠܗ، ܗܘ ܣܡܘ ܦܪܬܝܬܐ ܝܘ، ܐܘܪܒܢ ܐܠܝܢ، ܗܘ ܡܫܝܠܗ ܡܢܗ، ܐܝܢܐ ܩܐ ܠܘܦܝܢ ܕܐܡܪܘ ܐܘܢ ܡܝܕܢܘ ܠܐ ܒܝ ܩܡܢܘ ܬܚܬܘ ܛܥܢܢܘ، ܓܕ ܬܝܘ ܐܘ ܫܘܠܘ ܠܚܢܐ، ܐܘ ܣܝܣܬܡܢܘ ܝܘ. ܗܘܠܗ ܣܘܙܬ بعدت ܚܕܡܠܗ ܠܬܢܐ ܒܝܕܟܬܘ، ܘܚܘܪ ܐܬܝܘ ܐܝ ܒܘܟܐ ܡܢܛܘܠܗ ܠܘ ܦܪܠܡܢܬܘ، ܠܣܡ ܠܗ ܒܙܪܐ ܥܡܝܢܐ ܡܝܩܡܢ ܡܢܛܝܠܐ ܠܘ ܦܪܠܡܢܬܘ، ܠܘ ܥܡ ܬܘ ܓܒܘ، ܚܕܡܠܗ ܐܘ ܩܘܣܛܢܛܝܢ، ܐܗܐ بعد ܣܘܝܡ، ܝܥܢܝ ܗܢܘ ܝܘ ܐܘ ܫܪ ܕܝܕܝ، ܟܒܬ ܡܩܒܠ، ܟܒܬ ܠܐ ܡܩܒܠ، ܒܣ ܒܣܝܣܝ ܐܘ ܡܝܕܢܘ ܠܟܘܐ. ܒܣܝܣܝ ܐܘ ܥܒܕܘ غلبة ܟܡܝܢܐ ܠܗ kompromiss ܪܝܘ. ܝܥܢܝ ܠܐ ܟܘ ܚܕ ܡܢ ܐܕܝܘܡ ܡܗ ܡܫܩܘܠܐ، ܝܥܢܝ. ܗܘ ܣܡ ܠܗ ܪܫܘܬܐ ܕܝ ܣܢܕܝܩܐ، ܒܣ تجربة ܕܝ ܣܝܣܝ ܠܬ ܠܗ. تجربة ܕܪܫܘܬܐ ܕܓܒܘ ܣܝܣܝ ܠܬ ܠܗ ܚܬܘ ܝܘ. ܐܢܐ ܩܐ ܡܢܛܝܠܗ ܟܐܡܪ ܒܫܪܬܐ ܕܝܕܝ ܓܥܘܕܝܢܐ ܡܚܕܘܕܐ. ܐܚܢܢ ܩܕ ܟܣܡܝܢܐ ܐܘ ܝܘܬܘ ܕܡܢ ܚܕ alliance، ܟܚܪܝܢܐ ܒܝ ܘܪܩܘ ܒܝ ܦܠܟܐ، ܟܡܝܢܐ ܐܘ ܚܒܪܢܘ ܡܝܠܗ، ܡܚܬܝܢܐ غير ܚܒܪܘ، ܝܐ ܣܡܘ ܕܘ ܘܦܠܢ ܡܝܠܗ، ܟܚܪܝܢܐ ܒܝ ܚܪܝܬܘ، ܟܡܝܢܐ ܬܡܡܬܐ، ܟܠܝܢܐ ܟܝܒܢ ܘܬܝܢܐ ܠܘ ܡܝܕܢܐ ܡܚܕܘܕܐ، ܟܡܝܢܐ، ܝܥܢܝ، ܒܘ dialog، ܒܬܪ ܟܐ ܥܝܢܝ وقت ܣܐ، ܝܥܢܝ، ܟܣܡܝܢܐ kompromiss ܥܠܘܝܢܐ ܗܘܠ. ܟܝܬܘ مسائل ܠܬܢܐ ܒܘ ܪܝ ܕܝܕܢ ܣܐ ܟܡܝܢܐ ܐܝ، ܠܐܢܘ ܟܕܢܘ مسائل ܠܬܢܐ ܒܘ ܪܝ ܕܡܩܒܠ ܕܝܕܝ ܣܐ ܟܐܡܪ ܐܝ، بشكل ܗܘ ܟܡܛܝܢܐ ܠܚܕܘܕܐ ܟܣܡܝܢܐ ܐܘ ܝܘܬܘ. ܗܢܘ ܠܣܡ ܠܘ ܡܝܕܢܘ. ܗܬ ܡܠܘܟ، ܩܪܐ ܠܗ ܠܚܢܐ ܠܐ ܒܙܪܐ. ܐܝ ܕܡܝܢܐ ܐܝܢܐ ܩܕ ܚܪ ܠܗ ܟܠܗ ܠܢܝ ܐܗܐ ܬܚܡܘܢܐ ܐܡܪܗ ܠܐ ܟܘܒܝܢܐ ܐܘ ܩܘܠܘ ܥܡܝܟܘ. ܐܘܠܐ ܠܝܘ ܡܙܘܚܬܐ ܝܬܘ ܕܡܝܢܐ ܥܡ ܓܒܐ ܚܪܢܐ ܕܘ alliance، ܐܝ ܝܡܝܢܘܝܐ، ܘܐܗܐ بعد ܐܡܪ ܕܐܘܒܝܬܘ ܥܡܝ. ܣܠܝܡܢ، ܗܘ ܚܒܪܐ ܒܛܝܒܐ. ܐܝ، ܐܘ ܡܕܐ ܕܟܝܬܘ ܐܢܘ ܒܪܫܘܬܐ ܕܘ ܦܪܬܝ ܒܨܝܚܬܘ ܥܠܝܬܘܢ ܡܕܒܪܢܝܬܘܢܘ، ܣܒܒ ܒܓܘ ܕܘ ܦܪܠܡܢܬܘ ܥܡ ܚܒܪ̈ܢܐ ܗܕ ܩܝܘܡܘ. ܠܘܝܢ ܪܫܡܘܝܘ ܙܡܝܢܘܬܘ ܠܣܡܠܗ، ܝܥܢܝ ܐܝܫ ܓܠܝܐ ܕܟܢܦܩ ܡܢ ܦܝܡܗ ܘܡܬܐ ܡܘ ܦܝܢܢܣܚܝܬ ܕܟܬܠܗ ܡܓܕܠܢܐ ܐܢܕܪܫܘܢ، ܟܐܡܪ ܟܠܘܙܡ ܥܘܪܒܬܠܐ، ܒܠܟܐ ܦܘܝܫ ܟܝܟܐ ܥܠ ܐܝ ܥܪܒܘܠܘ ܡܕܐ ܕܟܟܫܪܘܠܘ. ܒܘܦܪܣ ܚܙܘܐ ܟܢܦܩ ܟܐܡܪ ܐܢܐ ܩܕ ܪܚܡܝ ܕܘܢ ܚܕܝܪܢܘ ܐܝܕܘܬܝ ܦܬܝܚܐ ܝܢܐ ܠܢܐ. ܒܣ ܠܘ ܬܠܦܘܢܬܝ، ܠܘ ܟܬܒܬܐ. ܠܘ ܙܡܝܢܘܬܘ، ܠܘ ܙܡܝܢܘܬܘ. ܗܢ ܐܙܢܝܘ ܕܩܐ ܘܛܪܝ. ܣܝܣܝܘ ܒܠܟܐ ܡܝܩܪܐ ܪܘܒܪܬ. ܐܝ، ܠܓܢ ܡܫܬܐ. ܩܢܕܪܘ ܥܡܘ ܒܠܟܐ. ܗܕ ܡܠܗ ܐܘ ܩܘܣܛܢܛܝܢ ܠܓܢ ܡܚܘܐ ܒܬܪܟܐ ܕܘ ܓܒܠܢ ܕܐܡܪܢܘ ܩܘܪܢܘ ܗܢ ܠܟܘܬܢ ܡܚܕ ܣܘܟܬ ܒܚܕܘܠܢܐ. ܐܪܝܫܘܢ ܕܐ ܦܪܬܝܐ ܕܐܢܐ ܙܢ ܣܝܕܐ. ܟܬܘ ܕܝܬܠܝܪ ܡܪܠܢܐ، ܡܪܗ ܣܡܟܘܢ ܦܘܕܐ، ܐܝܢܐ ܩܕ ܛܠܒܬ ܫܘܒܩܘܢܘ ܒܦܘܕܐ ܕܣܡܟܘܢ، ܐܚܢܐ ܓܡܥܕܠܝܢܐ ܐܘ ܕܪܒܘ ܠܓܢ ܩܕܪܬ ܚܟܡܬ. ܟܠܘܙܡ ܡܩܒܠܬ ܐ ܦܘܕܐ ܕܣܡܟܘܢ، ܡܩܒܠ ܕܘ ܣܝܣܬܡ، ܕܘ ܣܬܪܘܟܬܘܪ ܕܝ ܒܘܟܐ ܕܝ ܕܘܠܐ ܕܣܘܝܕ. ܝܥܢܝ ܬܘܪܐ ܐܘ ܩܢܘܢܘ ܕܝ ܒܘܟܐ، ܐܚܢܐ ܕܟܬܘܢܐ ܘܚ ܕܝ ܚܘܟܘܡܐ، ܥܒܝܪܝ ܒܕܝܬܠܝܪ، ܐܝܢܐ ܩܕ ܪܚܡܝܢܐ ܟܝܒܢ ܥܒܪܝܢܐ ܒܢܝ ܓܠܒܐ ܕܝܬܠܝܪ ܗܢܘܢ ܟܟܝ ܥܡܘܟܢܐ. ܡܪܗ ܟܠܘܙܡ ܛܠܒܬ ܫܘܒܩܘܢܘ ܗܕ ܗܘܬ ܣܒܐ ܕܡܚܪܘܠܘ ܐܘ ܕܘܙܢ، ܐܘ ܣܬܪܘܟܬܘܪ، ܐܘ ܦܪܬܝܐ ܕܘܟ ܕܡܚܬ ܠܗ، ܝܘ ܝܘܬܘ ܕܣܡܠܢ ܥܡ ܚܕܘܕܐ، ܐܝܢܐ ܩܕ ܛܠܒܬ ܫܘܒܩܘܢܘ ܒܦܘܕܐ ܕܣܡܠܘܟ، ܐܚܢܐ ܣܝ ܡܩܒܠܝܢܐ ܐ ܦܘܕܐ ܕܘܟ ܕܐܕܝܘܡܐ. ܘܡܪܢܘ ܚܕ ܡܕܐ ܠܟܣܡܢܘ. ܐܡܪ ܐܝܢܐ ܩܠܝܬܘ ܒܙܪܐ ܣܡܝܢ ܥܡ ܚܕܘܕܐ. ܗܘܠ ܐܕܝܘܡ ܡܣܬܐ ܟܘܡܢܘ ܟܩܢܘ ܐܝ ܪܫܘܢܬܘ ܕܣܢܬܪ، ܠܐ ܬܝܘ ܚܕ ܡܠܐ ܟܠܘܙܡ ܛܠܒ ܫܘܒܩܘܢܘ، ܗܘ ܚܝܘ. ܡܠܐ ܡܕܐ ܥܬܝܩܘ ܠܘ ܕܥܪܝܢܐ ܥܠܗ. ܘܒܬܪ ܐܢܐ ܩܐ ܣܠܝܡܢ، ܕܡܝܢܐ غير ܡܬܐ ܐ ܣܘܙܐ ܕܐ ܘܥܕܐ ܕܗܘܠܗ ܠܘ ܥܡܘ ܡܝܟܐ ܡܓܘܒܘܝܐ، ܒ150 ܡܢܝܗܝ ܠܟܠܝ ܥܠܝܗ. ܟܘ ܩܨܕܐ ܕܚܕܘ ܒܝܬ ܛܘܣܘ ܕܡܝܢܐ ܕܒܪܘܡܐ ܘܚܕ ܡܕܘܢܐ، ܠܘ؟ ܐܕܝܘܡ ܕܡܝܢܐ ܡܫܓܠܝܢܐ ܐܘ ܬܚܪܙܬܘ، ܠܐ ܣܘܪܝܘܝܐ ܘܩܬܐ ܠܐ ܣܘܝܕܝ ܕܟܥܝܫܝ ܒܣܘܝܕ ܝܘ، ܠܐܢ ܫܘܠܢܝ ܡܨܝܪܐ ܓܘܢܘܝܬ ܒܣܘܝܕ. ܒܣܘܝܕ، ܒܠܐ. ܐܕܝܘܡ ܟܝܬܘ ܡܝܣܡ ܕܪܒܘ ܒܝܢ ܣܘܕܪܬܠܝܐ ܬܚܡܝܢܐ، ܡܚܪܗܘܠܡܢ ܗܘܠ ܣܘܠܢܬܘܢܐ، ܦܪܘܓܐ ܪܒܬܘ، ܝܥܢܝ 20 ܫܢ̈ܐ ܟܡܥܒܕ ܒܝܗ. ܐܘ ܚܝ. ܪܟܝܒܘ ܣܝܡܘ، ܐܝ ܦܪܘܓܐ ܪܟܝܒܘ، ܐ ܒܙܪܐ ܣܝܡܝ، 28 ܡܠܝܪ̈ܐ ܡܟܠܦܘ، ܚܕ ܘ30 ܟܝܠܘܡܬܪܐ ܝܘ. ܡܝܩܐ ܡܓܘܒܘܝܐ، ܟܘܡܢܘ ܠܟܠܢܘ ܩܡܝ ܦܪܘܓܟܬܬܐ. ܓܕܡܕܘܡܘ، ܐܝ. ܓܡܕܘܡܘ. ܐܬܝ ܡܕܠܝ ܪܫܘܬܘ ܡܟܠܠܗ ܦܪܘܓܐ، ܟܠ ܝܘܡܘ ܟܡܟܠܦܘ ܐܥܠܝܢܐ 4 ܡܠܝܘܢ̈ܐ، ܡܘܥܕܘ ܗܘܠ ܝܪܚܘ ܕܢܝܫܬܘ ܓܡܟܠܦܘ ܐܥܠܝܢܐ ܙܕ ܡܢ 700 ܡܠܝܘܢ̈ܐ. ܠܐ ܚܪܘܠܗ، ܡܟܠܝܘܠܗ. ܟܝܬܘ ܐܘ ܗܢܘ ܕܐ ܛܝܣܝܘܬܐ ܕܡܝܢܐ ܒܪܘܡܐ ܦܠܝܟ ܦܠܣ ܟܡܝܢܐ ܠܗ، ܗܘ ܣܡܠܗ ܠܟ ܗܢܘ ܠܟ ܡܩܦܛܢܘܠܗ، ܐܘܕܘ ܟܘܡܪ ܠܟܘ ܐܘ ܡܕܢܘ ܟܡܢܣܐ، ܟܘܒܥ ܣܘܚܪ ܠܗ، ܗܘ ܚܝ. ܒܬܪ ܗܢܝ ܠܬܢ ܝܥܢܝ ܫܘܠܐ ܕܝܬܠܝܪ ܢܥܝܡܢܐ، ܒܣ ܐܬܝܢܐ ܠܐ ܗܢܘ ܠܐ ܣܟܬܬ، ܕܡܝܢܐ ܐܘ ܘܪܓܝ ܕܟܒܝܢܐ ܗܕ ܥܒܘܕܐ. ܐܘܡܪܢܘ ܓܕ ܡܚܬܢܘ ܘܪܓܝ ܙܝܘܕܘ ܥܠܢܝ ܕܟܬܫܘ ܡܥܫܬܐ 6000 ܘܝܪܚܘ. ܥܒܪ ܒܒܙܪ ܥܡܘ ܦܪܬܝ ܕܐ ܩܘܡܘܢܝܣܬ ܒܬܪ ܡܓܘܒܘܝܐ، ܡܚܬ ܠܗ ܣܟܬܬ ܥܠܢܝ ܕܟܬ، ܗܢܘ، ܕܟܡܚܝܣܠܝ 40000 ܘܝܪܚܘ. ܚܘܪ، 10000 ܟܝܬ ܦܪܩܝܐ ܢܚܐ. 20. ܐܝ، ܟܡܓܙܐ ܡܠܝܘܢ ܕܐܢܣܢܬ ܒܣܘܝܕ ܟܡܚܬ ܣܟܬ ܙܝܘܕܐ ܥܠܝܗ، ܒܒܕܐ ܘܩܬ ܕܓܘܒܘܝܐ، ܐܡܐ ܣܝܠܢ، ܝܥܢܝ ܟܝܒܝ ܒܝܢܘܟ ܠܝܣܬܐ ܝܪܚܬܘ ܒܫܟܠܢܘ ܓܠܒܐ. ܫܪܘܠܘ، ܬܘܕܝ ܣܓܝ، ܐܝ ܬܚܪܙܬܐ ܕܢ ܚܝܬܘ ܝܘ ܐܢ ܕܗܘܠܟܘ ܫܘܘܠܐ ܥܠ ܦܘܠܝܛܝܩܝ، ܥܠ ܣܝܣܐ، ܥܠ ܩܛܪܐ ܕܟܘܐ ܐܕܝܘܡ ܒܫܘܠܛܢܘܬܐ ܕܣܘܝܕ ܡܢ ܟܠ ܦܪܘܣ. ܓܡܦܨܘܚܝܢܐ ܒܡܫܬܘܬܦܢܘܬܟܘ، ܬܠܦܘܢܐ ܟܪܝܐ، ܐܝ ܢܘܡܪܘ 004855 0، ܫܘܒܩܘܢܘ؟ ܠܐ، ܠܐ، ܒܣ ܒܥܢ ܕܡܢܘܟ ܡܕܐ. ܐܝ، ܓܡܠܬ، ܒܬܪ. 004858004025 ܝܘ ܐܝ ܢܘܡܪܘ ܕܝܕܢ، ܓܢܛܪܝܢܐ ܐܝ ܡܫܬܘܬܦܢܘܬܐ ܕܘܬܟܘ، ܫܘܘܠܐ ܟܪܝܐ، ܥܠ ܦܘܠܝܛܝܩܝ ܘܠܘ ܡܕܚܪܢܘ، ܬܘܕܝ ܣܓܝ. ܒܣ ܟܪܝܘ ܣܠܝܡܢ، ܐܘ ܩܘܣܛܢܛܝܢ ܥܒܪܘ ܒܕܝܬܠܝܪ ܥܠ ܣܒܘܬܘ ܕܐܢܝ ܟܡܢܘ ܦܪܬܝ ܕܐ ܬܚܡܘܢܘܝܐ، ܐܘ ܦܪܬܝ ܕܐ ܬܚܡܘܢܘܝܐ ܕܡܢ ܣܘܪܝ ܕܝܡܘܩܪܛܪ، ܟܬ ܚܙܝܬܘ ܡܩܒܠ ܕܐ ܢܘܟܪܘܝܐ، ܕܘܓܪܝܘ ܟܝܬܘ ܬܚܡܘܢܘܝܘܬܐ ܥܡܝܗ، ܒܣ ܗܢܝ ܕܗܘܐ ܩܘܠܐ ܠܘ ܦܪܬܝ، 800,000 ܣܘܝܕܝܐ ܠܬܢܐ ܬܚܡܘܢܘܝܐ. ܟܝܬܘ ܣܒܒܐ ܕܗܘܐ ܐ ܩܘܠܬܐ ܠܘ ܦܪܬܝ. ܝܥܢܝ ܟܡܢܘ ܐܚܢܐ ܟܬܠܢ ܥܕܐ ܒܝܗܢܘ ܕܡܝܢܐ ܒܘ ܣܝܣܬܡ ܐܚܢܐ ܚܕ ܦܘܠܝܛܝܩܘܪܐ، ܠܘ ܠܙܡ ܕܚܝܪܝܢܐ ܒܐܢܝ ܕܗܘܐ ܩܘܠܐ ܗܢ ܕܟܬܢܐ ܬܚܡܘܢܘܝܐ. ܟܝܬܘ ܡܕܐ ܒܘ ܦܪܬܝ ܒܝ ܣܝܣܐ ܕܐ ܐܕܝܘܡ ܕܓܪܫ ܠܗ ܐܝ ܣܘܝܕܝܢܝ ܕܒܝܘܐ ܩܘܠܬܐ ܠܐܚܢܐ ܠܘ ܐܠܝܢܣ ܥܘܕܘ ܟܠ ܗܘܠܐ. ܡܝܩܪܘ ܩܘܣܛܢܛܝܢ ܕܡܝܢܐ ܐܚܢܐ ܚܕ ܥܡܘ ܣܘܪܝܘܝܘ ܒܝܢ ܕܘ ܟܢܫܘ ܣܘܝܕܘܝܘ ܗܪܟܝ ܕܟܘ ܚܘܝܢܐ ܡܢܝܘ ܐܠܝܢܐ ܐܘ ܐܘܠܨܘܝܘ ܐܚܢܐ ܐܘ ܡܕܐ ܕܟܬܝܘ ܐܘܠܨܘܝܘ ܐܠܝܢܐ ܡܢܝܘ ܐܚܢܐ ܡܣܝܡܝܢܐ. ܐܚܢܐ ܣܬܐ ܦܠܩܘܡܘ ܥܡܢܘܢܐ، ܐܚܢܐ ܣܬܐ ܟܬܠܢ ܩܘܠܘ، ܐܚܢܐ ܣܬܐ ܟܬܠܢ ܚܝܠܘ. ܡܢܝܘ ܐܝ ܐܘܠܨܘܝܘܬܘ ܐܠܝܢܐ ܚܕ ܥܡܘ. ܒܘ ܡܕܐ ܕܟܝܬܘ ܐܕܝܘܡܐ. ܝܐ، ܝܐ. ܘܒܣ ܣܡܚܬ ܠܝ ܕܣܡܢܘ ܟܘܡܢܬܪ ܘܡܕܐ ܚܪܘܝܐ ܕܪܘܒܪܬ ܡܠܗ. ܝܥܢܝ ܗܘܐ ܚܕ ܡܫܪܝܘܠܝ، ܕܡܝܢܐ ܐܝ ܢܩܚܐ ܕܐܡܪ ܬܚܡܘܢܝܐ ܦܘܕܘܝܐ. ܝܥܢܝ ܐܢܐ ܒܚܝܪ ܛܝܕܝ ܟܬܠܢ مسؤولية ܠܢ ܦܪ̈ܓܢܐ، ܕܠܙܢܐ ܕܡܝܢܐ ܒܘ ܕܪܒܢܐ ܕܟܡܙܒܢ ܒܡܝܕܝܐ ܣܘܝܕܝܬܐ ܕܟܬܢܐ ܬܚܡܘܢܝܐ. ܠܐ ܬܚܡܘܢܝܐ، ܩܘܣܛܢܛܝܢ. ܠܐ، ܠܐ. ܒܣ ܝܥܢܝ ܟܡܝ ܐܢ ܢܘܟܪ̈ܝܐ ܠܐ ܡܩܒܠܝܢ ܐܢܐ، ܟܘܒܝ ܥܠܝܗܝ غلبة ܡܨܪ̈ܦܐ، ܟܙܠܐ ܙܘܙ̈ܐ، ܐܝܣܐ ܓܝܘܬܐ ܕܐ ܓܠܝܢܘܪܐ ܕܟܡܝ ܡܝܕܢܐ، ܟܬܐ ܣܒܒ ܡܫܚܠܦܐ ܝܐ ܩܘܡܘܢܝܣܬܢ̈ܐ، ܝܐ ܣܘܨܝܠ-ܕܝܡܘܩܪܛܢ̈ܐ، ܝܐ ܕܡܝܢܐ ܢܘܟܪ̈ܝܐ. ܗܢܘ ܕܘܬ ܒܘ ܥܘܦܪܣ ܣܘܝܕܝܐ ܟܘ ܝܐ. ܗܘ ܐܝܣܐ ܓܝܘܬܐ ܟܠܝܗܝ ܟܘܕ ܥܝܢܐ ܕܡܝܢܐ ܐܝ ܡܝܕܝܐ ܕܘ ܣܘܝܕ ܐܘܟܘܦܝܪܐ ܕܝܐ ܘܠܐ ܟܝܕܢܐܦ ܕܝܐ ܕܡܝܢܐ ܚܛܦܬܐ ܝܐ ܡܐ ܩܘܡܘܢܝܣܬ. ܐܢܐ ܟܠ ܠܐ ܥܘܡܩܝܢܐ غلبة ܒܐܣܬܝ، ܒܣ ܐܢܐ، ܝܥܢܝ، ܒܚܝܪ ܛܝܕܝ ܟܠܙܡ ܕܘܝܢܐ ܫܪܝܪܐ، ܠܬܢܐ ܬܚܡܘܢܝܐ. ܐܘ ܬܚܡܘܢܝܐ ܟܝ ܒܕܡܢܘܟ ܐܝܟܐ ܝܐ، ܐܝܢܐ ܩܕܙܘܟ ܠܐܘܟܪܝܢܐ، ܕܗܢܝ ܐ ܢܐܨܝܣܬ ܟܬܢܐ ܒܫܠܛܢܘܬܐ، ܐܝܢܐ ܩܕܙܘܟ ܠܬܘܪܟܝܐ، ܕܡܝܢܐ ܗܢܝ ܕܟܬܢܐ ܦܪܬܝ ܚܘܬܐ ܕܘ ܣܘܨܝܠ-ܕܝܡܘܩܪܛܝ، ܕܡܝܢܐ ܐܝܢܐ ܩܕܙܘܟ ܠܝܘܢܢ ܗܢܝ ܐ ܢܐܨܝܣܬ، ܐܝܢܐ ܩܕܙܘܟ ܠܐܠܡܢܝܐ ܐ ܢܐܨܝܣܬ. ܗܢܝ ܬܚܡܘܢܝܐ، ܕܡܝܢܐ ܗܢܝ ܐ ܣܦܪܝ ܕܝܡܘܩܪܛ، ܗܢܐ ܠܐ ܟܡܝ ܠܐ ܢܘܟܪ̈ܝܐ ܠܟܘ ܥܕܬܐ. ܟܡܝ ܒܣ ܕܡܩܘܨܝܢܐ. ܐܘ ܪܝܫܐ ܕܘܬܐ، ܢܦܩ ܒܡܝܕܝܐ. ܦܘܕܘ. ܡܠܐ ܐܡܪ ܐ ܡܠܝܘܢ̈ܐ ܕܟܘ ܡܚܬܝܢܐ ܥܠܝܗܝ، ܟܒܢ ܕܘܒܝܢܢ ܠܓܝܪ ܡܝܕܘܢ̈ܐ، ܝܐ ܟܒܢ ܐ ܡܠܝܘܢ̈ܐ ܡܫܕܪܝܢܐ ܒ110 ܡܢܗ، ܕܡܝܢܐ ܠܡܫܪܝܘܬܐ ܕܘ ܥܝܪܩ ܘܕܣܘܪܝܐ، ܗܘܟܐ ܡܪܠܗ؟ ܠܐ ܡܠܗ ܗܘܟܐ، ܐܝܟܐ ܡܠܗ، ܟܘܕܥܬ ܡܢ ܡܠܗ، ܐܡܪ ܟܒܥܝܢܐ ܡܢܚܬܝܢܐ ܐ ܒܠܢܣܪ ܕܘܬܐ ܠܪܟܐ ܠܘ ܣܘܝܕ، ܠܐ ܒܠܢܣܪ ܟܬܘܐ ܒܘ ܙܒܢܐ ܕܝܘܪܡ ܦܫܐ. 30,000 ܟܒܥܝܢܐ ܕܢܚܬܝܢܐ. ܐܕܝܘܡ ܟܥܒܪܠܘܟ ܗܪܟܐ 200,000 ܢܘܟܪ̈ܝܐ. ܐܝܣܐ ܓܝܘܬܐ ܕܬܐ ܟܘܕ ܥܝܢܐ ܗܘܠ 90% ܛܝܢ̈ܐ. ܝܥܢܝ ܡܚܝ 10 ܐܫܢ̈ܐ ܥܒܪܠܘܟ 200,000. 90% ܛܝܢ̈ܐ. ܚܫܒ ܚܕ ܐܝܦܐ ܡܢ ܓܕܘܝܐ ܒܘ ܣܘܝܕ. ܟܡܐ ܕܒܬܪ ܒ20، 30 ܐܫܢ̈ܐ ܓܬܘܐ ܗܪܟܐ ܡܫܠܡܢܘܬܐ غلبة. ܗܘ ܐܕܝܘܡ ܐܘ ܡܕܐ ܕܥܒܪ، ܒܬܪ 10، 20 ܐܫܢ̈ܐ ܓܕܘܐ ܠܢ ܦܪܘܒܠܡܐ ܪܒܐ. ܝܥܢܝ ܟܠܙܡ، ܒܢ ܟܡܢ، ܟܠܙܡ، ܝܥܢܝ، ܐܝܢܐ ܩܕ ܡܫܓܠܝܢܐ ܥܠ ܣܦܪܝ ܕܝܡܘܩܪܛܢܐ، ܠܐ ܟܠܙܡ ܒܘ ܦܚܢܐ ܐܚܢܣ ܕܡܠܚܝܢܐ ܒܡܝܕܝܐ. ܠܐ، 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 ܠܬܠܐ علاقة، ܗܪܟܐ ܟܣܝܡܝܢܐ objective ܐܢܐ، ܐܢܐ ܡܠܝ ܟܝܬܘ ܣܒܒ ܐܢܐ ܠܥܒܢܐ ܒܓܒܐ، لأن ܐܢܐ ܟܚܙܝܢܐ ܐ ܓܒܐ ܟܠܝܗܝ ܕܟܬܢܐ ܒܘ ܣܘܝܕ ܚܠܝܢ̈ܐ، ܠܐ ܟܘܒܢ ܡܕܐ ܠܝܢܐ ܠܣܘܪ̈ܝܝܐ. ܐܢܐ ܡܘܚܐ ܦܝܫܢܐ ܚܝܪܐ، ܠܐ ܟܥܒܪܢܐ ܒܓܒܐ، لأن ܟܠܝܗܝ ܐܢܐ ܟܚܙܝܢܐ ܡܕܓܠܢ̈ܐ، ܒܣ ܠܡܝܢܐ ܠܝ ܡܣܬܦܕܬܐ ܟܥܘܕܝ. ܗܬܐ ܐܘܟܐ ܚܕ ܟܡܝ ضروري ܕܡܛܝܢܐ قناعة ܒܝܗ. لأن ܗܢܐ ܠܬܢܐ ܬܚܡܘܢܝܐ definitions-mässigt. ܚܕ ܩܪܐ partiprogram ܕܬܐ، ܚܕ ܚܙܐ، ܝܥܢܝ ܡܢ ܟܡܝ، ܠܐ ܟܡܝ ܡܕܐ ܕܟܬܝܐ ܪܚܘܩܐ ܡܘ ܣܘܨܝܠ-ܕܝܡܘܩܪܛܝ، ܡܟܘܕܐ، et cetera. ܒܣ ܕܡܝܢܐ ܐ ܓܒܐ دائماً ܗܘܟܐ ܟܒܥܝ ܕܣܝܡܝ ܡܘܒܐ ܗܪܟܐ ܒܘ ܣܘܝܕ، ܚܕ ܬܪܦܝܐ ܟܚܙܝܢܐ ܠܗ. ܗܢܘ ܐܢܐ ܠܝܣܝܕܝ، ܚܕ ܬܪܦܝܐ ܐ ܣܘܝܕܝܐ دائماً ܟܠܙܡ ܕܡܚܬܝ ܨܒܝܐ ܥܠ ܢܫ̈ܐ. ܗܘ ܦܝܣܝܐ، ܗܘ ܠܐ ܟܘ ܟܐܣܐ، ܒܣ ܐܚܢܐ غلبة ܟܐܣܢܐ. ܗܢܘ ܬܪܦܝܐ ܠܓܢܝܗܝ ܒܫܢ ܡܚܝܣܝ ܗܢ ܪܘܚܝܐ ܟܐܣܐ. ܒܣ ܩܪܐ ܬܘ partiprogram، ܝܐ ܡܓܪܒ. ܫܪܘܠܐ. ܓܕܡܐ ܬܢܝ ܬܚܡܘܢܝܐ ܘܠܐ ܠܐ؟ ܡܬܝܩܢܐ ܡܘܛܬ ܠܝ قناعات ܕܠܬܢܐ ܬܚܡܘܢܝܐ. ܡܬܝܩܢܐ ܕܐܢܐ ܐܘ program ܕܬܐ ܟܠܗ ܠܐ ܩܪܝܠܝ، ܠܐ ܒܝܕܡܢܐ ܡܕܐ ܕܠܐ ܟܘ ܫܪܘܠܐ، ܒܣ ܝܥܢܝ ܐܝܢܐ ܩܕ ܬܚܩܒܢܐ ܐܘ ܛܒܘܥ ܥܘܦܪܣܐ، ܐܝܢܐ ܩܕ ܟܘܢܦܩ ܐܘ ܡܕܒܪܢܐ ܕܬܐ ܟܘܡܪ، ܐܚܢܐ ܐܢ ܢܘܟܪ̈ܝܐ ܓܠܙܡ ܡܟܠܝܢܢ ܘܠܐ ܡܥܒܪܝܢܢ ܒܘ ܫܟܠܢܐ، ܗܕܟܐ ܡܚܬܬ ܠܗ ܥܠ ܛܝܐ، ܒܣ ܐܚܢܐ ܟܘ ܡܫܓܘܠܝܢܐ ܡܕܐ ܓܘܢܝܐ. ܟܘܕ ܥܝܢܐ 90% ܛܝܢ̈ܐ ܓܕܘܬܢ. ܒܣ ܥܠܘܫ، ܠܘܫ ܘܠܐ ܕܘܟ ܕܘܬܝܢܐ ܐܠܢܐ ܚܕ ܥܡܐ. ܟܡܝ ܒܣ ܒܝܢܐ ܟܘܡܢܬܪ ܥܠ ܣܦܪܝ ܕܝܡܘܩܪܛ. ܗܘ ܩܘܣܛܢܛܝܢ، ܐܢܐ ܐܟܬܝܒ ܕܡܝܢܢܝ ܙܒܢܐ ܝܪܝܟܐ. ܣܦܪܝ ܕܝܡܘܩܪܛܢܐ ܗܢܘ ܦܪܬܝ ܕܟܡܝܢܐ ܠܗ ܬܚܡܘܢܝܐ، ܗܢܘ ܕܡܪܟܒܐ ܟܬܘ ܓܒܐ ܡܝܘܠܗ ܒܥܒܪܐ ܣܦܪܝ svensk، ܝܥܢܝ ܐܣܘܝܕ ܠܐ ܣܘܝܕܝܐ. ܥܝܢܝ ܫܚܨܬܢ̈ܐ ܥܘܕܘ، ܥܝܢܝ ܦܘܠܡܝܟ ܡܣܬܥܡܠܝ. ܒܣ ܐܘ ܦܪܬܝ ܐܘ ܡܢܝܦܣܬ ܕܝܕܗ ܬܒܝ ܕܠܐ ܗܘܐ ܕܝܡܘܩܪܣܝ، ܕܠܐ ܒܥܐ ܥܒܪ ܒܓܘ ܕܝ ܣܝܣܝ ܡܘܬܐ ܕܥܒܪ ܒܓܘ ܕܘ ܦܪܬܝ ܕܚܩܠܗ ܠܘ ܟܘܒܐ ܩܢܘܢܣܘܙ. ܒܣ ܐܘ ܡܕܐ ܕܟܝܬܘ، ܐܝܢܐ ܩܕ ܟܚܝܪ ܒܘ ܦܪܟܬܝܟ، ܒܫܓܠܝܬܐ ܘܒܘ ܡܢܝܦܣܬ ܕܬܐ ܘܒܘ ܦܪܟܬܝܟ. ܐܘܢܣ ܠܐ ܟܘ ܩܨܕܢܐ، ܝܐ؟ ܐܕܝܘܡ ܟܝ ܒܬ ܒܝܢܐ ܡܬܠܐ. ܟܬܘܠܢ ܐܝܘ ܢܡܕܢ، ܐܝ ܨܚܬܐ ܕܫܘܠܐ ܕܘܪܝܦܝ ܒܓܘ ܕܘ ܦܪܠܡܢܬܐ. ܡܢ ܫܘܠܐ ܕܟܝܬܘ ܟܡܝ ܐܚܢܐ ܕܣܘܝܕ، ܟܠܙܡ ܠܐ ܚܠܛܝܢܐ ܪܘܚܝܢܐ. ܝܥܢܝ حتى ܒܫܘܠܐ ܒܪܘܝܐ، ܠܐ ܟܒܥܝ ܡܫܬܪܟܝ، ܠܐ ܒܘ ܢܐܬܘ، ܠܐ ܒܘ ܚܘܝܕܐ ܕܘܪܝܦܝ، ܟܡܝ ܐܝ ܣܘܝܕܝ ܪܘܚܝܐ. ܐܝܢܐ ܩܕ ܟܬܝܐ ܠܘܓܠ ܕܣܘܝܕ، ܟܡܝ ܐܢ ܢܘܟܪ̈ܝܐ ܠܐ. ܟܝܬܘ، ܝܥܢܝ ܐܘ ܡܕܐ ܐܢܐ ܦܬܝܚܐ ܟܡܝ ܠܗ ܟܠ ܕܒܐܬ، ܐܝ ܩܠܬܐ ܟܠܗ، ܟܡܝ ܐܢ ܢܘܟܪ̈ܝܐ ܟܡ ܟܠܦܝ، ܘܒܬܪܣܐ ܐܘ ܦܘܠܡܝܟܢܐ ܡܢ ܝܘ ܬܒܝ ܡܣܬܥܡܠܝ ܐܫܓܠܝܬܐ ܥܘܕ ܐܕܝܘܡ ܡܟܝܟܘܬܐ، ܕܡܝܢܐ ܗܝܬܠܪ ܐܝܢܐ ܩܕ ܐܬܐ ܠܝ إدارة ܒܐܠܡܢܝܐ، ܡܕܘܠܗ هدف ܐܗܕܘܝܐ، ܕܟܬܢܐ ܡܕܐ ܐܘ ܟܢܫܐ، ܘܡܣܟܝܠܗ ܚܕ هدف ܪܘܚܐ ܠܓܢ ܕܩܘܕܪ ܡܟܢܥ، ܝܥܢܝ ܘܟܬܐ ܗܘ ܟܬܘ ܒܛܝܠܘܬܐ، ܒܛܝܠܬܐ، ܟܬܘ فقير ܗܘ ܥܡܐ، ܡܕܠܗ ܡܠܗ ܐܣ ܐܗܢܘ، ܐܗܕܘ ܝܢܐ ܝܬܪܦܠܬܘ ܕܡܝܕܢܐ. ܐܘ ܥܕܢܝ ܐܢ ܐܬܚܡܢܘ ܕܟܡܢܢ ܟܡܝ ܐܕܝܘܡܐ ܐܘ ܕܪܘܡ ܕܣܘܝܕ، ܒܡܕܝܐ ܓܕܘܐ ܟܝܣ ܕܠܡܕܝܢܐ ܢܘܟܪܝܐ، ܓܕܘܐ ܒܘܬܣܐ ܝܐ طريقة ܕܪܚ ܕܟܘܡܪ ܕܘ ܒܘ ܗܢܘ ܡܟܦܝܘܢܐ ܠܘ ܥܡܐ. ܠܘ ܥܡܐ. ܘܐܝ ܒܘ ܟܕܝܕܘ ܠܗ ܓܡܟܦܝܘ ܠܐ ܣܘܒܐ، ܓܡܟܦܝܘ ܠܐ ܟܝܒܐ، ܝܥܢܝ بمعنى ܕܐ ܟܡܣܬܥܡܠܝ ܐܚܢܐ ܐܢ ܢܘܟܪܝܐ، ܟܡܣܬܥܡܠܝ ܠܢ مقابل، ܝܥܢܝ ܟܣܝܡܝ ܥܝܢܝ polémique ܟܡܣܬܥܡܠܝ ܛܒܝ ܒܕܪܒܘ. ܒܣ ܠܝܬ ܠܗ ܦܘܢ ܒܝܩܪܐ ܕܘ ܩܘܣܛܢܛܝܢ ܡܕܝܢܐ ܩܕ ܟܘܡܪ ܕܡܝܢܐ 190 ܡܢܗ ܕܐܘܬܢ، ܛܝܢܐ، ܪܡܚܠ، ܐܕܝܘܡܐ ܟܝܬܘ ܒܠܒܘܠܐ ܟܘ ܡܦܩܘ ܐܝܛܝܘܬܐ ܒܘ ܣܘܝܕ ܘܒܐܠܡܢܝܐ ܘܗܪ ܪܡܚܠ ܓܘ ܬܘܦܣܬܪ. ܘܐܫ ܠܚܙܐ ܠܢ ܡܕܐ. ܫܒܩܘܢ، ܠܝܬܐ ܒܫܪܘܠܐ ܡܕܐ؟ ܗܘ ܣܠܝܡܢ، ܐܚܢܐ ܝܢܐ ܩܕ ܡܩܒܠܢ ܐܫܪܬܐ ܕܐܝܡܘܬܐ ܡܚܝܕܘܬܐ ܕܡܥܒܪܝ ܠܢ ܒܘ ܩܢܘܢ ܕܣܘܝܕ ܟܡܢܐ ܠܢ ܗܢܝ ܕܟܬܢܐ، ܟܬܐ ܚܩܐ ܕܐܘܢ ܓܠܘܝܐ ܕܘܬܢ ܕܚܕܪ ܕܣܟܢܝ ܒܣܘܝܕ. ܐܚܢܐ ܐܘ ܩܢܘܢ ܕܣܘܝܕ ܡܚܬܘܝܘ ܠܟ ܚܪܝܢܐ ܠܘ ܒܘܪܢܓ ܒܘ ܓܘܢܘ ܕܘ ܐܢܣܢ، ܠܘ ܒܝܬܘܕܝܬܘ، ܠܘ ܐܘܟܐ ܡܣܐܝ ܠܝܬܘ فرقية، ܟܠ ܢܘܫܘ ܒܢܦܫܝܕܐ ܟܡܚܫܘ ܚܕ ܐܢܣܢ، ܠܝܬܘ فرقية. ܘܒܬܪ ܐܢܐ ܩܐ ܐܘ problème ܡܢܝܘ، ܠܓܢ ܒܢ ܐܘ ܫܘܠܢܘ ܣܬܝ ܐܝ ܩܝܘܡܐ ܕܢܘ ܟܘܐ. ܐܫ ܓܘܫܐ ܕܟܝܬܘ ܐܕܝܘܡܐ ܒܒܪܝܬܘ ܒܕܘܠ ܕܝܛܝܘܬܘܢܐ. ܝܥܢܝ ܐܕܝܘܡܐ ܚܝܪܬ ܒܣܘܪܝܐ، ܚܝܪܬ ܒܥܝܪܩ، ܚܝܪܬ ܒܢܝܓܝܪܝܐ، ܚܝܪܬ ܒܨܘܡܠܝܐ، ܚܝܪܬ ܒܐܦܓܢܣܬܢ، ܚܝܪܬ ܒܠܝܒܝܐ. ܒܠܝܒܝܐ، ܗܢܝ ܟܠܗ ܒܠܝܬ ܟܘܬܢܝ ܟܠܗ ܛܝܢܐ. ܗܢܐ ܟܡܥܓܙܝ ܚܕܘܕܐ، ܚܕ سنة وشيعة، ܘܟܘܐ ܕܡܝܢܐ ܟܡܗܙܡܝ ܡܘܩܛܠܘ، ܐܝܢܐ ܩܝܘ ܠܓܘܪܢ ܕܐ ܩܢܘܢܐ ܕܢ ܕܘܪܝܦܝ ܟܚܩܐ ܕܘܬܢ. ܬܘܕܝ ܡܝܩܪܐ ܪܘܒܪܬ، ܬܘܕܝ ܡܝܩܪܐ ܪܘܒܪܬ. ܕܥܪܝܢܐ ܕܒܥܕ ܡܙܕܐ ܬܥܠܝ ܫܬܓܠܝ ܕܐ ܓܡܠ ܕܠܘ ܐܚܢܐ ܚܕ ܥܡܐ ܣܘܪܝܝܘ، ܡܢ ܓܠܘܙ ܡܣܝܡܝܢܐ. ܟܪܝ ܐܘܟܐ réplique، ܝܥܢܝ ܟܝܒܝ ܕܡܢܘ، ܠܟ ܡܛܝܢܐ ܠܚܕܘܕܐ، ܟܬܠܢ ܚܝܪܬܘ ܡܫܚܠܦܬܘ، ܒܣ ܟܡܬܝܩܢܘ ܘܡܕܢ ܝܥܢܝ ܠܬܝܘ ܒܣ ܚܝܪܬܘ ܒفاكتاܝܘ. ܟܡܢܘ ܐܢܘ ܟܬܠܝ فاكتا ܗܢܝ ܠܬܢܐ ܬܘܗܡܘܢܘܝܐ، ܝܥܢܝ ܚܕܡܠܝ ܟܬܠܢ ܘܠܝܬܘܡ ܩܒܕܢ ܦܪܓܘܢܐ، لأنه ܗܢܐ ܒܠܟܝ ܠܬ ܐܘܠܗ ܒܢܘ ܕܐܚܢܐ ܟܬܠܢ ܩܘܪܝܢܐ ܕܡܝܢܐ ܒܘ ܦܘܠܝܛܝܩܝ ܡܢ ܟܘܐ، ܗܢܝ ܠܬܢܐ ܬܘܗܡܘܢܘܝܐ، ܟܡܝ ܡܢܩܨܝܢܐ ܢܘܟܪܝܐ، ܒܣ ܠܟ ܟܡܝ ܡܟܠܝܢܐ ܠܢ. ܗܝܘ ܟܝܒܢ ܡܛܝܢܐ ܠܚܕܘܕܐ. ܕܝܣܟ ܕܬܘܝܢ ܘܩܘܫܘ ܒܝܢܝ ܠܝܠܘ ܚܘ ܚܕ ܚܪܣܬܘ ܚܪܬܘ. ܥܕܘ ܚܕ ܡܬܠܘ. ܐܬܪ ܟܡܝ ܟܬܐ ܚܒܪܘ ܟܡܝ تركيا Türklerindir. ܘܥܕܘ ܗܘ ܚܡܠ ܠܗ ܡܝܩܪܐ ܕܘ ܪܘܒܪܬ، ܐܘܡܪ، ܒܣ ܚܘܪ ܡܢܘܟ ܡܕܚܪܢܘ. ܒܣ ܥܝܢܝ ܫܚܨܐ، ܠܘ، ܠܘ، ܐܘܓܐ ܒܘ ܣܡܘܠܘܝܘ. ܗܘܠ 20، ܡܝܩܡ 20 ܐܫܢܐ، ܠܬܘܠܢ ܚܩ ܕܥܒܪܝ ܗܘܘ ܒܫܠܛܢܘܬܐ ܕܘ ܣܘܝܕ. ܩܝܠܗ ܐܢܘ ܣܢܘܕܐ ܘܝܢܐ ܕܘ communism ܒSoviet Union. ܘܟܣܘܢܕܝ ܗܘܘ ܕܡܝܢܐ ܐܩܛܘܠ ܥܡܐ ܕܗܘܝ ܗܘܘ ܒSoviet Union، ܒܣܛܠܝܢ ܣܡܠܗ. ܟܠܐ، ܗܢܝ 20 ܐܫܢܐ ܦܐܬ. ܐܕܝܘܡܐ ܠܘ ܪܘܡ ܣܪܝܢܢܐ، ܟܘܠܝܐ ܕܡܝܢܐ ܟܙܢ ܟܘܒܝ ܥܘܕܝ ܥܡܝܐ، ܕܡܝܢܐ ܒܠܟܝ ܐܡܘ ܕܪܘܬ ܟܥܩܐ ܗܫ ܡܢܝܐ، ܒܣ ܐܕܝܘܡܐ ܚܠܟ ܚܘܙܐ ܒܘ ܫܟܠܘ. ܟܝܒܝ ܕܡܢܘܟ ܒܝܢ ܕܣܡܘܠܘܝܐ ܘܕܣܘܪܝ ܕܡܘܩܪܛ، theoretiskt ܠܝܬܘ غلبة ܦܪܫܘܢܘ. ܐܣܡܘܠܘܝܐ ܕܡܝܢܐ 50% ܟܘܠܝܐ ܕܡܝܢܐ ܐܗܕܘ ܡܬܐ ܛܝܢܐ ܘܐܦܓܢܝܐ ܘܠܘܟܘ ܕܥܢܘ ܡܢ، ܗܝܘ ܕܡܝܢܐ ܟܝܬܘ ܦܪܫܘܢܘ. ܐܣܘܪܝ ܕܡܘܩܪܛ ܐܝ ܣܓܝܘܬܐ ܣܘܝܕܝܢܐ. ܒܣ theoretiskt، ܝܥܢܝ ܒܘ ܕܦܢ ܚܘ ܕܚܘܙܐ ܬܘܗܡܘܢܘܝܐ ܡܢܝܘ، ܠܝܬܘ ܦܪܫܘܢܘ ܒܝܢܘܬܝ. ܕܘܬܝܢܐ ܢܩ ܡܫܘܠܐ ܕܢܚܢܐ ܚܕ ܥܡܐ. ܗܘ ܟܪܝܘ، ܟܪܝܘ ܠܓܢ ܩܘܕܡܐ ܬܡܝܢܐ ܬܚܙܘ ܒܙܡܢܐ. ܗܘ ܕܡܝܢܐ ܐܢܘ ܟܚ ܕܣܘܪܝܘܝܘ ܡܢܝܘ ܘܠܨܘܝܘ ܠܓܢܝ. ܐܝܢܐ ܩܐ ܐܢܘ ܕܒܝܢܘ ܐܘ ܪܝܕܝ ܠܦܘܠܝܛܝܩܘܝܘ، ܐܢܘ ܠܟ ܒܝܢܘ ܐܘ ܪܝܕܝ ܠܘ ܦܘܠܝܛܝܩܘܝܢܘ، ܕܙܡ ܩܪܪ ܐܫܡܐ ܕܘ ܫܪܥܢܘ ܡܓܕܘܐ، ܡܢ ܓܘܢܘ ܓܕܘܐ ܕܡܝܢܐ ܒܥܠ ܒܕܘܟܘ، ܠܗܘ ܚܫܘܠܐ ܕܡܝܢܐ ܕܠܬܐ معنى. ܐܢܘ ܟܒܥܢܘ ܕܒܝܢܘ ܐܘ ܪܝܕܝ ܠܣܘܪܝܘܝܘ ܕܡܫܓܠ ܒܫܘܠܝܕܝ. إذا ܐܢܘ ܗܢܝ 20 ܐܫܢܐ، 20 ܐܫܢܐ ܟܒܝܢܘ ܐܘ ܪܝܕܝ ܠsocialdemokratin، ܘܠܐ ܠܟܘܕܐ ܘܠܐ ܒܠܡܢ ܡܐ ܕܗܘܝ. ܘܟܚܙܝܢܘ، ܐܝܢܐ ܩܐ ܕܘܝ ܓܘܒܘܝܐ، ܟܠܢܐ ܩܐ ܓܕܘܬܢ، ܓܫܘܬܢ قهوة ܥܡܝܢܐ، ܓܕܫܩܠܝ bullar ܓܡܛܢ ܥܡܝ، ܓܕܘܬܢ ܦܪܩܝ ܚܨܝܢܐ ܓܕܡܝ، ܘܒܝܢܘܟ ܡܬܠܐ، ܐܘ ܫܘܠܐ ܕܘ ܣܝܦܘ. ܕܡܝܢܐ ܡܝܩܡ ܕܘ alliance، ܡܝܩܡ 8، 9 ܐܫܢܐ، ܕܥܒܝܪܐ ܠܝ ܫܠܛܢܘܬܐ، ܟܘܕܥܢܘ ܦܪܝܕܪܝܟ ܪܝܢܦܠܕ، ܓܬܝܒܘ، ܘܓܕܡܪܘ، طبعاً ܐܚܢܐ ܓܡܥܒܪܝܢܐ ܐܘ ܣܝܦܘ، ܓܕܘܪܫܝܢܐ ܠܗ، ܓܡܥܒܪܝܢܐ ܠܗ ܒܫܠܛܢܘܬܐ، ܚܙܝܢܐ ܗܘܢ ܐܝ ܫܠܛܢܘܬܐ، ܠܘ ܒܣ ܕܡܝܢܐ ܡܝܠܢ ܠܝ ܚܣܪܐ. ܟܥܘܕܝ ܗܘܘ مقابل ܕܘ ܣܝܦܘ ܣܬܐ. ܝܥܢܝ 8 ܐܫܢܐ aktivt محاربة ܐܘ ܫܘܠܐ ܕܘ ܣܝܦܘ. ܐܢܐ ܩܐ ܒܥܝܢܐ ܩܐ ܩܡܝܬܘ ܠܡܢ ܬܘܠܗ ܐܘ ܣܝܦܘ، ܠܐ ܬܘܝܢܐ ܐܣܡܘܠܘ ܣܘܨܝܠ ܕܡܘܩܪܛ؟ ܣܘܨܝܠ ܕܡܘܩܪܛ، طبعاً. ܗܢܟ ܕܠܡܫܦܥܐ ܘحتى ܐܫܘܬܘܣ ܣܘܪܝܐ ܬܡܐ ܬܓܠܝܬܘ ܗܝܫ ܠܒܛܘܥܝܢܐ ܡܠܬܐ ܕܡܝܩܪܐ ܕܘ ܪܘܒܪܬ. ܐܝ، ܐܢܐ ܩܐ ܐܚܢܐ ܚܕ ܣܘܪܝܘܝܐ ܕܡܝܢܐ ܡܢ ܟܢܫܘ ܟܒܥܝܢܐ ܕܡܪܟܘܝܢܐ. إذا ܟܒܥܝܢܐ شخصات ܚܕ ܡܚܡܬ ܩܦܠܢ، ܕܥܒܪ ܠܝ ܫܠܛܢܘܬܐ، ܟܒܥܝܢܐ 20% ܡܘ ܣܘܝܕ ܕܗܘܢ ܛܥܝܐ، ܕܡܝܢܐ ܚܕ ܣܡܐ ܕܡܝܢܐ ܚܫܒܐ، ܒܗܘܠܢܕܐ ܡܥܕܠ 30 ܫܢ̈ܐ، ܦܠܓܐ ܕܘ ܥܡܐ ܛܥܡܐ ܟܕܗܘܢ ܛܥܝܐ. ܐܝܙܐ ܗܘܟܐ ܟܢܫܐ ܟܒܥܝܢܐ، أهلا وسهلا، ܗܘܘ ܠܘ ܣܘܨܝܠ ܕܝܡܘܩܪܛܝ، ܗܘܘ ܕܡܝܢܐ ܠܟܘܕܐ، ܗܘܘ ܠܘ ܐܠܝܢܣ. ܝܥܢܝ ܟܠܙܡ ܛܠܒܝܢܐ ܚܫܒܐ ܡܢܝܗ. ܡܢܝ مهم ܠܓܢܝ ܚܕ ܣܘܪܝܝܐ، ܠܐ ܒܣ ܐܝܢܐ ܩܐ ܕܐܬܢ ܫܬܢ ܩܗܘܐ ܥܡܝܢܐ، ܕܒܠܢ ܒܠܪ ܘܩܕܡܝ. معلش، ܟܕܒܝܢܐ ܠܟܘܢ، ܟܕܒܝܢܐ ܠܟܘܢ. ܠܙܡ ܣܝܡܝܢܐ ܦܪܫܘܢܐ، ܕܒܝܢܐ ܠܚܕ ܛܦܣܐ، ܚܕ ܛܦܣܐ. ܕܡܝܢܐ ܡܝܕܝܢܐ ܠܘ ܥܠ ܟܬܝܒ ܪܘܒܪܬ ܗܪܟܐ ܒܘ ܓܒܐ ܕܡܫܝܚܝ̈ܐ. ܡܝܕܝܢܐ ܒܝܢ ܕܐ ܦܘܠܝܛܝܩܘܪ̈ܐ ܕܐ ܓܒܐ ܕܝ سياسة ܟܬܝܒ ܒܘ ܣܘܝܕ، ܒܣ ܐܘ ܓܒܐ ܕܡܫܝܚܝ̈ܐ ܕܗܝܐ ܟܬܠܗ ܝܘܩܪܐ، ܝܩܘܪܐ سياسة ܠܓܢ ܕܝ ܐܝܩܪܬܐ ܕܝ ܡܫܝܚܝܘܬܐ. ܗܢܘ ܚܕ ܛܦܣܐ ܟܘܒܝܢܐ. ܗܢܘ فوضى ܪܒܐ ܝܘ. ܗܢܘ ܚܕ ܛܦܣܐ ܟܘܒܝܢܐ، ܗܢܘ ܐܘ ܓܒܐ ܝܘ، ܐܝ سياسة ܕܐܘ ܓܒܐ ܝܘ، ܠܐ ܬܝܘܟܐ. ܒܣ ܐܝܢܐ ܩܕ ܡܝܕܝܢܐ، ܐܝܢܐ ܩܕ ܓܡܠܝܬ، ܐܝܢܐ ܩܕ ܡܝܕܝܢܐ ܐ ܣܝܡܘܠܘܝܐ ܚܕ ܡܬܠܐ، ܬܪܘܝ ܐ ܩܘܡܘܢܝܣܬܝܐ ܐ ܣܘܨܝܠ ܕܝܡܘܩܪܛ، ܥܕܘ ܟܬܠܢ ܟܡܐ ܘܙܝܪ̈ܐ ܒܫܠܛܢܘܬܐ؟ ܡܝܟܘ؟ ܛܥܝܐ. ܬܠܬܐ. ܬܠܬܐ ܛܥܝܐ ܟܬܠܢ ܒܫܠܛܢܘܬܐ. ܒܘ ܙܒܢܐ ܕܐܬܟܘ ܟܡܐ ܛܥܝܐ ܟܬܘܐ ܒܫܠܛܢܘܬܐ؟ ܝܐ ܣܠܝܡܢ، ܟܡܐ ܢܥܒܪܝܢܐ ܒdiscussion. ܠܐ، ܫܒܩܘܢܐ ܓܠܒ ܥܕܘ. ܟܡܐ ܛܥܝܐ ܟܬܘܐ؟ ܠܐ ܬܘ. ܘܠܐ ܚܕ. ܒܣ ܗܘ ܟܡܐ ܝܥܢܝ، ܥܕܘ ܡܫܓܠܝܢܐ ܫܘܠܐ ܕܟܬܢܐ ܡܨܝܪܐ ܒسياسي ܕܪܒܐ ܕܝܡܘܩܪܛܝ، ܠܐ ܟܘܬܐ ܕܡܝܢܐ ܬܚܪܙܬܐ ܣܝܡܝܢܐ ܠܗ polémique، ܛܥܝܘܬܐ ܡܫܝܚܝܘܬܐ ܕܡܝܢܐ. ܘܥܕܘ ܐܚܢܢ ܟܡܫܓܠܝܢܐ ܒدولة ܕܝܡܘܩܪܛܝ ܟܥܝܫܝܢܐ، ܠܐ ܟܣܝܡܝܢܐ ܦܪܫܘܢܐ ܕܐ ܐܢܣܢܐ ܕܠܘ ܩܘܡܘ ܝܘ، ܠܘ ܚܘܘܪܘ ܝܘ، ܠܘ ܛܥܝܘ ܝܘ، ܠܘ ܡܫܝܚܘ ܝܘ، ܠܘ ܐܬܘ ܝܘ، ܠܘ ܢܘ ܝܘ، ܣܘܒܘ ܝܘ، ܟܝܒܘ ܝܘ. ܐܚܢܢ ܐܝ سياسة ܕܟܣܝܡܝܢܐ، ܘܢܘ ܟܚܙܝܢܘ ܩܘܣܛܢܛܝܢ، ܫܒܚܘܢܘ ܩܘܣܛܢܛܝܢ، ܓܠܒ ܥܝܩܘ ܟܚܪܬ ܒܝܐ. ܐܕܝܘܡ ܐܘ ܟܢܫܐ ܟܠܙܡ ܠܗ ܕܡܚܟܡ، ܝܥܢܝ ܟܠܙܡ ܠܗ حكومة، ܟܠܙܡ ܠܗ إدارة. ܐܝ بلدية، ܐܝ ܟܪܟܘܬܐ ܟܠܙܡ ܠܗ، ܐܝ ولاية ܟܠܙܡ ܠܗ، ܐܝ دولة ܟܠܙܡ ܠܗ. ܘܗܢܝ ܒܘ ܚܘܟܡܢܘ ܒإدارة ܡܕܒܪܢܘܬܬܐ ܟܠܙܡ ܗܢ ܓܕܘ ܒܦܣܩܘܢܐ ܠܓܢ ܠܓ ܥܕܬܝܘ، ܠܐ ܐܝܡܟܘܢܐ ܕܐ ܡܕܪܫܘܬܐ ܝܘ، ܕܐ ܣܘܒܐ ܝܘ، ܕܐ ܟܝܒܐ ܝܘ، ܘܝܟܬܐ ܟܒܘ ܡܢܥܡܬ ܠܗ ܫܘܠܐ ܢܥܡܬܪ ܡܘܚܣܬܐ. ܗܢܝ ܟܠܗ ܟܠܙܡ ܢܘܫܐ ܕܘ ܒܦܣܩܘܢܐ ܥܠܝܗ، ܠܓܢ ܐܘ ܟܢܫܐ ܕܡܗܠܟ. ܝܥܢܝ ܡܕܒܪܢܘܬܐ ܟܠܙܡ. ܗܢܝ ܒܓܘ ܕܝ سياسيܢ ܣܠܝܡܢ، ܗܡ ܫܘܠܐ ܢܥܝܡܐ، ܗܡ ܫܘܠܐ ܪܒܐ. ܠܐ ܝܘܢ ܕܡܝܢܐ ܩܝܓܡ ܢܩܝܢܐ ܓܒܘ، ܘܝܟܬܐ حكومة، ܒܡܥܢܬܐ ܐܝܢܐ ܩܐ ܕܠܐ ܗܘܐ ܠܘ ܓܒܘ، ܕܠܐ ܗܘܐ حكومة، ܐܝ ܐܘ ܟܢܫܐ ܡܓܘ ܚܘܟܡ ܠܗ. ܫܪܘܠܐ ܝܥܢܝ ܐܢ ܣܬܪܘܟܬܘܪܢܝ، ܗܢܝ ܡܚܬܢܐ ܠܓܢ ܐܘ ܟܢܫܐ ܕܥܘܝܫ ܕܡܥܫ ܪܘܚܗ. ܐܢܐ ܚܕ ܟܝܬܘ hiérarchie ܒسياسة، ܕܡܝܢܐ ܟܝܬܘ ܐܝ بلدية، ܟܝܬܘ ܐܝ ولاية، ܟܝܬܘ ܐܝ دولة. ܗܢܘ ܟܝܬܘ ܐܘ حكم ܦܪܝܫܐ ܡܚܕܘܕܐ. ܘܗܢܘ ܒسياسة، ܐܝܢܐ ܩܕ ܟܒܥܝܢܐ ܕܥܒܪܝܢܐ ܥܕܘܟܐ ܕܡܫܓܠܝܢܐ ܥܠ سياسة ܕܣܘܝܕ، ܝܥܢܝ ܐܚܢܢ ܚܕ ܥܡܐ ܣܘܪܝܝܐ ܥܕܘܢܘ ܩܝܘܡܐ ܒܘ parti ܕܐ ܟܪܝܣܕܝܡܘܩܪܛ، ܕܐ ܡܫܝܚܝ̈ܐ ܕܝܡܘܩܪ̈ܛܝܐ. ܐܘ manifeste ܕܘ parti ܕܐ ܡܫܝܚܝ̈ܐ ܕܝܡܘܩܪ̈ܛܝܐ ܟܛܥܢܘ. ܐܝ سياسة ܕܘ parti ܟܛܥܢܘ. ܒܫܡܐ ܕܘ parti ܟܥܒܢܘ ܟܘܝܢܘ ܩܝܘܡܐ. ܘܓܘܢܘ ܕܘ parti ܟܛܥܢܘ ܘܟܡܓܕܢܘ ܒܫܡܐ ܕܘ parti ܥܠ سياسة ܕܘ parti ܟܡܕܐܦܢܘ. ܝܥܢܝ ܒܡܥܢܐ ܕܐ ܡܢܝܘ، ܐܢܘ ܟܬܠܢ ܟܠܝܬܘ، ܟܠ parti ܟܬܠܗ ܚܙܝܬܬܐ، ܟܒܥܢܘ ܣܡܢܘ ܐܘ ܟܢܫܐ، ܐܢ ܐܝܡܟܘܢܐ ܕܐ ܟܝܣ ܡܘܡܕܐ ܕܟܬܢܐ ܐܕܝܘܡ، ܠܐܢܘ ܟܬܠܝ قناعة ܐܘ manifeste ܕܝܘܝ ܝܘ ܕܟܫܘܡܕܢܘ. ܡܘܚܐ ܟܡܚܪܒܢܘ ܐܘ manifeste ܕܡܥܒܪܢܘ ܠܗ ܒܚܝܐ، ܠܓܢ ܡܚܦܢܘ ܐܢ ܐܝܡܟܘܢܐ، ܡܥܕܪܢܘ ܐܢ ܐܝܡܟܘܢܐ ܕܘ ܥܡܐ. ܗܢܘ ܝܘ ܐܘ هدف ܕܘܢܘ. ܦܗܝܡܘ، ܒܣ ܡܝܩܪܐ ܪܘܒܪܬ، ܫܒܩܘܢܘ ܣܓܝ، ܐܕܝܘܡ ܟܘܚܙܬ ܠܗ ܡܕܐ ܟܝܢܘܝܐ ܝܘ طبيعي، ܩܕ ܗܘܐ ܫܘܠܛܢܐ ܐܕܝܘܡ ܕܝ ܥܡܪܐ ܕܐ ܒܢܝܢܐ ܕܣܘܝܕ، ܕܐܡܪ ܐܢܐ ܒܟܠ ܡܕܝܢܬܐ ܟܡܥܡܪܢܘ جامع. ܡܗܡܬ ܩܦܠܢ ܝܘ ܗܢܘ، ܠܐ ܗܘܟܐ ܟܐܡܪ؟ ܣܠܝܡܢ، ܗܢܘ ܡܗܡܬ ܩܦܠܢ ܠܓܢ ܐܡ ܦܪܓܘܢܐ ܕܝܕܝ ܡܢܝܘ، ܡܗܡܬ ܩܦܠܢ ܚܕ ܬܘܪܟܝ ܝܘ، ܒܘ parti ܕܐ ܝܪܘܩܐ ܝܘ، ܡܢܩܐ ܣܝܡ ܐܕܝܘܡ ܘܙܝܪܘ. ܐܢܘ ܠܐ ܟܣܢܢܘ ܠܘ ܐܦܬܟܪܐ ܕܝܕܗ، ܠܘ ܐܝ سياسة ܕܝܕܗ، ܠܘ ܐܝ ܚܙܝܬܐ ܕܝܕܗ. ܝܥܢܝ ܐܢܘ ܠܐ ܬܢܘ ܩܘܣܛܢܛܝܢ ܟܐܡܪ ܐܩܘܠܐ ܠܐ ܒܝܬܢܐ ܠܝ ܚܣܪܝܐ ܡܝܕܐ ܕܗܢܝ ܪܡܚ ܠܓܙܪܥܝ ܛܝܬܘ ܠܐ ܗܘܟܐ ܟܘܩܨܕܬ. ܗܘ ܐܝܢܐ ܩܕ ܚܕ ܫܡܥ ܥܠܝ ܡܕܐ ܕܘ ܪܘܒܪܬ ܟܐܡܪ، ܝܥܢܝ ܚܕ ܟܡܝ ܒܘ ܣܘܝܕܝ ܕܐ ܓܘܠ ܕܘ gröna skogar، ܒܣ ܟܬܠܝ ܫܘܠܐ ܐܝܢܐ ܩܝܘ. ܩܝ ܐܣ ܕܐ ܗܩܐ ܐܣ ܟܝܪܘ، ܗܩܐ ܐܣ ܚܝܦܘ، ܘܩܝ ܟܠܗ ܝܘܟܐ ܟܙܝܥܝ ܡܝܢܐ. لأنه ܟܚܙܝܢܐ ܐܘ ܥܡܐ ܣܘܝܕܝ ܡܚܣ ܠܗ. ܕܡܝܢܐ إشغاليات ܕܥܕܘ ܐܡܪ ܠܘܟ، ܠܐ ܦܐܫ ܟܫܘܩܠܝ ܠܗ، ܠܐ ܦܐܫ ܟܬܠܢ ܗܝܡܢܘܬܐ ܒܝܗ. ܒܣ ܐܚܢܢ ܟܚܕ ܣܘܪܝܝܐ، ܐܚܢܢ ܒܠܟܐ ܠܐ ܬܢܐ ܝܠܝܦܐ ܗܘܟܐ ܩܫܝܐ ܕܡܫܓܠܝܢܐ ܥܡ ܚܕܘܕܐ، ܒܣ ܐܘ mentalité ܬܢܘ ܟܠܙܡ ܛܪܝܢܐ ܠܗ، ܟܠܙܡ ܚܙܝܢܐ ܐܝ ܕܪܒܐ ܐܚܝܕܢ ܟܡܫܚܠܦܝ ܒܘ ܟܢܫܢܘ. ܐܚܢܢ ܢܩܐ ܗܘܟܐ ܗܘܝܢܐ tolerant ܡܩܒܠ ܕܝ ܛܝܘܬܐ، ܚܙܐ ܐܕܝܘܡ ܢܘܟܪ̈ܝܐ ܝܢܐ. ܛܪܝܠܢ ܘܐܬܪܝܕܢ ܡܩܕܫܘ ܒܝܬ ܢܗܪܝܢ، ܗܘܝܢܐ ܓܠܘܝܐ، ܗܪܟܐ ܒܪܝܦܝ. ܐܘ ܡܢܛܠܝܛܝܬܢܘ ܠܝܒܘܟ ܫܘܓܠܐ ܕܒܘܐ ܡܩܒܠ ܕܝ ܛܝܘܬܘ. ܒܠܟܐ ܟܡܝ ܗܢܘ ܥܕܘ ܗܢܘ ܡܩܐ ܟܥܩܠܝ ܡܛܝܐ. إذا ܟܥܩܠܝ ܘܠܐ ܠܐ ܟܥܩܠܝ ܗܝ ܠܝܬܠܗ معنى. ܐܘ ܡܕܐ ܕܟܚܙܝܢܐ ܡܢ ܟܘܐ ܒܝܪܘ. ܟܝ ܒܬ ܒܝܢܘܠܘܟ ܡܬܠܘ، ܚܒܪܘ ܢܩܐ ܡܚܟܠܐ ܠܝ، ܐܘܡܪ ܐܝ ܢܩܐ ܕܐܬܝ ܠܣܘܝܕ، ܐܘܡܪ ܗܫ ܒܟܡܦܐ ܬܘܝܢܐ. ܐܘܡܪ ܫܡܥܝܢܐ plötsligt ܐܘ brandalarm. ܟܬܘܠܘܟ ܗܢ Bosnien ܐܥܡܐ، ܐܘܡܪ ܡܗܙܡܐ ܡܘ ܟܡܦ. ܚܫܘܐ ܡܢ ܗܢܘ ܐܘ ܣܝܪܝܢ ܐܝ ܢܩܐ ܕܡܝܢܐ ܐܛܣܝ ܘܬܟܘܬܢ ܘܡܚܠܩܝ ܒܘܡܒ̈ܬ. هو طبعا فاهم ܕܡܝܢܐ ܗܢܘ ܕܘ brandalarm. ܐܢܐ ܩܐ ܐܕܝܘܡܐ ܟܚܙܝܢܐ ܗܪܟܐ ܒܦܝܬܝܐ، ܐܘ جامع ܟܠ ܝܘܡ ܕܥܪܘܬܘ، ܐܘ ܡܠܐ ܟܡܢܘܪ، الله أكبر. إذا ܗܘܟܐ ܣܘܝܕ ܟܒܥܝܢܐ، ܐܝ ܢܩܝܘ ܗܘ ܩܘܠܬܟܘܢ ܕܡܝܢܐ ܠܐ ܣܘܨܝܠ-ܕܝܡܘܩܪܛ، ܘܠܐ ܠܘ Allians، ܘܠܐ ܓܡ ܚܫܒܝܬܘܢ ܢܐ. ܡܢ ܟܢܫܘ ܟܒܥܝܬܘ ܕܡܪܟܒܝܬܘ ܒܘ ܣܘܝܕ، ܘܠܐ ܟܠ ܢܩܐ ܕܗܘܐ ܓܘ ܒܘܝܐ ܓܘ ܬܝܬܘ ܡܕܓܠܝܬܘ ܥܠܝܢܐ، ܐܝ ܢܩܐ ܕܘ ܫܘܠܘ ܕܘ ܣܝܦܘ، ܕܡܝܢܐ 80 ܐܫܢ̈ܐ. ܐܝ ܢܩܐ ܕܘ Allians ܪܘܒܪܬ، ܕܗܕ ܟܬܘܝ ܕܡܝܢܐ، ܕܟܬܬ ܗܕܘܡܘ ܥܡܝܐ. 80 ܐܫܢ̈ܐ. ܠܐ ܒܣ ܕܡܝܢܐ ܟܬܐ ܟܠܝܬܘ avvaktande ܕܡܝܢܐ ܗܘܟܐ ܠܐ ܚܪܘܝ ܡܘ ܫܘܠܘ ܕܘ ܣܝܦܘ. ܟܡܚܪܒܝ ܐܘ ܫܘܠܘ ܕܘ ܣܝܦܘ، aktivt. ܦܪܝܕܪܝܟ ܪܝܢܦܠܕ ܘܟܪܠ ܒܝܠܬ. ܟܡܚܪܒܝ aktivt. ܟܚܙܝܢܐ 80 ܐܫܢ̈ܐ ܒܘ ܐܘܦܘܙܝܨܝܘܢ ܐܘ ܣܘܨܝܠ-ܕܝܡܘܩܪܛܝ. ܟܠ ܢܩܐ ܕܘܬܐ ܠܘ ܫܘܠܘ ܟܕܘܬܢ ܟܕܡܝ، ܐܚܢܐ ܥܡܝܟܘܢ ܟܦܪܚܝ ܐܣܝܢܐ، ܟܕܘܬܢ ܕܡܝܢܐ ܡܫܓܘܠܝ ܒܣܝ. ܝܥܢܝ ܟܘ ܩܨܕܬ. ܝܪܚܘ ܦܐܬ ܡܢ ܫܠܛܘܢܘܬܬܐ ܕܘ ܣܘܨܝܠ-ܕܝܡܘܩܪܛܝ. ܟܚܙܝܢܐ ܡܪܓܘܬ ܘܠܣܬܪܘܡ، ܡܘܦܩܠܗ ܠܗ ܦܬܠܐ ܘܒܪܡܐ. ܟܡܘ ܠܐ، ܟܠܘܙܡ ܡܫܓܠܝܢܐ ܒܘ ܫܘܠܢܘ، ܟܠܘܙܡ ܕܪܫܝܢܐ ܠܗ، ܟܠܘܙܡ ܕܘܝܠܢ forskning. ܝܥܢܝ ܡܩܡ ܡܓܘܒܘܝܐ ܡܪܓܬ ܡܩܒܠܝܢܐ ܠܗ، ܩܝܠܐ ܟܡܝܬܘ ܗܘܟܐ، ܩܝܠܐ ܟܡܝܬܘ ܗܘܟܐ، ܡܩܡ ܡܓܘܒܘܝܐ، ܠܘ ܓܘܚܝܬܘ ܥܠܝܢܐ. ܟܘܡܢܐ ܫܦܥܝܢܐ ܗܝܘ، ܡܟܬܘܒܐ ܪܡ ܚܠ ܡܝܩܪܘ ܪܘܒܪܬ. ܡܓܕܘܒܐ، ܒܣ ܟܝ ܒܝܕ ܡܢܘ ܡܕܐ، ܥܠܘ ܡܕܐ ܕܡܠܐ ܐܘ ܡܝܩܪܘ ܕܩܘܣܛܢܛܝܢ. 15 ܩܛܝܢܘܬܐ ܟܬܠܢܐ. ܐܝ، ܓܡ ܬܡܢܘ ܠܚܝܦܘ. ܐܕܝܘܡܐ ܐܝ ܢܩܐ ܕܘܝܠܢ ܩܘܝܘܡܐ ܡܘ ܥܡܝܕܢ، ܒܓܘ ܕܝ ܣܝܣܝ، ܒܓܘ ܕܘ ܦܪܠܡܢܬܘ، ܝܚܬܐ ܕܝ ܟܪܟܘܬܘ ܣܐ ܟܝܒܢ ܬܢܝ ܫܘܠܐ ܕܘ ܥܡܘ. ܟܡ ܫܩܢ ܘܓܠܒܐ ܬܚܪܣܝܘܬܐ ܢܦܩܝܢܐ مثلا ܡܫܓܠܝܢܐ ܠܢ. ܒܠܐ. ܝܥܢܝ حتى ܡܢ ܣܘܝܕ ܗܘܠ ܓܘ ܕܘ ܦܪܠܡܢܬܘ ܕܐܘܪܘܦܐ ܕܘ ܪܝܦܝ، ܟܬܪܝܢܐ ܐܝܙܒܘܬܘ ܕܘ ܥܡܘ ܡܫܝܚܘܝܘ ܓܘܢܘܝܬ ܕܘ ܡܕܢܚܐ ܡܨܥܘܕ ܟܡܕܪܘܫܘ ܒܝܘܡܐ ܬܢܝ. ܒܠܐ. ܗܘܝܢܐ ܣܒܐ ܠܡܣܝܠܢܝ ܘܗܫ ܓܡܕܘܡܝ ܐܦ ܠܚܘܢܢܝ ܟܝܒܢ ܥܒܪܝܢܐ ܓܝܪ ܢܩܐ ܕܒܢܐ. ܝܥܢܝ ܗܡ ܓܘ ܕܣܘܝܕ، ܗܡ ܠܪܘܠ ܕܣܘܝܕ، ܗܡ ܓܘ ܕܕܘܠ ܕܘ ܡܕܢܚܐ ܡܨܥܘܕ ܟܝܒܢ ܡܬܪܝܢܐ ܥܠ ܫܘܠܐ. ܡܓܕܘܒܐ، ܐܘ ܡܕܐ ܕܓܕܘܒܐ ܠܩܕܡ، ܚܕ ܡܬܠܐ ܡܪܐ 22 ܒܘ ܝܪܚܘ، ܗܘܟܝܘ، 29 ܠܓܘܪܢ ܕܘ ܩܢܘܢ ܕܝ ܕܘܠܐ ܕܣܘܝܕ، ܒܬܪ ܡܓܘܒܘܝܐ، ܡܩܡ 3 ܝܪ̈ܚܐ ܠܝܒܘܟ ܕܡ ܕܓܡܝܣ ܡܓܘܒܘܝܐ ܚܕܬܐ، ܟܠܘܙܡ ܦܘܝ 3 ܝܪ̈ܚܐ. ܝܥܢܝ ܒܡܥܢܝܐ ܕܐ 29 ܒܘ ܝܪܚܘ ܕ12، ܣܬܝܦܢ ܠܘܒܢ ܕܟܬܫܘ ܐܕܝܘܡܐ ܐܘ ܪܫܘ ܕܝ ܚܘܟܘܡܐ، ܛܒܥܝ ܡܘܥܕܘ ܐܝܕܚܬܘ ܝܘ ܡܕܢܘ ܓܕܘܒܐ، 22 ܒܘ ܝܪܚܘ ܕ3 ܓܕܘܒܐ ܓܘܒܘܝܐ ܚܕܬܐ ܠܘ ܦܪܠܡܢܬܘ ܕܣܘܝܕ. ܐܝܢܐ ܩܕ ܓܕܘܬܐ ܐ ܓܘܒܘܝܢܝ ܪܡܚ ܕܓܕ ܡܒܠܫܝܢܐ ܒܝ ܩܡܦܢܝܐ ܚܕ ܡܠܐ ܐܘ ܩܘܣܛܢܛܝܢ، ܬܡܘ ܐܢܘܣ ܥܡܘ ܩܘܣܛܢܛܝܢ، ܟܒܥܢܘ ܐܘ ܥܡܘ ܣܘܪܝܘܝܘ، ܗܢܝ ܕܓܕܝܩܝܢܐ ܒܬܪܥܬܐ ܕܟܒܥܝܢܐ ܕܘܒܝܠܐ ܢܩܘܠܬܐ، ܡܢ ܕܓܕܘܬܐ ܬܪ ܡܚܫܒܝܠܗ، ܬܪ ܡܝܠܗ، ܐܚܢܐ ܟܝܒܢ ܒܝܢܘ ܩܘܠܝܕܢ ܚܕ ܡܠܐ ܠܘ ܣܘܝܕܝܣܬܐ. إذا ܐܘ ܣܘܝܕܝ ܓܕܘܒܐ ܦܣܩܘܢܐ ܥܠ ܕܝ ܬܒܪܝܬܘ، ܗܣܐ ܥܝܢܝ ܬܒܪܝܬܘ ܡܫܓܘܠ ܬܠܐ، إذا ܠܐ ܓܕ ܣܝܡܬ ܫܘܠܐ ܕܘ ܥܡܘ ܕܓܢܦܩܬ ܡܘܪܘ ܘܥܘܒܪܬ ܒܢܝ ܘܢܦܩܬ ܡܘܪܘ ܠܐ ܫܘܠܐ ܕܘ ܥܡܘ ܡܥܕܪܬ، ܐܝܢܐ ܩܝܘ ܡܢ ܦܪܫܘܢܐ ܟܝܬܘ ܕܒܝܢܘ ܩܘܠܝܕܝ ܠܘ ܣܘܪܝܘܝܘ ܘܝܚܬܐ ܠܘ ܣܘܝܕܝ. إذا ܡܘܚܐ ܟܡܢܘ ܝܥܢܝ ܟܝܬܘ ܩܘܝܘܡܐ ܕܟܬܒܝ ܒܫܘܠܢܝ، ܟܝܬܘ ܩܘܝܘܡܐ ܕܡܛܢ نتيجة ܣܐ ܓܠܒܐ ܟܝܣ ܕܡܘܚ. ܐܝܙܒܘܬܘ ܕܘ ܥܡܘ ܣܘܪܝܘ ܕܡܥܠܝܘܠܢ درجة ܕܓܠܒܐ، ܐܘܢܘܣ ܟܢܛܪܢܘ ܡܢܝ، ܡܘ ܥܡܘ ܣܘܪܝܘܝܘ ܟܘܠܗ ܓܘܢܘܝܬ، ܡܘ ܥܡܘ ܡܫܝܚܘ ܕܟܘܬ ܡܕܢܚܐ ܡܨܥܘܕ ܟܘܠܗ. ܘܝܘܡܐ ܕܓܕܬܝܢܐ ܝܐ ܕܡܦܪܩܝܢܐ ܠܢ ܘܪܕܘܝܘ، ܝܐ ܕܡܫܓܠܝܢܐ ܠܢ ܕܡܝܢܐ ܟܒܥܝܢܐ ܕܒܝܬܘ ܠܢ ܢܩܘܠܬܟܘܢ، ܬܪܡܝ، ܡܚܝܬ ܝܐ ܓܢܕܝܕܘ ܥܠܝ ܡܨܐ، ܡܣܡܠܘܟ ܠܘ ܥܡܢܘ. ܗܢܝ 8 ܫܢ̈ܐ، ܗܢܝ 12 ܫܢ̈ܐ. ܐܝܙܒܘܬܘ ܕܘ ܣܝܦܘܝܘ، ܐܝܙܒܘܬܘ ܕܡܘܪ ܓܒܪܝܠܝܘ، ܐܝܙܒܘܬܘ ܕܘ ܥܡܘ ܡܫܝܚܘ ܒܓܘܢܘܝܬ ܒܓܘ ܕܘ ܥܝܪܩܝܘ، ܐܝܙܒܘܬܘ ܕܘ ܥܡܘ ܡܫܝܚܘ ܒܓܘ ܣܘܪܝܝܘ، ܘܫܘܠܐ ܒܘ ܫܟܠܢܘ، ܡܚܝܬܘܢ ܥܠܝ ܝܐ ܓܢܕ ܥܠܝ ܡܨܐ، ܬܘܩܠܝܢܐ ܝܡܝܙܢ. ܟܠ ܚܕ ܡܚܬ ܐܝܕܐ ܥܠܘ ܗܢܘ ܥܠܒܐ، ܓܕܘܒܐ ܐܘ ܩܘܠܝܕܐ ܠܘ ܚܕܟ ܪܘܚܡ. ܠܡܢ ܕܘܒܝܢܐ ܐܘ ܩܘܠܘ ܐܚܢܐ ܚܕ ܣܘܪܝܘܝܐ ܕܡܝܢܐ ܐܘ ܡܝܩܪܘ ܕܘ ܪܘܒܪܬ ܕܡܠܐ. ܐܚܢܐ ܠܡܢ 22 ܒܘ ܝܪܚܘ ܝܐ ܡܝܩܪܘ ܩܘܣܛܢܛܝܢ، 22 ܒܘ ܝܪܚܘ ܕܐܘܕܪ. ܠܡܢ ܕܘܒܝܢܐ، ܠܘ ܐܚܢܐ ܚܕ ܥܡܘ ܒܘܚܝܢܐ ܥܠ ܪܘܚܝܢܐ ܠܘ. ܠܡܢ ܓܠܘܙܡ ܕܘܒܝܢܐ ܐܚܢܐ ܩܘܠܝܕܢ؟ ܡܢ ܣܝܡܝܢܐ 22 ܒܘ ܝܪܚܘ؟ ܝܐ ܗܘ ܕܡܝܢܐ ܟܠ ܣܘܪܝܘܝܘ، ܗܪܟܐ ܟܡܢܘ ܠܦܬܝܚܘ. ܟܠ ܣܘܪܝܘܝܘ ܟܠܘܙܡ ܚܘܙܐ ܪܘܚܗ ܒܐܡܪܐ ܘܡܫܐܠ ܪܘܚܗ. ܐܢܘ ܡܢ ܝܘܠܨܘܝܘ ܠܓܢܝ. ܡܢ ܝܘܠܨܘܝܘ ܠܓܢܝ. ܡܢ ܟܢܫܐ ܟܒܥܢܐ ܐܘ ܣܘܝܕ ܕܗܘܐ، لأنه ܐܚܢܐ ܗܪ ܟܐ ܥܝܫܝܢܐ. ܡܫܟܠ ܟܒܥܢܐ ܕܗܘܐ ܐܘ ܟܢܫܐ. ܐܝ، ܗܘܠܝ 20 ܫܢ̈ܐ ܠܐܘ ܣܘܨܝܠ-ܕܝܡܘܩܪܛܝ، ܒܫܟܠ ܡܕܐ ܐܘ ܣܘܨܝܠ-ܕܝܡܘܩܪܛܝ ܟܬܐ، ܕܡܝܢܐ ܐܢܐ ܡܠ ܕܐܘ ܣܘܨܝܠ-ܕܝܡܘܩܪܛܝ ܢܐ، ܘܠܐ ܡܠ ܕܟܘܕܐ ܢܐ، ܘܠܐ ܡܠ ܕܓܒܐ ܐܚܪܢܐ ܢܐ. ܠܐ. ܡܓܪܒ ܪܘܚܘܟ، ܡܓܪܒ ܡܢ ܪܢܝܐ ܟܬܠܝ، ܡܢܝܐ مهم ܠܗ ܓܢܝ ܐܕܝܘܡܐ. ܘܠܐ ܟܚܢܐ ܕܡܝܢܐ ܒܡܕܐ ܐܚܪܢܐ، ܐܢܐ ܟܘܕ ܣܘܪܝܝܐ، ܡܫܟܠ ܟܒܥܢܐ ܐܘ ܟܢܫܐ ܣܘܝܕܝ ܕܗܘܐ. لأنه ܟܚܙܝܢܐ ܢܩܚܬ ܒܕܘ ܥܢܐ ܠܐ ܛܝܐ. ܟܚܙܝܢܐ ܗܢܐ ܐܛܝܐ ܐܝ ܣܓܝܘܬܐ ܕܝܬܐ ܟܒܢ ܠMiljöpartiet ܩܝ، لأنه ܦܠܓܝܐ ܕܡܝܢܐ ܕܟܬܢܐ ܗܕܘ Miljöpartiet ܛܝܐ ܢܐ. ܥܝܢܝ ܡܕܐ Vänsterpartiet، ܥܝܢܝ ܡܕܐ Socialdemokraten. ܘܫܓܠܝܢܐ ܒܘ ܡܕܢܘܣܬܐ. ܟܬܘܐ ܡܕܐ ܕܐܫܡܗ Broderskapsrörelsen، ܫܚܠܦܐ ܐܫܡܗ، ܐܣܘܨܝܠ-ܕܝܡܘܩܪܛܐ، ܘܥܕܡ ܫܚܠܦܐ Socialdemokrater för tro och solidaritet. ܗܘܐ ܟܝܒܐ ܕܡܢܘܟ ܦܬܝܚܐ، ܦܬܝܚܐ، ܗܘܝ lobbygrupp ܕܝ ܛܝܘܬܐ. ܕܡܩܘܢ ܕܡܝܢܐ ܩܘܠܐ ܕܝ ܛܝܘܬܐ ܗܪ ܟܐ ܒܘ ܣܘܝܕ. ܐܝܙܐ ܐܢܐ ܟܐ ܟܘܕ ܣܘܪܝܝܐ، ܟܒܥܢܐ ܕܒܝܢܐ ܐܘ ܩܘܠܐ ܕܝ، ܐܘ ܡܕܢܐ ܡܝܬܩܘܐ ܒܘ ܣܘܝܕ، أهلا وسهلا. ܐܠܐ، ܣܡܢܐ ܐܘܬ ܡܢܐ ܡܚܠܦ ܕܟܐܡܪ ܒܘ ܣܘܝܕܝ، ܡܓܪܒܢܐ ܡܫܝܢܐ ܪܘܚܝ ܗܬ ܒܡܢܝܐ ܐܫܡܘܟ ܣܘܪܝܝܐ ܡܢ ܟܒܥܬ، ܘܕܒܝܢܐ ܐܘ ܩܘܠܐ ܕܝ ܒܬܪ ܕܘ ܦܪܬܝܐ ܕܟܬܝܐ ܩܪܝܒܐ ܠܪܢܝܐ ܕܝ. ܗܢܘ. ܘܕܩܘܕܪ ܡܥܡܪ ܟܢܫܐ ܕܗܘܐ ܫܠܡܐ، ܫܝܢܐ، ܒܣܝܡܘܬܐ. طبعا، ܐܚܢܐ ܥܡܐ ܕܘ ܫܠܡܐ ܢܐ. ܒܣ ܠܐ ܟܒܥܝܢܐ ܣܬܕ ܡܝ ܕܫܝܢܐ، ܚܕ ܕܫܝܢܐ ܒܘ ܡܕܢܚܐ ܡܨܥܝܐ. ܐܢܐ ܚܕ ܟܣܡܢܐ ܪܚܠܡ ܪܘܚܝ ܠܘ ܦܪܬܝ. ܗܘܐ ܣܠܝܡܢ، ܓܠܒܐ ܢܐ ܩܬ ܟܣܡܢܐ ܟܒܝܢܐ ܬܪܓܡܐ، ܝܥܢܝ، ܒܝܢܝ ܣܘܝܕܝܐ ܘܒܠܝܬ ܓܠܒܐ، ܘحتى ܣܒܒ ܢܐ ܩܬ ܟܘܐ فرصة ܣܬܟ ܢܦܩܝܢܐ ܒܝܢ ܐܘ ܥܡܐ ܣܘܪܝܝܐ ܒܠܘܩܠܐ، ܝܥܢܝ، ܟܒܝ ܕܡܫܓܠܝܢܐ ܫܘܠܐ ܕܟܬܢܐ ܡܨܝܪܐ ܒܘ ܥܡܐ، ܡܫܝܚܝܐ ܓܘܢܐܝܬ ܒܘ ܡܕܢܚܐ ܡܨܥܝܐ، ܐܘ ܡܕܐ ܕܟܥܝܫ ܐܘ ܥܡܐ ܕܢ. ܐܘ ܡܕܐ ܕܟܒܥܢܐ ܕܘܡܢܐ ܠܐܢܝ ܐܡܦܪܓܢܐ ܣܘܪܝܝܐ ܣܬ، ܒܐܟܬܐ ܐܢܐ ܩܬ ܟܚܕܪܝܢܐ ܒܠܘܩܠܐ ܡܢܝ ܕܝܕܢ ܕܐ ܚܘܕܪܐ ܘܕܐ ܥܝܬܘܬܐ. ܐܕܝܘܡܐ ܐܢܐ ܩܬ ܓܕ ܒܝܢܐ ܐܘ ܩܘܠܐ ܕܝ ܠܦܪܬܝ ܚܕ ܟܐܡܪ ܐܘ ܩܘܣܛܢܛܝܢ، ܟܠܙܡ ܕܕܥܢܐ ܐܘ ܦܪܬܝܐ ܐܘ ܡܢܝܦܣܬܐ ܕܐ ܡܚܬܐ ܥܠ ܡܢܝܐ. ܐܢܐ ܩܬ ܟܡܢܐ ܐܢܐ ܐܘ ܦܪܬܝ ܕܐ ܡܫܝܚܝܐ ܕܝܡܘܩܪܛܝܐ، ܕܟܬܫܘ ܦܪܬܝ ܫܬܐܣܬܐ ܕܐ ܡܚܬܐ ܥܠ عادات طبايع ܡܝܕܐ ܡܝ ܡܫܝܚܝܘܬܐ، ܕܟܒܥ محافظ ܐ طبايع ܐܢܝ ܒܓܘ ܕܘ ܟܢܫܐ، ܕܟܒܥ محافظ ܐܝ ܡܪܕܘܬܐ ܡܫܝܚܝܬܐ ܒܓܘ ܕܘ ܟܢܫܐ. ܝܥܢܝ ܐܢܐ ܩܬ ܐܝܕܐ ܫܪܘܠܐ ܐܚܢܐ ܟܡܦܬܟܪܝܢܐ ܐܝ ܡܫܝܚܝܘܬܐ ܓܠܒܐ مهم ܝܘ ܠܐܚܢܐ، ܠܝܬܐ ܦܪܬܝ ܩܪܘܬܪ ܡܘ ܒKristdemokrat ܠܘ ܥܡܐ ܡܫܝܚܝܐ ܠܝ عائلة ܡܫܝܚܝܬܐ. ܝܥܢܝ ܐܘ ܓܒܐ ܕܚܘܕܐ ܒܝܢܐ ܩܘܠܐ ܐܠܘܟ ܕܝܣܐ. ܐܝ، ܐܢܐ ܚܘ ܡܕܐ ܕܟܝܬܘ ܡܢܝܘ ܣܠܝܡܢ. ܝܥܢܝ ܟܝܬܘ ܓܠܒܐ ܡܐ ܦܪܬܝ ܝܥܢܝ ܟܬܐ ܟܘܠܬܘܪ ܥܬܝܩܐ ܕܡܠܐ ܕܐ ܣܘܨܝܠ-ܕܝܡܘܩܪܛ، ܕܐ ܩܘܡܘܢܝܣܬ، ܕܢܦܝܩܝ ܒܝܢ ܐܘ ܥܡܐ ܣܘܪܝܝܐ، ܡܕܐ ܡܥ عائلات ܡܨܪܐ ܥܡ روحية، ܘܐܚܢܐ ܐܘ ܥܡܐ ܣܘܪܝܝܐ ܟܠܙܡ ܬܘܪܝܢܐ ܐܘ ܒܪܝܪܢܐ ܐܕܝܘܡܐ ܚܝܪܝܢܐ ܡܢܝܘ ܡܟܝܒܐ ܕܘܒܐ ܠܘ ܥܡܢܐ. ܐܘ ܦܪܬܝܢܐ ܚܕ ܡܠܐ ܐܘ ܩܘܣܛܢܛܝܢ، ܡܩܐ ܓܕ ܕܘܒܐ ܝܬܪܘܢܐ ܘܝܟܬܐ ܡܐܬܪ ܠܘ ܟܝܣܐ ܥܠ ܚܙܝܬܘܬܐ ܕܢ، ܕܝܕܢ ܘܕܢ ܥܝܡܐ ܕܢ ܐܘ ܟܢܫܐ ܕܟܒܥܝܢܐ ܥܝܫܝܢܐ. ܐ ܫܘܠܐ ܐܢܝ ܓܠܒܐ مهم ܢܐ ܚܕ ܥܘܡܩ ܒܢܐ ܘܬܘܩܠܢ. ܘܟܝܒܘܟ ܕܡܣܟܬ ܡܘ ܫܘܠܐ ܕܘ ܣܝܦܐ، ܟܒܥܬ ܕܡܣܟܬ ܡܘ ܬܘܠܝܦܐ ܕܘ ܠܫܢܐ ܣܘܪܝܝܐ، ܟܒܥܬ ܕܡܣܟܬ ܡܐ عادات ܕܡܝܢܐ ܡܬܠܐ. ܐܚܢܐ ܒܣܘܝܕ ܕܘܠܐ ܡܫܝܚܝܬܐ. ܝܥܢܝ ܡܚܬܐ ܥܠ عادات ܟܘܠܬܘܪ ܕܝ ܡܫܝܚܝܬܐ، ܕܝ ܡܫܝܚܝܬܐ ܓܫ ܡܣܟܘܢܐ ܣܘܝܕܝܐ. ܟܡܢܐ ܐܘ skolavslutning ܘܝܘܡܐ ܚܪܘܝܐ ܕܝ ܡܕܪܫܬܐ، ܟܝܬܘ ܟܘܠܬܘܪ ܡܪܕܘܬܐ ܒܣܘܝܕ ܟܠܙܡ ܓܘ ܕܝ ܥܝܬܐ ܡܝܣܡ. ܐܝ أغلبية ܣܓܝܘܬܐ ܒبلديات، ܐܕܝܘܡܐ ܐܬܝ ܐ ܦܪܬܝ ܕܡܝܢܐ ܕܐ ܣܡܠܘܝܐ، ܟܡܝ ܡܕܢܐ ܟܠܙܡ ܡܝܬܗܢܐ، ܝܥܢܝ ܡܝܬܬܡ. ܐܚܢܐ ܟܡܝܢܐ ܐܬܝ عادة ܕܝܕܢ ܝܘ ܕܝ ܕܘܠܐ ܝܘ، ܡܪܕܘܬܐ ܕܝ ܕܘܠܐ ܕܣܘܝܕ ܝܘ. ܐܕܝܘܡܐ ܐܝ ܕܝܡܘܩܪܣܝܐ ܡܚܬܐ ܝܘ ܥܠ عادات ܐܢܝ، ܥܠ طبايع ܐܢܝ. ܠܐ ܐܕܝܘܡܐ ܐܬܝ ܟܡܐ ܢܘܟܪܝܐ ܠܪܟܐ ܠܣܘܝܕ، ܓܡܒܕܢܐ ܐܝ ܫܬܐܣܬܐ ܕܝ ܕܘܠܐ ܟܠܗ ܥܠ ܐܘ ܡܕܢܐ. ܐܚܢܐ ܐܘ ܦܪܬܝܢܐ ܕܝܕܢ ܝܘ ܕܟܡܕܐܦܥ ܥܢ مسائل ܐܢܝ. ܐܝܢ. ܠܛܪܝ ܘܠܘܟ ܡܟܡܢܐ. ܦܘܬ، ܡܪ، ܡܪ، ܡܪ. ܐܝܬ ܚܕ ܣܘܕܝ ܕܘܟ ܡܬܝܩܢܬ. ܬܘܕܝ، ܬܘܕܝ. ܡܪ. ܘܒܣܝܡܐ ܚܕ، ܐܘ ܚܕ ܠܘܩܐ ܠܚܕܕܐ. ܠܐ ܥܠ ܐܘ ܫܘܠܐ 22 ܕܡܪܫ. ܡܢ ܟܠܙܡ ܐܚܢܐ ܕܣܝܡܝܢܐ. ܝܥܢܝ ܚܕ ܡܠܝ ܚܕ ܡܓܪܒ ܕܚܘܙܐ ܐܘ ܦܪܬܝ ܕܟܬܝܐ ܕܡܝܢܐ ܩܪܝܒܐ ܠܪܢܝܐ ܕܐ. ܒܣ ܟܚܙܝܢܐ ܣܬܐ، ܐܘ مكتب ܙܡܢܘܟ، ܠܐ ܡܝܠܦܝܢܐ ܡܘ مكتب ܙܡܢܘܟ، ܟܚܙܝܢܐ ܣܬܐ، ܫܬܐ ܒܬܪ ܫܬܐ، ܓܘܒܘܝܐ ܒܬܪ ܓܘܒܘܝܐ، ܟܘܬܢ ܕܡܝܢܐ ܐ ܡܫܬܝܠܘܢܐ ܕܐ ܓܒܐ. ܟܐܬܢ ܓܘ ܚܝܦܘܬܝܢܐ، ܫܘܬܢ ܥܡܝܢܐ، ܘܟܢܦܩܝܢ ܛܡܘ، ܟܚܙܝܢܐ، ܐܝܢܐ ܩܕ ܥܒܪܝ ܒܫܠܛܘܢܘܬܐ، ܐܝܢܐ ܩܕ ܥܒܪܝ ܒܦܪܠܡܢܬܘ، ܟܠܗ ܕܘܓܠܐ ܒܕܘܓܠܐ ܢܦܩ ܥܠܝܢܐ ܐܫܓܠܝܝܘ. ܘܟܕ ܐܡܪܘ ܠܝ ܡܪܓܘܬ ܘܠܣܬܪܘܡ ܣܬܐ، ܐܝܢܐ ܩܕ ܐܬܝܐ ܕܡܝܢܐ ܥܕܘ ܡܝܩܡ. ܐܬܝܐ ܐܝ ܘܙܝܪܬܐ ܕܫܘܠ̈ܐ ܒܪܝܐ ܕܘ ܥܕܘ، ܡܪܓܘܬ ܘܠܣܬܪܘܡ. ܡܝܩܡ ܫܒܬܐ ܐܬܝܐ ܕܡܝܢܐ ܠܝ ܥܕܬܐ ܕܡܪܝ ܝܥܩܘܒ. ܕܡܝܢܐ ܐܣܪܝܘ ܟܠܝܐ، ܕܡܝܢܐ ܟܡܛܢܐ ܥܡܝܐ ܠܚܘܕܪܐ. ܗܢܝ ܚܟ ܠܘܙܡ ܓܪܫܐ ܠܐܝܦܕܐ. ܐܝܙܐ ܗܬܘ ܒܘ ܫܟܠܢܐ ܕܡܕܘܡܝܬܘ ܥܡܝܢܐ، ܐܚܢܐ ܟܐܟܕ ܥܡܘ ܣܘܪܝܘܝܘ، ܓܕ ܣܝܡܝܢܐ ܒܣ protest ܡܩܒܠ ܕܘ ܡܝܕܢܘ، ܠܓܕ ܒܝܢܐ ܐܪܥܐ ܬܝܕܢ ܘܠܘܚܐ ܠܓܒܢܝ، ܕܫܬܘ ܒܬܪ ܕܫܬܘ ܟܡܕܓܠܝܬܘ ܦܘܬܝܢܐ. ܐܝܢܐ ܩܕ ܕܘܬܐ ܕܡܝܢܐ ܐܝܣܟܝܢܐ ܕܡܛܝܐ ܠܘ ܓܪܡܘ، ܕܡܢܩܝܬܘ ܒܝܢܘܬܝܢܐ ܒܝܢ ܕܛܝܐ، ܡܬܝܩܢ ܐܚܘܢ ܪܘܒܪܬ ܓܡܢܩܢ ܛܝܐ. ܘܠܐ ܚܪܘܐ ܡܢܝܢܐ. ܟܚܘܙܢ ܐܘ ܥܡܘ ܣܘܪܝܘܝܘ ܟܕ boodskapsröst، ܡܕܚܪܢ ܠܐ ܟܚܘܙܢ. ܟܘܕܥܝ ܠܐܢܘ ܐܣܪܝܘܝܐ ܓܕ ܕܘܒܢ ܐܩܘܠܬܐ، ܝܐ ܠܘ Alliance، ܝܐ ܠܘ Socialdemokrat. ܩܝܘܡܐ ܡܛܝܐ ܠܗ ܕܡܝܢܐ ܫܒܩܘܢ ܣܓܝ، ܡܪܓܘܬ ܘܠܣܬܪܘܡ ܗܝܐ ܡܝܩܡ ܡܓܘܒܘܝܐ ܡܠܐ ܐܚܢܐ ܕܘܬܝܢܐ ܠܝ ܪܫܘܢܘܬܐ ܘܕܟܝܬܘ ܥܠܘ ܣܝܦܘ ܓܕ ܡܩܒܠܝܢܐ ܠܗ ܘܟܠ ܡܕܐ ܓܫܘܦܥ ܘܗܘܠܐ ܫܘܕܘܝܐ غلبة. ܘܒܬܪ ܡܪܠܗ ܠܘ ܐܚܢܐ ܠܐ ܟܣܝܡܝܢܐ ܕܥܝܪܘ ܒܘ ܫܘܕܘܝܐ ܕܗܘܠܐ ܕܝܠܘ ܢܘܝܬ ܒܘ ܣܝܦܘ، ܠܐ ܬܝܘ ܗܘܟܐ؟ ܝܐ، ܗܝܐ ܕܥܝܪܘ ܟܝ ܒܕ ܡܢܘܟ ܡܘ ܬܡܘܢܝ، ܝܥܢܝ، ܒܡܘ. ܗܘܟܐ ܝܠܗ ܬܝܘܟܐ. ܩܝ ܐܣܪܝܘ ܐܝܢܐ ܩܝܘ ܟܡܛܠܗ ܘܟܡܩܪܝ ܠܗ ܒܥܝܬܘ؟ ܗܘ طبعاً ܟܝܬܘ ܣܒܒ ܡܫܚܠܦܐ، ܕܡܝܢܐ ܟܡܢܘ ܐܝܢܐ ܩܐ ܚܕ ܥܒܪ ܠܘ ܦܪܠܡܢܬ، ܕܡܝܢܐ ܒܠܟܐ ܚܟܘ ܡܘܪܘ ܠܕܘܟܬܐ، ܚܟܘ ܒܥ ܕܡܝܢܐ ܡܕܦܥ ܥܠ ܐܘ ܡܕܐ ܕܡܛܝ ܠܛܡܘ، ܐܝܢܐ ܩܝܘ ܒܠܟܐ ܠܐ ܚܪܘ ܠܗ غلبة ܡܘ ܫܘܐ ܠܗ ܡܝ ܣܒܘܬܐ ܕܘ ܥܡܘ ܣܘܪܝܘܝܘ. ܒܣ ܝܥܢܝ ܐܚܢܐ ܟܐܟܕ ܥܡܘ، ܟܠܘܙܡ ܡܚܬܝܢܐ ܐܘܠܛܝܡܛܘܡܢܘ، ܡܩܒܠ ܕܐܣܪܝܘܝܐ ܕܟܬܢܐ ܒܓܐ ܒܣܘܝܕܝܐ، ܡܩܒܠ ܕܡܝܢܐ ܐܟܘ ܗܢܝܕܢ، ܡܩܒܠ ܕܣܘܝܕܝܐ. ܐܚܢܐ ܐܘ ܥܕܘ ܓܕ ܣܝܡܝܢܐ proteströsta، ܓܕ ܣܝܡܝܢܐ proteströsta ܥܠ ܠܐ ܦܪܬܝܐ ܕextrema ܕܟܝܬܘ، ܠܐ ܬܝܘܡ ܕܟܬܢܐ ܕܡܝܢܐ ܒܘ ܪܢܝܬܐ، ܒܣ ܗܘܟܐ ܓܕ ܡܚܘܝܢܐ ܐܚܢܐ ܠܬܢܐ ܪܕܝܐ ܡܢܝܟܘܢ. ܒܣ ܡܕܓܠܝܬܘ ܥܠܝܢܐ، ܐܕ ܕܘܓܠܐ ܐܚܢܐ ܠܐ ܓܡܩܒܠܝܢܐ ܠܢ. ܗܢܝ ܒܠܟܐ 12 ܐܫܢ̈ܐ، 12 ܐܫܢ̈ܐ ܟܡܕܓܠܝܬܘ ܥܠܝܢܐ، ܒܣ ܕܥܒܪܝܬܘ ܠܫܠܛܘܢܘܬܐ، ܡܦܩܝܬܘ ܠܢ ܕܘܓܠܐ. ܐܘ ܡܝܕܢܘ ܠܐ ܦܐܫ ܟܘ ܡܬܩܒܠ. ܗܘ ܩܘܕܪܝܬܘ ܡܩܢܕܪܝܬ ܠܢ. ܠܘ. ܗܘ ܣܠܝܡܢ، ܐܘ ܡܝܕܢܘ ܕܟܚܙܝܢܘ، ܝܥܢܝ، ܟܢܦܩܝܢܐ ܒܝܢ ܐܘ ܥܡܘ ܕܒܝܢܘ ܡܬܠܘ، ܐܝܢܐ ܩܕ ܟܛܠܒܝܢܐ ܩܘܠܐ ܡܘ ܥܡܘ. ܝܥܢܝ ܟܝ ܒܕ ܡܢܘ ܐܚܢܐ ܕܟܬܢܐ ܒܘ ܦܪܠܡܢܬܘ ܩܘܝܘܡܐ، ܕܟܬܢܐ ܒبلدية ܬܚܠܘܦܐ، ܕܠܘ ܡܩܘܠܐ ܕܘ ܥܡܘ ܣܘܪܝܘ ܠܐ ܡܛܝܢܐ ܠܘ ܡܕܐ ܕܟܬܢܐ ܬܘܕܝ ܠܢܝ ܟܠܗ ܕܘܠܐ ܢܩܘܠܬܐ ܡܡܢܘܢ ܟܠܗ. ܝܥܢܝ ܟܠܘܙܡ ܐܬܝ ܝܕܥܬܘ، ܝܥܢܝ ܒبداية ܗܘܠ ܠܢ ܡܥܘܢܘܢ̈ܐ ܘطبيعي ܕܘ ܗܡ ܐܣܪܝ ܗܡ ܐܝ ܣܘܝܕܝܣܬܐ ܟܘܒܝ ܩܘܠܐ. ܐܘ ܡܕܐ ܕܟܝܬܘ، ܐܢܘ ܕܟܚܙܝܢܘ، ܡܠܝ ܒܘ ܫܘܬܘ ܟܠܘܙܡ ܐ ܒܪܝܪ̈ܢܐ ܡܬܘܪܝ، ܝܥܢܝ ܟܡܢܐ ܒܘ ܣܘܝܕܝ ܟܝܬܘ ܒܪܝܪܐ ܘܚܕ ܚܕܘܗܢܘ، ܐܕ ܚܘܡܐ ܒܝܢܘܬܝܐ. ܐܕ ܚܘܡܐ ܡܬܘܪܝ. ܒܝܢܘ ܡܬܠܘ ܡܪܫܬܐ ܟܬܠܢ ܒܢܠܦܘ ܐܣܪܝܘܝܐ. ܘܠܐ ܝܪܟܐ ܒܣܘܝܕ ܝܫܡܐ ܒܣܬܘܟܗܘܠܡ ܡܪܫܬܐ ܝܘ. ܡܝܩܡ 8 ܐܫܢ̈ܐ ܟܬܘ ܒܪܬܘ ܡܢ ܡܪܫܬܐ ܣܪܝܬܘ ܡܚܬܐ ܐܫܡܐ ܒܠܝܣܬܐ ܕܘ ܣܘܨܝܠܕܝܡܘܩܪܛ ܡܢܬܠܗ ܙܕ ܡܫܝܬ ܡܘܪܝܬ ܡܕܠܐ. ܒܬܪ ܡܝܢܐ ܗܝܐ ܠܐ ܡܩܕܡ ܠܗ ܬܪܝ ܓܘܒܘܝܐ ܐܫܬ ܡܘܪܝܬܢ̈ܐ ܟܠܝܬ ܒܦܝܣܐ. ܢܘܫܘ ܣܪܝܘ ܠܐ ܓܡܕܐ. ܝܐ ܓܕܘܝ ܢܘܫܘ ܡܝ ܥܝܠܝܘ، ܝܐ ܡܝ ܘܠܝܝܘ، ܘܕܠܘ ܣܬܐ ܪܝܬܢ̈ܐ ܟܠܝܬܘ ܒܦܝܣܐ. ܗܢܘ ܡܕܝ interessant ܝܘ، ܒܘ ܝܘܡܘ ܟܬܘ ܚܕ ܣܪܝܘܝܘ ܐܬܝ، ܚܬܘ ܟܝܟ ܒسياسي، ܕܡܝܢܐ ܡܘܠܝܐ ܒܬܢܣܬܐ. ܚܘܪ، ܗܘܠ ܠܘ ܥܕܘ، ܚܘܪ، ܟܝܬ ܒܘܩ ܕܕܐ، ܗܪܟܝ ܒܣܘܝܕ ܟܬܠܢ statistik، ܟܝ ܒܘܩ ܡܘܦܩܬ ܐܘ ܩܘܠܘ ܡܝܢܐ ܫܘܬܘ، ܡܝܢܐ adress ܟܝ ܒܘܩ ܟܡܝܕܬ ܠܗ. ܫܦܝܪ. ܗܢܘ ܟܬܠܢ ܐܘ ܣܬܬܣܬܝܟܢܘ ܟܠܗ ܟܕܝܢܐ ܠܗ، ܟܝ ܒܢ ܕܥܪܝܢܐ 10 ܐܫܢ̈ܐ ܙܕ ܠܚܠ. ܟܕܝܢܐ ܡܝܢܐ adress ܢܐ ܘܡܟܢܐ. ܒܬܢܣܬܐ، ܗܢܝ ܕܡܝܢܐ، ܙܕ ܡܢ 12 ܐܫܢ̈ܐ، ܟܡܩܕܡܝܢܐ ܫܡܘܢܝܢܐ ܠܘ ܐܪܘܚܝ ܩܘܣܢܘ ܟܝܬܘ غير ܣܬܝ، ܣܪܝܘ غلبة ܒܠܝܣܬܐ. ܟܠ ܚܕ ܓܡܘܝ ܕ20، 30 ܪܝܬ. ܡܝ ܚܨܠܐ ܬܢܣܬܐ ܘܪܝܢܟܐ ܒܡܬܟܘܬܢܟ. ܓܩܘܝܡ ܚܕ ܡܛܡܘ ܓܡܘܝ ܕ600، 700 ܪܝܬ. ܝܥܢܝ ܩܝܘ ܝܥܢܝ ܟܝܬܘ ܐܝܢܐ ܩܝܘ ܒܙܪܐ ܟܡܕ ܒܝܢܘܬܝܐ. ܠܘ ܒܙܪܐ، ܠܘ ܒܙܪܐ. ܐܚܢܐ ܐܘ ܥܡܘ ܣܘܪܝܘܝܘ ܟܠܘܙܡ، ܝܥܢܝ، ܚܕ ܡܠܐ ܒܫܘܬܘ ܩܘܣܛܢܛܝܢ ܡܚܣܝܢܐ ܪܘܚܝܢܐ. ܠܝܟܘܢܐ ܙܘܠܐ ܡܟܒܥܝܢܐ. ܝܥܢܝ ܟܠܘܙܡ ܚܙܝܢܐ ܪܘܚܝܢܐ ܚܕ ܥܡܘ ܟܬܠܢ احتياجات. ܘܥܡܝܕܢ ܓܘ ܕܘ ܡܕܢ ܚܘܣ ܡܨܥܘܝܘ باحتياج ܕܝܕܢ ܝܘ. ܒغلبة ܫܘܠܐ، مادي، معنوي، سياسي. ܫܒܩ ܠܝ ܐܢܐ ܣܓܝ ܐܢܘ ܟܡܢܘ، ܐܕܝܘܡܐ ܡܦܬܟܪܝܢܐ ܪܘܒܪܬ ܚܠܦ ܐܢܘ ܡܕܠܝ 2800 ܪܝܬ. ܡܕܠܝ ܟܡܫܟܢܘ، ܡܕܠܝ ܙܕ ܡܢ ܟܠܗ، ܬܘܕܝ ܠܢܝ ܟܠܗ ܕܘܠܝ. ܒܣ ܐܢܘ ܟܡܐ ܢܘܪܡܚ ܪܘܒܪܬ ܚܠܦ ܕܠܐ ܗܘܐ ܒساحة ܕܣܝܣܝ، 2800 ܝܬܢܝ لازم ܢܐ ܩܐ ܚܪܬܐ ܕܩܕܪܝܢܐ ܡܢܩܠܝܢܐ ܠܘ ܥܡܐ ܕܝܕܢ. ܫܪܠܘ. ܘܗܬܐ ܟܚܙܝܢܘ ܠܗ ܕܠܐ ܩܕܪܝܢܐ ܣܝܡܝܢܐ ܠܗ ܐܕܝܘܡ. ܝܥܢܝ ܕܘ ܟܘܩܘܙܐ ܕܥܕܬܘܬܐ ܘܫܘܬܐܣ̈ܐ ܡܕܝܕܢ ܕܗܢܐ ܟܬܐ ܓܘܢܐ ܡܫܚܠܦܐ ܟܘܩܘܙܐ ܕܡܝܢܐ ܚܕ ܡܬܠܐ ܬܢܣܬܐ، ܓܕܘ ܒܢ ܠܐ ܣܝܡܘܠܐ، ܓܕܘ ܒܢ ܠܐ ܣܘܨܝܠ ܕܝܡܘܩܪܛ، ܩܝܘ ܓܕܘ ܒܢ ܠܐ ܣܘܨܝܠ. ܠܐܙܡ ܚܘܙܢ ܒܝ ܩܡܝܬܐ ܡܢܝܘ ܐܘ ܡܥܘܢܘܢܐ ܕܬܐ ܓܕܘ ܒܢ ܠܐܘ. ܝܐ، ܡܟܝܬܘܢܐ ܚܪܟܐ ܣܠܝܡܢ. ܡܫܬܐ ܥܝܢܝ ܡܕܐ. ܐܘ ܟܘܪܒܟܘܢ ܕܗܘܝ ܒܣܘܝܕ، حتى ܘܕ ܥܒܪܝܢܐ ܒܝܐ ܟܟܐ ܙܘܕܐ ܬܠܝܪ. ܐܘ ܟܘܪܒܟܘܢ ܕܗܘܝ ܒܝܢ ܐܘ ܥܡܐ ܣܘܪܝܝܐ، ܠܓܢ ܕܩܕܢܘ ܣܡܢܘ carrière ܒܣܝܣܝ، ܓܥܒܢܘ ܒܨܚܬܘ ܡܕܐ ܕܡܘܬܒܘ ܕܐܘ ܥܡܐ ܣܘܪܝܝܐ. ܐܘ ܝܘܡܐ ܕܓܕܘ ܬܓܘ ܒܘܝܐ ܠܓܢ ܡܣܬܥܡܢܘ ܐܘ ܡܕܢܘ. ܓܕ ܒܝܢܘ ܣܘܙܐ ܕوحدات ܠܒܠܕܝܐ ܒܫܡܐ ܕܐܘ ܥܡܐ. ܐܡܐ ܣܠܢܝ ܟܘܢ ܘܟܡܝܣܘܡܝ ܐܢܘ ܟܡܢܘ ܗܢܝ ܓܠܒܐ ܦܘܕܘܢܐ. ܟܬܪܝܢܐ ܐܝ ܣܘܝܕܝܐ، ܠܐ ܐܝ ܣܘܝܕܝܐ، ܝܥܢܝ ܐܗ ܦܪܬܝܐ ܕܡܫܬܥܢ ܒܚܢܐ ܚܕ ܟܒܥܝ، ܡܘܚܐ ܚܕ ܟܘܡܪܘ ܩܘܣܛܢܛܝܢ، ܐܘ ܝܘܡܐ ܕܓܕܘܬܢ ܠܝ ܐܝܕܪܣܬܐ، ܟܕܝܟܝ ܐܘ ܝܘܡܐ ܕܓܕܘܬܢ ܒܬܪ 4 ܫܢ̈ܐ ܒܥܝܢܝ ܚܒܪܐ ܘܚܝܦܘ ܟܝܒܢ ܩܡܪܝܠܢ، ܐܗ ܣܘܙܐ ܕوحدات ܟܘܒܝ ܠܬܢܐ ܡܓܒܘܪ ܡܘܒܠܢܐ ܠܘ ܪܝܫܘ. ܝܥܢܝ ܠܐ ܗܘܝܢܐ ܗܘܚܐ رخيص. ܟܠܐܙܡ ܠܐ ܡܪܚܣܝܢܐ ܪܘܚܝܢܐ ܠܘ ܡܕܐܘ. ܝܥܢܝ ܐܕܝܘܡܐ ܐܢܘ ܟܬܝܢܘ، ܡܬܠܘ، ܓܙܝܢܘ ܠܥܕܬܘ، ܟܡܩܕܡܢܘ ܣܝܣܝ ܕܘ ܦܪܬܝ ܕܡܫܝܚܝܐ ܕܝܡܘܩܪܛܝܐ. ܐܢܘ ܚܕܝܪܘܢܘ ܟܝܒܝ ܣܡܢܘ débat ܡܢ ܚܕܘܒܐ. ܟܘܒܐ ܬܪܘܝ ܩܘܡܘܢܝܣܬ، ܟܘܒܐ ܬܪܘܝ ܣܘܨܝܠ، ܬܪܘܬܐ ܡܓܕܠ ܥܡܝ ܒܣܝܣܝ، ܘܥܡܐ ܬܪܚܘܙܐ، ܝܥܢܝ، ܬܘܩܠܘ ܡܕܐ ܕܘܒܐ ܥܠܝ ܡܝܙܢ. ܓܕܘܬܐ ܚܕ ܡܣܚܬܘ ܕܥܕܬܘ، ܐܝܢܐ ܩܕ ܡܢܘ ܐܘ ܣܘܨܝܠ ܕܝܡܘܩܪܛ ܦܠܢ، ܡܕܐ ܡܕܝܕܐ ܦܘܕܘܝܘ، ܝܐ ܐܘ ܟܘܡܪܘ ܪܘܒܪܬ ܟܟܐ ܡܚܠܘ ܙܝܘܕܘ ܒܢܐ، بمعنى ܕܐ، ܒܣ إذا ܦܘܕܘܢܘ، ܡܥܠܝ ܐܝܕܘ ܒܝܢ ܐܘ ܥܡܘ، ܡܪ ܦܘܕܘ ܗܐ، ܠܓܢ ܐܘ ܥܡܘ ܕܝܕܝ ܐܝ حقيقة ܡܢܝܘ. ܝܥܢܝ ܐܘ ܡܕܐ ܕܟܒܥܕܘ ܡܢܘ، ܟܡܢܘ ܐܘܚܐ ܚܕ ܩܛܥܘ، ܟܠܐܙܡ ܬܘܪܝܢܐ ܐܘ ܫܘܠܢ ܐܘܚܐ ܚܕ ܩܛܥܘ ܕܘܝܢܐ ܝܥܢܝ. ܐܕܝܘܡܐ ܟܒܥ ܬܪܘܝܘ ܬܢܣܬܐ، ܟܒܥ ܬܪܘܝܘ ܡܪܫܬܐ، ܟܒܥ ܬܪܘܝܘ ܗܠܘܢ ܒܪܝܢ، ܘܟܒܥ ܬܪܘܝܘ غير ܕܟܬܘ. ܐܕܝܘܡܐ ܗܘܝܠܢ ܙܒܢܘ ܝܪܝܟܘ ܟܠܢ ܓܘ ܕܘ ܚܩܠܢܘ ܕܣܝܣܝ، ܟܬܘܥܢܝܢܐ ܓܘܢܐ ܕܐ ܦܪܬܝܐ، ܟܬܝܢܐ ܒܝܢ ܐܘ ܥܡܘ ܟܛܠܒܝܢܐ ܪܐܝܬ ܡܢܝܗ. ܚܩ ܕܘ ܥܡܘ ܕܡܫܝܠ. ܐܝܢ، ܕܝܚܐ. ܩܘܣܛܢܛܝܢ، ܟܘܡܢܫ ܟܬܠܢ ܐܪܒܥ ܩܛܝܢܘܬܐ. ܒܣ؟ ܐܝ، ܡܬܝܩܢܬ ܠܝ. ܒܣ ܓܡܠܬ، ܥܘܕܘ ܣܡܝܢܐ ܗܘܚܐ، ܕܡܝܢܐ ܟܬܠܝ ܫܘܠܐ ܚܠܘ ܪܘܒܪܬ ܝܢܐ 22 ܒܝܪܚܘ ܕܐܕܪ. ܟܝ ܒܚܫܠܐ ܬܘ ܪܘܒܪܬ؟ ܐܘܢܘ ܡܕܒܪܘܢ ܬܚܪܣ. ܟܘܕܥܢܘ ܒܣ ܓܕ ܣܡܚܬ ܠܝ. ܡܩܕܡ 22 ܒܝܪܚܘ. ܕܡܝܢܐ ܓܕ ܗܘܐ ܓܘܒܘܝܐ. ܓܕ ܐܘܬܢ ܐܗ ܣܡܘܠܘܝܐ ܕܝܣܐ ܓܕ ܥܪܝ، ܐܗ ܝܡܝܢܘܝܐ ܓܕ ܥܪܝ، ܒܬܪ ܟܝܬܘ ܗܢܝ ܐܗ ܬܘܚܡܘܢܘܝܐ، ܐܗ ܬܪܝ ܓܒܣܬܐ ܡܝܩܪܘ ܪܘܒܪܬ ܘܫܘܠܘ ܐܝܠܘ ܚܝܣܐ تقريبا. ܐܗ ܬܪܝ ܓܒܣܬܐ، ܐܗ ܬܪܬܝ ܚܣܪܘܬܐ، ܟܡܓܡܕܢܐ ܒܚܕܘ ܚܣܪܐ. ܡܢ ܓܕ ܗܘܐ ܡܢܝ ܓܕ ܩܘܘܢ ܙܬܪ، ܓܕ ܡܙܝܥܦܝ. ܝܥܢܝ ܬܚܪܣܬܘ ܬܝܡܘ ܒܬܪ. ܠܘ، ܠܘ. ܠܐ ܬܝܡܘ، ܠܘ. ܡܪ. ܗܘ ܓܠܒܐ ܪܟܠܘܢ ܣܡܠܘܟ ܪܘܚܘܟ ܪܘܒܪܬ، ܐܢܐ ܩܐ ܟܠܐܙܡ ܫܐܠܝܢܐ ܫܘܠܐ، ܘܪܟܠܘܡܢܘ ܝܥܢܝ، ܒܕܘܟܬܐ ܘܠܐ ܠܘ. ܟܝ ܫܘܠܐ ܚܘܨܘܝܘ. ܕܡܝܢܐ ܟܒܥܢܘ ܕܕܥܢܐ ܐܘ ܦܪܫܘܢܘ ܒܝܢ ܕS، ܣܘܨܝܠ ܕܝܡܘܩܪܛ، ܘܟܘܕܐ. ܠܐ، ܠܐ، ܠܐ ܬܘܚܡܢܘ. S، ܣܘܨܝܠ ܕܝܡܘܩܪܛ. ܗܐ، ܫܒܩܘܢܘ، ܐܝ. ܘܟܘܕܐ. ܗܘ ܒܣ ܐܘܚܐ مفتكر ܝܥܢܝ ܒܘ. سياسيا ܟܡܬ. ܚܕ ܦܘܠܝܛܝܩܝ، ܡܢ ܦܪܫܘܢܘ ܟܬܒܢܘ ܬܝܐ. ܝܥܢܝ ܟܚܘܙܝܢܐ ܘܟܘܕܐ، ܘܓܒܗ ܕܘܟ ܗܢܝ 8 ܫܢ̈ܐ ܟܠܢ ܒܘ ܐܠܝܢܣ. ܟܚܘܙܝܢܐ ܕܡܝܢܐ ܐܘ ܫܘܠܐ ܕܟܬܝܘ ܐܘܠܨܘܝܐ ܠܓܢܝܢܐ ܐܘ ܫܘܠܐ ܕܘ ܣܝܦܐ. ܝܥܢܝ ܡܕܚܪܢܘ ܠܬܠܢ، ܟܠܢ ܟܥܝܫܝܢܐ، ܝܥܢܝ ܐܝ ܫܠܛܢܘܬܘ ܟܡܕܒܪܘ ܣܘܝܕ، ܒܣ ܟܝܬܘ ܫܘܠܢܘ ܟܢܐ ܩܐ ܓܘܚܐ ܥܠܝܢܐ. ܟܚܘܙܝܢܐ ܪܘܒܪܬ ܘܓܒܗ ܕܟܬܝܘ ܒܘ ܐܠܝܢܣ ܪܝܪܝܢܓ، ܟܬܝܘ ܕܡܝܢܐ ܗܢܝ 8 ܫܢ̈ܐ، ܟܢܐ ܩܐ ܠܐ ܒܣ ܕܡܝܢܐ ܚܕ ܡܠܝ passive ܢܐ، ܟܥܘܕܝ ܡܩܒܠ ܕܘ ܫܘܠܐ ܕܘ ܣܝܦܘ. ܝܥܢܝ ܡܢ ܦܪܫܘܢܘ ܟܝܬ ܒܝܢܘܬܝܟܘܢ ܘܒܝܢ ܕܘ ܣܘܨܝܠ ܕܝܡܘܩܪܛܝ. ܟܘܕܥܝܢܐ، ܟܝܬܘ، ܒܣ ܡܟܡܢܘ ܟܝܬܘ، لأنه ܐܝܢܐ ܩܐ ܕܐ ܣܘܪܝܝܐ ܟܙܢ ܟܘܪܚܝ ܥܠ ܪܐܝܐ ܒܝܢ ܕܐ ܣܘܪܝܝܐ. ܕܡܝܢܐ ܚܕ ܪܘܒܪܬ ܚܠܦ ܕܡܝܢܐ ܗܪܟܝ ܢܩܕ ܟܙܝܬ ܣܘܝܡ ܒܘܠ ܟܡܦܢܝܐ. ܟܘܕܥܝܢܐ ܣܬܐ ܒܬܪ ܐܝܢܐ ܩܐ ܕܘܝܐ omröstning ܒܘ ܦܪܠܡܢܬܘ، ܟܘܕܥܝܢܐ ܡܕܐ ܐܫܡܗ ܦܪܬܝ ܦܝܣܟܢ. ܐܘ ܦܪܬܝ ܦܝܣܟܢ، ܗܬ ܚܕ ܪܘܒܪܬ ܚܠܦ، ܠܘܟ ܣܡܚܝ ܠܘܟ ܗܬ ܕܘܒܬ ܐܘ ܪܐܝܐ ܕܘܟ ܡܩܒܠ ܕܘ ܓܒܗ ܕܘܟ. لأنه إذا ܕܣܡܚܝ ܘ ܡܕܢܘ، ܟܠܐܙܡ ܡܩܡܝܬܘ ܐܝ ܩܝܡܬܘ ܒܘ ܦܪܠܡܢܬܘ. لأنه ܟܝܬܘ ܚܕܘ ܟܘܪܡܢܓܝ ܗܝܐ، أبدا ܝܥܢܝ ܠܘܟ ܦܠܓܢܘ ܕܡܝܢܐ ܐܝ ܚܝܪܬܝܕܐ ܒܘ ܟܢܫܘ، ܒܣ ܗܝܐ ܦܘܠܟܦܪܬܝܬ ܝܘ. ܗܝܐ ܗܘܝܠܗ ܐܝ ܫܚܨܝܝܘ ܕܠܙܐ ܒܬܪ ܕܘ ܦܪܬܝ ܦܝܣܟܐ. ܗܝܐ ܡܠܐ ܒܠܟܝ ܐܓ ܕܘܢܝܕܝ ܣܬܐ ܐܘ ܣܝܦܘ ܒܝܕܝܗ ܘܩܛܝܠܢܐ ܣܘܪܝܝܐ، ܒܣ ܐܘ ܡܕܢܘ ܠܘܟ ܡܢܟܪܠܗ. ܘܗܝܐ ܡܩܒܠܐ. ܗܝܐ ܡܩܒܠܐ ܦܘܠܟܦܪܬܝܣܬ ܓܘܠܢܘܝܟ. ܕܝܚܝܠܐ. ܟܘܪܡܢܓܝ ܬܘܪܟܝܐ. ܒܣ ܝܥܢܝ ܕܝܣܐ ܝܡܝܢܘܝܢܐ، ܕܝܣܐ ܚܣܪܐ ܕܝܡܝܢܘܝܢܐ. ܐܘܪܒܫܬܐ ܡܐ ܝܡܝܢܐ. ܝܥܢܝ ܟܒܥܢܘ ܕܕܥܢܘ ܡܢ ܦܪܫܘܢܘ. ܐܕܘ ܫܘܐܠܘ ܕܘ ܣܝܦܘ ܟܡܫܐܠܬ ܠܘ. ܬܡܡ، ܣܠܝܡܢ، ܗܘ ܐܘܠ ܡܕܐ ܐܝܢܐ ܩܕ ܗܝ ܦܣܩܘܢܘ ܒܘ ܦܪܠܡܢܬܘ ܢܘ ܠܐ ܬܝ ܩܘܝܡܘ ܒܘ ܦܪܠܡܢܬܘ. ܘܐܟ ܬܘܢ ܥܒܕ ܠܝ ܠܘ ܬܚܒܝܠܘ ܕܘ ܣܝܦܘ، ܣܡܘܠܢ ܣܚܬܘ ܐܙܢܘ ܠܒܪܝܣܠ ܘܒܘ ܦܪܠܡܢܬܘ ܕܘ ܣܘܝܕ ܝܬܒܝܢܘ ܥܡ ܦܪܬܝܐ ܟܠܗ، ܥܡ ܡܚܫܬ ܒܪܬܝܠ ܒܢܓܣܘܢ ܗܘܝܢܘ ܣܒ̈ܐ ܠܘ ܟܬܒܘ ܕܘ ܣܝܦܘ. ܝܥܢܝ ܐܕܝܘܡ ܟܝܬܘ ܣܝܦܘ ܒܘܟܢ ܒܘ ܣܘܝܕ، ܐܢܘܢܘ ܕܗܘܝܢܘ ܣܒ̈ܐ ܠܘܗ، ܘܕܣܝܡܘ ܡܝܕܢܘ ܕܥܒܕ ܠܢ ܕܗܘܝ ܠܢ ܬܥܒܘ ܒܘܗ غلبة. ܘحتى ܚܕ ܩܘܝܡܘ ܒܘ ܣܘܝܕ ܟܠܗ ܕܟܬܒܠܗ ܪܢܝܘ ܕܡܝܣܡ ܩܘܝܡܬܘ ܥܠ ܠܓܢ ܠܐ ܣܘܕܐ ܕܣܪܝܘ ܡܝܢܐ ܕܟܬܝܠܝ ܒܘ ܣܝܦܘ، ܐܢܘܢܘ ܗܝ ܫܘܠܘ ܕܠܚܙܐ ܠܝ ܗܝܣܬ ܝܥܢܝ. ܘܐܬܝܢܐ ܠܐ ܫܘܠܐ ܐܚܪܢܐ، ܒܓܘ ܕܘ ܦܪܬܝ ܕܡܫܝܚܝܘ ܕܝܡܘܩܪܛܘܝܐ، ܡܝܕ ܠܢ ܦܣܩܘܢܘ ܟܡܝܢܐ ܐܘ ܡܕܐ ܕܥܝܫ ܐܘ ܥܡܘ ܡܫܝܚܝܘ ܘܥܡܘ ܣܘܪܝܘ ܣܝܦܘ ܝܘ. ܘحتى ܣܬܐ ܕܡܝܢܐ ܒܓܘ ܕܐܢܩܪܐ ܡܝܟܡ 4 5 ܝܪ̈ܚܐ ܐܘ ܡܝܟܪܘ ܕܐܪܣܢ ܐܪܣܢ، ܘܣܢܝܓܪܘ ܕܝܕܢ ܕܣܪܝܘ. ܐܙܢܘ ܚܕܪܝܢܐ ܒܐܢܩܪܐ، ܥܡ ܐܘ ܘܙܝܪܘ ܕܫܘܠܐ ܕܘܪܝܦܝ ܡܠܝ ܠܗ ܐܘ ܣܝܦܢܘ ܕܝܕܢ ܕܣܪܝܘ، لازم ܬܫܓܠ ܒܘܗ ܡܢܬܝܬܘ ܠܗ ܠܝܓܢܕܐ. ܐܪܕܘܓܢ ܐܬܝ ܠܘ ܦܪܠܡܢܬܘ ܕܘ ܣܘܝܕ، ܒܓܘ ܕܘ ܦܪܠܡܢܬܘ، ܐܘ ܪܫܘ ܕܘ ܦܪܠܡܢܬܘ، ܟܬܘ ܡ ܟܠ ܦܪܬܝ ܢܘܫܐ ܚܕܝܪܐ ܡܓܗܕܐ ܠܢ ܐܢܘ ܗܘܐ ܐܝܙܒܘܬܘ ܕܘ ܣܝܦܘ. ܐܝܙܒܘܬܘ ܕܘ ܣܝܦܘ ܠܝܬ ܢܘܫܐ ܬܟܪܘܠܗ ܒܓܘ ܕܘ ܦܪܠܡܢܬܘ ܕܘ ܣܘܝܕ غير ܡܢܝ ܡܘ ܝܘܡܐ ܕܐܬܝܢܘ ܠܓܘ ܕܘ ܦܪܠܡܢܬܘ ܒܓܘ ܕܐܡܐ ܡܢ ܕܟܣܡܢܘ. ܘحتى ܣܐ ܡܚܬ ܠܝ ܡܘܬܫܘܢ ܒܓܘ ܕܘ ܦܪܠܡܢܬܘ، ܟܡܢܘ ܟܠܘܙܡ ܡܝܣܡ ܗܢܘ ܟܡܝܢܐ ܠܗ ܣܡܝܢܪܝܘܡ ܪܒܘ، ܐܝ ܕܘܠܐ ܕܘ ܣܘܝܕ ܗܘܝܘ initiative ܬܓܪܐ ܕܣܝܡܘ ܣܡܝܢܪܝܘܡ، ܡܙܡܘ ܐܪܝܫܘܢܐ ܕܕܝܢܐ ܕܒܪܝܬܘ ܟܠܗ ܕܪܒܐ، ܣܝܡܘ ܐܘ ܝܘܡܘ ܕܘ تذكار ܕܘ ܣܝܦܘ ܕܡܘܫܢܐ ܐܝܫܬܘ ܕܓܕܘܬܐ. ܪܘܒܪܬ، ܚܒܪ̈ܐ ܫܦܝܪ̈ܐ ܓܠܒܐ، ܒܣ ܒܘ فعل، ܒܘ practic. ܡܢ ܟܣܝܡܝܬܘ ܒܘ practic. ܠܘ، ܡܝܩܡ 9 ܐܫܢ̈ܐ ܪܘܒܪܬ، أكيد ܟܘܬܠ ܒܘܠܘܟ. ܣܡܘܠܟܘܢ ܗܬܘ ܟܘܕܐ ܬܘܪܓܘܡܘ ܒܘ ܪܣܬܪܢܓ ܒܘ ܕܪܘܬܢܝ ܓܘܬܢ. ܫܪܘܠܘ. ܐܢܘ ܐܬܝܢܘ ܠܛܡܘ، أكيد ܗܬܣܬܐ ܫܓܠܬܘ ܠܟܘܬܠ ܒܘܠܝ، ܒܣ ܝܘܪܢ ܗܝܓ ܫܓܠܘ، ܩܝܡܢܘ ܡܫܐܠܝ ܫܘܠܘ. ܡܠܝ ܠܗ ܐܢܘ ܚܘܬ ܣܘܪܝܘܝܘ، ܓܒܪܢܘ ܕܡܗܙܡܢܘ ܡܘ ܐܬܪܝܕܝ. ܓܒܪܢܘ ܠܐܢܘ ܐܢܐ ܩܝܡ ܣܝܦܘ ܐܥܠܝ، ܥܠ ܐܘ ܥܡܝܕܝ، ܟܒܥܢܘ ܗܬ ܕܒܬܠܝ ܗܪܟܐ، ܟܒܥܢܘ ܗܬ ܚܘܬ ܝܘܪܢ ܗܝܓ ܕܒܬܠܝ ܣܘܙ، ܗܬܢܐ ܩܐ ܕܘܬ ܘܙܝܪܘ، ܡܩܒܠܬܘ ܣܝܦܘ. ܘܐܘ ܩܘܠܐ ܕܓܪܫ ܠܝ، ܡܚܬ ܠܝ ܡܘ ܒܝܠ ܥܠ ܛܒܠܝܬ ܠܘ ܟܕܥܢܘ، ܒܣ ܐܘܡܪ ܐܚܢܐ ܚܕ ܟܪܝܣ ܕܝܡܘܩܪܛ ܓܕ ܒܝܢܐ، ܓܕ ܣܘܢܕܝܢܐ ܘܡܝܕܢܐ ܩܕ ܥܒܪܝܢܐ ܠܫܠܛܘܢܘܬܐ. ܚܙܝܢܐ 8 ܐܫܢ̈ܐ، ܐܘ ܓܒܝ ܕܘܟ ܪܘܒܪܬ ܥܒܪ ܠܫܠܛܘܢܘܬܐ 8 ܐܫܢ̈ܐ، ܟܡܚܪܒܝܬܘ ܫܘܠܘ ܕܘ ܣܝܦܘ. ܒܝܠܗ ܪܘܒܪܬ. ܠܘ، ܠܘ، ܠܐ، ܗܢܘ ܫܛܪܝܘ. 8 ܐܫܢ̈ܐ ܟܡܚܪܒܝܬܘ ܣܝܦܘ. ܡܘ ܫܘܪܘ، ܡܢ ܟܠ ܦܪܘܣ، ܡܘ ܫܘܪܘ ܝܘ ܡܠܢ، ܐܝܢܐ ܩܕ ܚܬܘܝܐ ܣܩܒܠܘܝܘ، ܐܝܢܐ ܩܕ ܬܘܢ ܒܘ ܦܘܣܝܚܘܢ، ܒܣ ܒܫܠܛܘܢܘܬܐ. ܗܘ ܚܡܝܕܐ، ܗܘ ܚܘ ܓܕܘ. ܓܡܠܬ ܡܐ. ܒܫܬܘ ܕ2010 ܘܝܪܚܘ ܕ3 ܐܘ ܦܪܠܡܢܬܘ ܕܘ ܣܘܝܕ ܗܘܠܗ ܦܣܩܘܢܘ، ܐܘ ܡܕܐ ܕܥܝܫ ܐܘ ܥܡܘ ܡܫܝܚܝܘ ܒܬܘܪܟܝܐ ܕܟܝܫܘ ܣܝܦܘ. ܐܘܟܝ؟ ܒܓܘ ܕܘ ܦܣܩܘܢܢܘ ܡܐ ܟܪܝܣ ܕܝܡܘܩܪܛ ܐܢܐ ܠܝ ܐܢܘܟܣܘܢ، ܗܬܐ ܕܬܟܠܗ ܐܫܡܐ ܓܘܠܢ ܐܘܓܝ ܡܘ ܦܘܠܟ ܦܪܬܝ ܘܟܬܘ ܚܕ ܢܘܪܫܒܘܪܝ ܡܘܕܪܬܢܐ، ܗܘܐ ܩܘܠܬܐ حتى ܕܗܘܝ ܣܓܝܘܬܘ ܒܓܘ ܕܘ ܦܪܠܡܢܬܘ ܘܡܝܕܢܘ ܕܡܩܒܠ. ܟܡܫܩܢܘ لازم ܩܘܣܛܢܛܝܢ ܕܘܕܐ ܘܡܝܕܢܘ ܒܓܘ ܕܘ ܩܢܘܢ ܕܘ ܣܘܝܕ. ܟܝܬܘ ܒܓܠܒܐ ܦܪܠܡܢܬܣܬܘ ܡܝܕܢܘ. ܚܘܪܘܕܘ ܒܝܘܡܘ ܐܘ ܦܪܠܡܢܬܘ ܕܦܪܢܣܐ ܗܘܠܗ قرار ܕܟܠܘܙܡ ܐ ܦܠܫܛܝܢܘܝܐ ܕܡܬܩܒܠܝ ܚܕ ܕܘܠܐ. ܦܠܣܛܝܢܐ ܡܬܩܒܠܝ ܚܕ ܕܘܠܐ. ܗܘܠܢܕܐ ܕܟܝܫܘ ܚܟܝܡ، ܗܢܘ ܪܫܘ ܦܪܙܝܕܢܬ ܕܝ ܕܘܠܐ، ܡܠܗ ܐܘ ܫܘܠܢܘ ܠܐ ܟܘ ܥܝܕܬܟܘܢ، ܥܝܕܝ ܕܝ ܐܝܢܐ ܩܕܘܬܐ ܘܚܕܝ ܕܐ ܐܢܘ ܓܕ ܡܢܘ ܡܝܕܢܘ ܐܝ ܚܟܘܡܐ ܕܝ. ܒܣܘܝܕ ܣܬܐ ܥܝܢܝ ܡܝܕܐ ܟܬܠܢ. ܘܗܢܘ ܐܝ ܚܟܘܡܐ، ܝܥܢܝ ܐܘ ܚܟܡ ܦܠܝܓܘ ܝܘ. ܐܕܝܘܡ ܐ ܫܘܠܐ ܕܟܬܢܐ ܡܨܝܪܐ ܒܫܘܠܐ ܒܪܘܝܐ ܥܝܕܐ ܚܟܘܡܐ ܝܢܐ. ܐܝܢ. ܐܘ ܦܪܠܡܢܬܘ ܠܝܬܠܗ علاقة ܒܢܗ. ܐܘ ܦܪܠܡܢܬܘ ܠܝܒܗ ܓܘܒܪ ܐܝ ܚܟܘܡܐ ܒܫܘܠܐ ܕܟܬܢܐ ܡܨܝܪܐ ܒعلاقة ܢܘܟܪܘܝܐ. ܒܫܘܠܐ ܕܟܬܢܐ ܒܪܘܝܐ. ܐܘܟܝ؟ ܦܪܠܡܢܬܘ ܕܘ ܣܘܝܕ ܗܘܠܗ ܦܣܩܘܢܘ. ܐܚܢܐ ܐܘ ܣܝܦܐ ܕܢ ܡܩܒܠ ܒܣܘܝܕ. ܘܡܝܕܢܘ ܡܩܒܠܘܝܘ. ܐܝ ܚܟܘܡܐ ܒܓܘ ܕܘ ܐܬܣܬ، ܕܘ ܦܣܩܘܢܘ ܕܟܝܬܘ، ܟܘܡܪ ܟܝ ܟܠܘܙܡ ܐܝ ܚܟܘܡܐ ܕܡܕܘܡܘ ܥܘܕܘ ܠܘ ܬܩܒܝܠܘ ܕܘ ܣܝܦܘ، ܕܡܝܢܐ ܒܚܘܝܕܘ ܕܘ ܪܝܦܝ، ܘܐܟܬܐ ܥܡ ܬܘܪܟܝܐ، ܘܐܟܬܐ ܥܡ ܐܝܡܘܬܐ ܡܚܝܕܘܬܘ. بمعنى ܕܐ، ܟܒܥܝܢܐ ܕܡܝܢܐ ܐܝ ܚܟܘܡܐ ܕܘ ܣܘܝܕ، ܟܠܘܙܡ ܗܠܟܘ ܗܪܟܐ ܘܗܢܘ ܐܘ ܫܘܠܢܘ ܩܠܥܘܠܗ. ܐܕܝܘܡ ܐܣܕ ܡܩܒܠܐ، ܟܒܥܝܢܐ ܐܣܕ ܥܘܕܘ ܕܡܕܘܡ. ܕܡܕܘܡ، ܐܘܟܝ؟ ܗܪܟܐ ܐܝ ܚܟܘܡܐ ܕܡܝܢܐ، ܟܡܐ ܐܘ ܫܘܠܢܘ ܠܐ ܟܘ ܥܝܕܘ ܦܪܠܡܢܬܘ، ܐܚܢܐ ܠܟ ܚܙܝܢܐ مناسب ܕܥܘܕܝܢܐ ܒܘ ܡܝܕܢܘ. ܒܣ ܠܟܡ ܐܚܢܐ ܐܘ ܡܝܕܢܘ ܟܕܥܪܝܢܐ ܒܘܗ، ܠܝܬܘ ܐܝܐ ܕܟܬܘ ܟܬܒܬܘ ܕܟܘܡܪ ܐܝ ܚܟܘܡܐ ܕܘ ܣܘܝܕ ܕܥܪܘ ܒܘ قرار ܕܝܕܐ، ܘܝܟܬܐ ܐܘ ܦܪܠܡܢܬܘ ܕܘ ܣܘܝܕ ܕܥܪ ܒܘ قرار ܕܝܕܐ. ܝܥܢܝ ܡܝܕܥܢܘ ܠܝܬܘ. ܠܐ، ܗܝ ܠܝܬܘ. ܘܦܘܣܩܢܢܘ ܗܝܘܝܘ ܘܡܚܬܘܝܘ. ܫܪܘܠܐ. ܐܘܡܝܕܐ ܕܟܝܬܘ ܣܠܝܡܢ، ܕܟܐܡܪ ܩܘܣܛܢܛܝܢ، ܐܕܝܘܡ ܐܗ ܣܘܨܝܠ ܕܝܡܘܩܪܛ، ܐܢܘ ܠܐ ܡܣܬܥܡܠܝ ܐܘ ܣܝܦܘ ܒܫ ܓܠܝܐ ܕܝܕܝ ܕܡܢܘ ܩܘܠܐ ܡܘ ܥܡܘ. ܐܢܘ ܐܘ ܫܘܠܘ ܕܘ ܣܝܦܘ ܠܢܘ ܡܗܝܡܬܪܝܘ ܡܘ ܩܘܠܘ. ܒܣ ܗܘܐ ܫܦܥ ܐܣܬܗܠܟܐ ܡܝܬ. ܠܐ، ܠܐ، ܐܢܐ ܐܘܡܝܕܐ ܕܟܝܬܘ، ܐܗ ܣܘܨܝܠ ܕܝܡܘܩܪܛ ܡܣܬܥܡܠ ܠܗ ܐܘ ܫܘܠܘ، ܐܘ ܦܘܣܩܢܘ ܕܘ ܦܪܠܡܢܬܘ، ܡܕܝ ܩܘܠܐ ܡܘ ܥܡܘ ܣܪܝ ܐܚܢܐ ܗܘܝܢܐ ܣܒܠ ܡܝܕܥܢܘ. ܒܓܘܒܝܐ ܕܦܐܬ ܡܩܡ 3 ܝܪ̈ܚܐ، ܥܝܢܝ ܡܕܝ ܐܡܪܗ، ܐܚܢܐ ܗܘܝܢܐ ܣܒܐ ܐܘ ܣܝܦܘ ܕܡܩܒܠ ܒܘ ܦܪܠܡܢܬܘ، ܢܩܪܬ ܡܓܪܒܢ ܡܕܝ ܩܘܠܐ ܡܘ ܥܡܘ. ܒܣ ܐܬܢ ܠܝ ܚܟܘܡܐ ܥܘܕܘ ܕܟܐܡܪ ܩܘܣܛܢܛܝܢ، ܟܝܬܘ ܚܕ ܥܠܝܡܐ ܐܘܫܡܗ ܪܘܒܪܬ ܚܢܐ، ܛܠܒ ܠܗ، ܡܚܫܘ ܠܗ ܐܬܐ ܡܫܠܘܢܝܬܘ ܕܟܬܫܘ ܕܐ ܫܘܠܐ ܒܪܘܝܐ، ܡܪܓܘܬ ܘܠܣܬܪܘܡ. ܐܡܪ ܠܗ ܗܬܘ ܡܪܚܘܢ ܐܘ ܣܝܦܘ، ܐܝܢܐ ܩܕ ܐܬܝܢܐ ܚܕ ܚܟܘܡܐ ܣܢܓ ܡܩܒܠܝܢܐ ܠܗ. ܒܡܥܢܝܐ ܕܐ ܓܘ ܩܠܥܝܢܐ، ܐܢܝ ܐܗ ܦܪܓܪܦ ܕܟܝܬܘ ܒܓܘ ܕܘ ܩܪܪ ܕܘܟܘܢ، ܚܕܪܬܘ ܗܬ ܣܝܡܬܘ ܡܝܕܥܢܘ ܟܡܘ ܠܘ. ܘܥܡܘ ܬܪ ܡܚܫܘ، ܐܝܢܐ ܩܐ ܣܘܨܝܠ ܕܝܡܘܩܪܛ، ܝܐ. ܒܣ ܪܘܒܪܬ، 80 ܫܢ̈ܐ ܟܬܒܠܟܘܢ. ܫܦܩܘܢܘ ܩܘܣܛܢܛܝܢ. 80 ܫܢ̈ܐ. ܫܦܩܘܢܘ، ܫܦܩܘܢܘ، ܠܐ ܦܘܢܘܝܐ ܠܝܬ. ܠܐ، ܒܣ ܟܠܘܙ ܠܐ، ܐܝܬ ܬܚܪܣ، ܒܣ ܩܛܢܬܘ، ܐܝܡܠ ܦܚ، ܠܐ، ܬܝܡܘ. ܗܘ ܚܠܟܘܝ. ܬܝܡܘ، ܬܝܡܘ. ܝܥܢܝ ܟܬܒܠܢ 80 ܫܢ̈ܐ ܕܣܝܡܝ ܡܝܕܥܢܘ. ܫܪܘܠܘ ܥܕܘ، ܗܢܐ ܟܬ 80، ܐܚܢܢ ܣܟܬ 80 ܫܢ̈ܐ. ܠܐ، ܒܣ ܟܝܬܘ، ܓܡܠܬ ܒܣ ܗܢܐ ܟܡܪܗ ܓܗ ܣܝܡܝܢܐ ܘܕܥܝܪܝ ܐܝܒܗ. ܝܐ، ܘܣܝܡܝܢܐ ܐܕܝܘܡ. ܘܥܕܘ، ܡܠܬܘ ܚܪܝܬܘ. ܬܝܡܘ. ܩܘܣܛܢܛܝܢ، 8 ܫܢ̈ܐ ܘܐܘ ܫܘܠܘ ܕܘ ܣܝܦܘ ܐܢܐ ܗܘܝܠܗ 4 ܫܢ̈ܐ ܒܘ ܦܪܠܡܢܬܘ. ܫܦܩܘܢܘ ܪܘܒܪܬ. ܟܡܠܝ ܠܘܟ ܒܓܘ ܕܘ ܦܪܠܡܢܬܘ ܕܣܘܝܕ. ܒܣ ܬܪܝ ܚܒܪ̈ܐ. ܒܣ ܣܠܝܡܢ ܫܦܩܘܢܘ، ܒܓܘ ܕܘ ܦܪܠܡܢܬܘ ܕܣܘܝܕ، ܐܝܕܐ ܟܝܬܘ ܦܪܬܝ ܢܡܚܬ ܠܗ ܒܐܝܐ ܟܬܒܬܘ ܐܘ ܣܝܦܘ، ܐܘ ܦܪܬܝ ܕܡܫܝܚܝܐ ܕܝܡܘܩܪܛܝܐ. ܒܣ ܐܝܕܐ ܐܝ ܚܟܘܡܐ، ܫܦܩܘܢܘ، ܐܝܕܐ ܐܝ ܚܟܘܡܐ ܐܕܝܘܡ ܟܡܫܓܠܝܢܐ ܚܟܘܡܐ ܠܟܘ ܚܕ ܕܘܝ ܒܒܠܕܝܐ ܕܣܘܕܪܬܠܝܐ ܕܙܝ ܣܡܢܘ تأثير ܥܠܗ، ܐܝ ܚܟܘܡܐ ܕܣܘܝܕ، ܐܝܕܐ ܐܘ ܘܙܝܪܘ ܕܐ ܫܘܠܐ ܒܪܘܝܐ ܘܐܘ ܪܝܫܘ ܕܝܕܘ ܠܝܬܢܐ ܚܕܝܪܐ، ܝܥܢܝ ܟܡܟܚܢܐ ܕܐܚܢܐ ܚܕ ܩܘܝܘܡܐ ܟܝܒܢ ܡܬܪܝܢܐ ܥܠ ܫܘܠܢܘ ܒܫܟܠܘ. ܬܘܕܝ ܐܚܘܢܐ، ܫܦܩܘܢܘ ܣܓܝ، ܡܓܝܓܐ ܠܝ ܐܘܢܘ ܒܕܢܝ ܟܡܝܓܠܘܙ ܡܣܘܚܪܝܢܐ ܬܚܪܣܬܘ. ܬܪܝ ܚܒܪ̈ܐ، ܗܢܘ ܡܝܩܪܐ ܩܘܣܛܢܛܝܢ. ܗܘ ܟܚܙܝܢܐ ܐܕܝܘܡ ܐܘ ܟܢܫܘ ܣܘܝܕܘܝܘ، ܐܘ ܐܝܩܘܢܘܡܝ ܕܝܕܗ ܓܠܒܐ ܩܘܝܘ ܝܘ. ܓܠܒܐ ܩܘܝܘ ܝܘ ܐܘ ܟܢܫܘ، ܕܡܝܢܐ ܐܘ ܐܝܩܘܢܘܡܝ ܕܣܘܝܕ ܩܘܝܘ ܝܘ. ܒܣ ܟܚܙܝܢܐ ܣܬܐ ܟܝܬܘ ܫܘܠܐ ܕܟܬܢܐ ܐܘܠܨܘܝܐ ܙܝܬ ܡܘ ܐܝܩܘܢܘܡܝ. ܡܢܝܢܘ، ܟܚܙܝܢܐ ܐ ܫܘܠܢ̈ܐ ܕܢܘܟܪ̈ܝܐ، ܕܛܝ̈ܐ، ܕܟܘܬܢ ܠܝ ܕܘܠܐ. ܟܚܙܢ ܐ ܣܘܝܕܝܐ، ܠܐ ܒܣ ܐܚܢܐ ܣܘܪ̈ܝܝܐ. ܐ ܣܘܝܕܝܐ ܐܘ ܟܢܫܘ ܐܝ ܕܪܒܘ ܟܡܫܚܠܦ. ܒܦܝܬܝܐ ܐܝ ܡܢܪܐ ܘܐܠܠܗ ܐܟܒܪ ܕܬܐ. ܡܚܡܬ ܩܦܠܢ ܟܥܒܪ ܠܝ ܫܠܛܢܘܬܘ. ܥܘܡܪ ܦܠܢ ܟܥܒܪ ܡܕܓܠܘܢܐ، ܓܢܘܒܐ، et cetera ܒܫܠܛܢܘܬܘ. ܝܥܢܝ، ܐܘ ܣܘܝܕܝ ܡܚܣ ܠܗ. ܟܡܚܣ ܐܘ ܟܢܫܢܘ ܟܡܫܚܠܦ ܘܗܘ ܚܠܟ ܒܥܢܘ ܠܗ. ܐܚܢܐ ܟܚܕ ܣܘܪ̈ܝܝܐ، ܐܝ ܕܪܒܘ ܓܘܕ ܚܙܝܢܐ ܪܘܚܝܢܐ ܒܕܘܟܬܬ̈ܐ. ܡܢܝܘ ܐܘܠܨܘܝܐ ܠܗ ܓܢܝܢܐ. ܐܚܢܐ ܦܠܩܘܢ ܥܝܡܘܢܐ ܡܘ ܣܘܝܕ، ܒܣ ܟܠܘܙܡ ܢܩܚܪܬܘ ܡܚܫܒܝܢܐ ܐ ܦܘܠܝܛܝܩܘܪܐ. ܠܐ ܟܠܘܙܡ ܡܩܒܠܝܢܐ ܕܘܬܢ ܡܕܓܠܝ ܥܠܝܢܐ. ܐܚܢܐ ܟܠܘܙܡ ܡܚܬܝܢܐ ܫܪ̈ܛܬ ܩܘܡܝ̈ܐ. ܬܘܕܝ ܣܓܝ. ܓܕܘܬܐ 22 ܒܝܪܚܐ ܡܚܬܐ ܫܪ̈ܛܬ ܩܘܡܝ̈ܐ. ܬܪܝ ܚܒܪ̈ܐ ܡܝܩܪܐ ܪܘܒܪܬ. ܬܘܕܝ ܣܠܝܡܢ، ܐܘܠ ܡܕܝ، ܩܘܣܛܢܛܝܢ ܡܣܬܥܡܠ ܐܘ ܚܒܪܘ، ܐ ܦܘܠܝܛܝܩܘܪܐ ܕܟܡܕܓܠܝ، ܐܢܘ ܣܝ ܝܥܢܝ ܟܟܐ ܚܒܪܘ ܩܘܝܘ ܝܘ. ܩܫܝܘ ܝܘ ܫܡܘ. ܩܫܝܘ ܝܘ، ܠܐ، ܒܕܘܟܬܐ ܝܘ. ܒܕܘܟܬܐ ܝܘ. ܫܦܩܘܢܘ ܩܘܣܛܢܛܝܢ. ܒܨܢܥܬܟܘܢ ܙܕ ܡܐ ܦܘܠܝܛܝܩܘܪܐ ܟܡܕܓܠܝܬܘ. ܐ ܦܘܠܝܛܝܩܘܪܐ، ܐܚܢܐ ܝܐ ܓܢܕܝܕܢ ܦܬܚܬܘ ܠܟܬܠܝܢܐ ܠܗ، ܐܝܢܐ ܓܕ ܟܢܦܩܝܢܐ ܒܝܢܘ ܥܡܘ، ܕܟܬܠܒܝܢܐ ܩܘܠܐ ܟܬܠܢ ܡܢܝܦܣܬܘ. ܒܬܪ ܟܣܬܐ ܐܘ ܚܕ ܟܪܘܚ ܡܬܚܩܒ ܐܝ ܣܝܣܝ ܕܩܠܥܝܢܐ، ܟܝܒܐ ܒܓܘ ܕܚܝܘ ܒܘ ܦܪܘܣ ܚܙܘ ܣܘܝܕܝ ܚܘܙܐ ܠܗ، ܟܝܒܐ ܚܘܙܐ ܒܐ ܦܪܘܬܘܩܘܠܐ ܒܐ ܟܬܘܝܘܬܘ ܐܫ ܓܠܝܬ ܡܫܟܠ ܗܘܢ، ܒܣ ܐܘ ܡܕܝ ܕܟܚܙܝܢܘ ܕܡܝܢܐ، ܐܘ ܡܕܝ ܕܟܐܡܪ ܐܘ ܩܘܣܛܢܛܝܢ ܓܠܒܐ ܠܘܐ ܐܘܠܨܘܝܐ ܐܘ ܫܘܠܘ ܕܝ ܛܝܘܬܘ، ܒܣ ܒܓܘ ܕܝ ܣܝܣܝ ܕܘܠܐ ܕܝܡܘܩܪܛܝܐ ܠܟܣܡܝܢܐ ܦܪܩܝܐ ܗܢܘ ܛܝܐ ܝܘ ܗܢܘ ܡܫܝܚܘܝܐ ܝܘ. ܒܣ ܟܘ ܚܙܝܬܘ ܣܬܐ ܡܐ ܟܘ ܡܚܪܘ. ܒܣ ܗܐ ܡܕܝ ܟܝܬܘ، ܥܘܕܘܣ ܠܗ ܐܘ ܩܘܣܛܢܛܝܢ ܣܡ ܠܗ ܪܩܠܡ ܠܘ ܦܪܬܝ ܕܬܚܡܘܢܘܝܐ ܓܠܒܐ، ܟܡܝܬܘ ܩܝ ܙܝܕܝ. ܐܕܝܘܡ ܐܘ ܣܘܝܕ ܚܘܝܠܗ ܢܘܟܪ̈ܝܐ ܓܠܒܐ ܣܠܝܡܢ. ܐ ܢܘܟܪ̈ܝܐ ܒܐ 5 6 ܫܢ̈ܐ ܩܡܘܝܐ ܟܡܟܠܦܝ ܒܘ ܡܘܡܘܢ ܥܠ ܕܘܠܐ. ܐܕܝܘܡ ܐܝܢܐ ܩܐ ܐܘ ܦܪܬܝ ܕܬܚܡܘܢܘܝܐ ܗܢܝ 7 8 ܫܢ̈ܐ ܟܬܠܢ ܟܪܝܣ ܕܘ ܡܘܡܘܢܘ ܒܓܘ ܕܘ ܚܘܝܕܐ ܕܘܪܝܦܝ ܘܣܘܝܕ ܣܝ ܕܘܠܐ ܒܓܘ ܕܘ ܚܘܝܕܐ ܕܘܪܝܦܝ ܝܘ. ܒܗܘ ܚܕ ܙܒܢܘ ܥܝܩܘ ܐܝܢܐ ܩܕ ܓܕܘܬܢ ܕܬܚܡܘܢܘܝܐ ܕܟܡܝ، ܐܚܢܐ ܐܝܢܐ ܩܐ ܐܢܢ 40 ܡܠܝܪ̈ܐ ܐܝ ܫܬܘ ܕܟܡܬܟܠܦܝ ܐ ܢܘܟܪ̈ܝܐ ܥܠܝܢܐ، ܐ ܢܘܟܪ̈ܝܐ ܕܠܘܢ ܘܗܪܟܐ ܐܢ 40 ܡܠܝܪ̈ܢܝ ܟܡܥܕܪܝ ܘܐ ܡܕܪܫܘܬܘ ܘܐ ܩܣܬܚܢܐ ܘܐ ܡܣܐܝܠܢܝ. ܡܘܚܐ ܟܝܬܘ ܡܣܬܥܡܠ ܠܗ ܒܘ ܦܣܝܟܘܠܘܓܝ ܕܘ ܥܡܘ، ܘܗܘܢ ܣܒܐ ܕܡܕܐ ܩܘܠܬܐ. ܝܥܢܝ ܗܢܘ ܝܘ، ܐܚܢܢ ܟܠܘܙܡܢ ܟܐ ܥܘܕܘ ܥܘܕܝ ܠܢ ܡܕܥܪܝܢܐ ܠܢ. ܬܘܕܝ ܡܝܩܪܐ ܪܘܒܪܬ ܚܠܦ، ܟܘܫܘܪܐ ܐܠܘܟ ܒܐ ܓܘܒܘܝܐ ܕܐܘܬܢ، ܘܟܬܠܢ ܫܘܒܗܘܪܐ ܐܒܘܟ ܡܝܩܪܐ ܪܘܒܪܬ. ܝܥܢܝ، ܐܢ ܟܬܠܢ ܢܘܫܐ ܕܟܘ ܥܘܕ ܒܚܩܠܘ ܠܓܢ ܕܘ ܥܡܐ ܕܐ ܐܘܣܘܪܝܐ، ܡܝܩܪܐ ܪܘܒܪܬ ܚܠܦ، ܟܬܠܢ ܟܠ ܐܝܩܪܐ ܘܚܘܒܐ ܐܠܘܟ، ܘܛܘܒܐ ܐܠܘܟ ܡܕܘܡ ܗܘܟܐ، ܘܥܡܐ ܕܘܟ ܬܘܐ ܥܡܘܟ ܡܢܬܝܐ ܩܢܘ. ܩܘܣܛܢܛܝܢ ܫܒܐ، ܬܘܕܝ ܣܓܝ ܐܠܘܟ، ܡܘܕܢܐ ܠܘܟ ܡܥ ܥܘܡܩܐ ܕܠܒܝ، ܐܒܪܘ ܡܬܘܢܘܝܘ ܢܗܝܪܘ، ܬܘܕܝ ܣܓܝ ܠܡܫܬܘܬܦܘܢܘܬܐ ܕܘܟ. ܐܝܢܐ ܩܐ ܗܘܬ ܟܘ ܢܩܘܫܘ ܐܘܢܘ ܗܬܐ ܠܟܘܬܝܢܐ ܠܚܕܘܕܐ ܒܣ. ܗܬܐ ܐܣܬܐ ܐܘ ܙܒܕܘ ܕܝ ܬܚܪܣܬܘ. ܗܘ ܟܒܥܢܘ ܕܡܢܘ، ܝܥܢܝ، ܗܪܟܐ ܠܬܠܝ ܡܕܐ شخصياً ܩܒܠ ܢܘܫܐ، ܝܥܢܝ، ܐܘ ܡܕܢܘ ܟܕ ܡܫܬܝܠܘܢܐ ܗܬ ܟܘܕܐ، ܡܘܚܐ ܟܬܠܢ حق ܟܕ ܣܘܪܝܘܝܐ، ܛܠܒܝܢܐ ܦܘܢܘܝܐ. ܝܥܢܝ ܟܕ شخص ܠܬܠܢ ܒܣ ܕܡܝܢܐ ܐܝܢܐ ܩܐ ܚܕܘܬܐ ܠܗܪܟܐ ܡܫܬܝܠܘܢܐ ܟܕ ܟܘܕܐ، ܗܐ ܟܠܘܙܡ ܫܐܠܐ ܘܚܫܘܠܐ ܘܩܫܘܣܬܐ. ܬܘܕܝ ܣܓܝ. ܐܘܢܘ ܟܡܫܚܢܘ ܚܕܪܝܢܐ ܬܚܪܣܝܘܬܘ، ܡܓܕܠܢ ܒܢܝܘܪ ܙܕܡܢܝ، ܩܘܣܛܢܛܝܢ، ܒدول غلبة إنسانات ܟܒܝ ܕܘܡܢܘ ܕܠܐ ܩܕܪܝ ܗܘܘ ܦܬܚܝ ܗܘܘ ܦܡܝܗ، ܐܚܢܢ ܢܦܩܝܢܐ ܡܘܪܘ ܠܝܙܒܘܬܘ ܣܘܪܝܝܬܘ ܘܢܦܩܝܢܐ ܠܗ ܡܘܪܘ ܒجسارة ܪܒܬܘ، ܝܥܢܝ ܠܐ ܟܘ ܡܣܠܐ ܡܢܐ ܡܕܐ ܒܬܪ. ܐܝܢ ܡܦܪܓܢܐ ܡܝܩܪܐ ܚܙܘܪ ܚܡܐ ܡܬܝܩܢ ܠܝ ܐܘ ܢܘܩܫܘ ܘܐܘ ܕܘܪܫܘ ܐܝ ܦܘܠܝܛܝܩܝ ܘܐܝ سياسة ܠܐ ܟܘ ܬܝܡܘ. 22 ܒܝܪܚܘ ܕܐܕܪ ܟܕ ܗܘܐ ܓܘܒܘܝܐ ܚܝܐ ܩܪܝܬܘ ܠܘ ܥܡܐ ܣܘܪܝܝܐ ܛܪܗܝܐ ܡܚܬ ܐܝܕܐ ܥܠ ܠܒܐ، ܥܠ ܘܓܕܢܐ ܕܐ، ܡܢ ܟܘ ܦܘܠܚ ܠܘ ܥܡܐ ܕܐ، ܡܢ ܝܘ ܕܓܡܘ ܕܐ ܫܘܠܐ ܕܘ ܥܡܐ ܕܐ، ܘܛܪܕܘ ܒܐ ܐܘ ܩܘܠܐ ܕܐ ܠܘ ܓܘܪܢܐܘ. ܬܘܕܝ ܠܘ ܦܪܘܓܬܟܘ ܗܘܠ ܬܚܪܣܬܘ ܚܪܬܘ ܫܘܠܐ ܘܨܘܝܐ، ܐܝܘ ܡܒܣܝܡܐ ܟܠܝ ܐܠܟܘ ܦܘܫܘܢ ܒܫܠܘܡܐ. ܬܘܕܝ ܩܘܣܛܢܛܝܢ. ܐܣܡܘܩܐ ܕܣܡܐ ܘܡܓܪܒܐ.